ܦܪ̈ܓܘܢܐ ܡܝܩܪ̈ܐ، ܫܠܡܐ ܥܠܝܟܘܢ، ܒܪܝܟ ܪܡܫܘ، ܒܫܝܢܐ ܘܫܠܡܐ ܐܬܝܬܘܢ ܠܬܫܥܝܬܐ ܕܥܕܬܐ. ܐܕܝܘܡ 11 ܚܙܝܪܢ 2022 ܥܡܝܟܘܢ، ܡܩܪܚ ܠܗ ܡܫܡܥܝܢ ܚܘܛܐ ܘܫܘܫܘܬܐ ܚܪܘܝܐ ܕܫܒܬܐ ܕܟܝܬܘ ܓܒܝܢܐ. ܐܝܬ ܐܝܕܢ ܚܕ ܟܘܬ live ܝܘ، ܟܡ ܦܪܓܝܬܘ ܥܠ ܒܘ Facebook، ܒܘ YouTube، ܒܘ Twitter. ܡܬܡܢܝܢܐ ܕܚܘܕܪܝܬܘ ܒܪܒܙܝܬܘܢ ܘܕܡܫܕܪܝܬܘ ܠܢ likes، ܐܝܢܐ ܩܐ ܝܘ ܬܚܪܣܬܘ ܙܕܪ ܟܡܝ ܒܪܒܙܘ، ܬܘܬܝ ܠܢ ܙܕܪ ܦܪܓܘܢܐ. ܒܬܚܪܣܬ ܐܝܕܢ ܕܐܕܝܘܡ ܟܬܠܢ ܣܒܘܬܐ actuel ܟܡܝܢܐ ܕܢܘܩܠܝܢܐ ܠܚܘܢܐ. ܟܬܠܢ ܒܩܡܝܬܘ ܐܝܣܒܘܬܘ ܕܘ ܣܝܦܘ ܕ15 ܚܙܝܪܢ، ܕܣܝܡܘ ܕܘܟܪܢܘ ܕܘ ܣܝܦܘ ܡܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ. ܗܝ ܟܬܘܒܐ ܠܢ ܫܡܘ ܡܡܠܘ ܥܠܝ. ܒܬܪ ܡܐ ܣܢܐ ܟܬܘܒܐ ܠܢ ܥܠ ܣܘܪܝܐ، ܐܕܝܘܡ ܬܘܪܟܝܐ ܚܙܪܝܐ ܕܟܘܣܝܡܘ، ܐܓܙܘܡܐ، ܗܓܘܡܐ ܕܟܘ، ܬܗܕܝܕܐ ܕܟܘܣܝܡܘ، ܠܐ ܟܘ ܡܛܢ، ܘܝܐ ܟܢܘܝܬܘ ܐܕܝܘܡ ܐܝ ܕܪܒܘܝܘ، ܟܬܘܒܐ ܠܢ ܡܡܠܘ ܒܚܣܪܐ ܐܝܣܐ ܘܚܒܪܝܬܢ ܘܫܡܥܢ، ܡܚܟܐ ܠܢ ܥܠ ܐܝܣܒܘܬܘ ܐܝ ܕܪܒܘܝܘ. ܘܣܝܡܘ ܟܢܫܝܘ ܕܐܣܬܢܐ ܣܬܢܐ ܚܛܝܪܝܘ ܡܬܚܡܫܘ ܕܫܦܐ، ܗܕ ܣܢܐ نتيجة ܕܝܕܐ ܓܕܘܪܫܝܢܐ، ܢܘܩܠܝܢܐ ܠܚܘܢܐ ܘܓܕܘܪܫܝܢܐ ܥܠܝܗܝ. ܓܘ ܬܘܪܟܝܐ ܣܟܬܠܢ ܐܝܟܠܝܬܘ ܕܬܘܪܟܝܐ ܩܒܠ ܕܘܥܒܘܪܘ ܕܣܘܝܕ ܘܕܦܝܢܠܢܕ ܠܘܢܬܘ ܡܢܝܘ ܡܢ ܚܬܘ ܟܝܬܘ، ܡܢ ܫܘܫܘܬܐ ܚܬܐ ܐܕܝܘܡ ܗܘܝ ܫܚܠܘܦܐ ܡܝܢܐ ܚܣܪܐ ܡܢ ܚܬܠܐ ܟܬܘܐ ܐܘ ܠܡܢ ܚܬܐ ܝܐ ܟܢܘܝܬܘ ܐܝ ܕܪܒܘܝܘ، ܗܕ ܣܟ ܢܘܩܠܝܢܐ ܠܚܘܝܘ. ܟܬܠܢ ܣܢܐ ܕܘܣܐ مكتب ܙܒܢܝܬܘ ܣܝܡ ܒܛܘܪ ܥܒܕܝܢ ܐܘ ܠܢܩܐ ܐܘܣܝܘ ܣܘܪܝܘܝܘ ܟܡܪܟܘ ܪܘܚܐ ܡܕܝܕ. ܗܕ ܣܢܐ ܟܬܠܢ ܟܬܘܒܐ ܠܢ ܡܡܠܘ ܥܠܐ ܘܟܬܠܢ clip ܢܥܝܡܐ ܣܟ ܡܫܡܥܝܢ ܚܘܝܘ. ܟܬܠܢ ܐܝܣܘܥܪܘܬܘ ܕܣܡܘܐ ܡܝܩܪ ܡܫܒܬܘ ܛܘܪ ܥܒܕܝܢ. ܗܡ ܐܝܣܘܥܪܘܬܘ ܟܬܘܒܐ ܠܢ ܫܡܘ ܡܡܠܘ ܣܬܐ ܘܗܡ ܣܬܢܐ ܝܐ ܟܢܘܝܬܘ ܓܘܢܘܝܘ ܥܡܝܕܢ ܐܢܐ ܣܘܪܝܕܐ ܠܛܘܪ ܥܒܕܝܢ ܐܝ ܕܪܒܘܢܝ ܘܡܢ ܐܫܘܫܘܬܐ ܚܪܘܝܐ ܡܢܗ ܒܝܦܢܝܬܘ. ܗܝ ܣܟ ܟܬܘܒܐ ܠܢ ܡܡܠܘ ܥܠܐ. ܟܬܠܢ ܡܘܣܘܝܬ ܣܢܐ ܡܘ ܓܒܘ center ܦܪܬܝܐ ܕܐܢܐ Lööf، ܣܡܠܐ ܣܘܥܪܘܬܘ ܠܝܟܐ ܕܕܪܐ ܡܘܪ ܝܥܩܘܒ ܢܣܝܒܝܢ، ܣܘܕܬܠܝܐ، ܡܢ ܗܘܐ ܐܝܓܐܝܕܐ ܐܝܣܒܘܬܘ ܡܢ ܗܘܐ ܒܬܪ ܕܝ ܣܘܥܪܘܬܐ، ܐܢ ܬܣܘ ܚܒܪܝܬܢ ܕܟܪܢ ܢܘܩܠܢ ܚܙܝܬܘ. ܘܟܬܠܢ ܡܘ ܥܝܪܩ ܩܢܛܘ ܥܠ ܡܕܝܢܬܐ ܕܐܫܘܪ، ܟܡܝܣܡ ܡܣܚܘܪܘ، ܗܕ ܣܢܐ ܡܢ ܣܒܘܬܐ ܕܘܪܫܝܢܐ ܠܗ. ܘܒܚܪܬܐ ܣܬܢܐ ܟܬܠܢ ܐܓܪܬܘ ܕܡܫܕܪ ܠܘ ܦܛܪܝܪܟܘ، ܗܕ ܣܢܐ ܟܬܘܒܐ ܠܢ ܡܡܠܘ ܥܠܐ، ܡܫܘܬܘܣܘ ܕܫܡܗ ܚܘܝܘܕܘ ܣܘܪܝܘܝܘ، ܐܘ ܚܘܝܘܕܘ ܐܘܪܘܡܘܝܘ، ܒܣܘܝܣܪܐ. ܫܕܪ ܐܓܪܬܘ ܠܘ ܦܛܪܝܪܟܘ ܕܟܝܬܘ ܫܘܠܘ ܕܙܘܙ̈ܐ ܘܡܣܪܬܘ ܥܡ ܚܣܝܘ ܥܝܣܐ ܓܘܪܒܙ، ܗܕ ܣܟ ܟܬܘܒܐ ܠܢ ܡܡܠܘ ܥܠܐ، ܚܘܙܝܢܐ ܡܢ ܡܣܠܝܘ. ܘܛܪܘ ܕܐ ܛܝܒܝܕܢ ܗܢܘܝܘ، ܟܘܡܢܘ ܢܩܝܘ ܫܪܝܢܐ ܒܘ ܛܝܒܝܕܢ ܘܩܡܘܝܘ، ܚܒܪܘ ܫܡܥܢ، 15 ܚܙܝܪܢ ܣܝܡ ܕܘܟܪܢܘ ܕܘ ܣܝܦܘ ܡܢ ܟܝܘ ܡܫܡܥܬ ܠܢ ܒܣܒܘܬܬܐ. 15 ܚܙܝܪܢ ܝܘܡܐ ܕܡܬܚܡ ܠܗ سيدنا ܦܛܪܝܪܟܘ ܐܦܪܝܡ ܬܪܝܢܘ ܟܪܝܡ ܘܛܠܒ ܠܗ ܡܥܝܬܘܬܐ ܟܠܗ ܕܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ ܕܡܙܝܚܝ ܝܘܡܢܘ ܚܘܬ ܕܘܟܪܢܘ ܠܩܛܘܠ ܥܡܘ ܣܝܦܘ ܕܐܬܝ ܒܪܝܫܐ ܕܥܡܝܕܢ ܓܘܢܘܐܝܬ، ܘܗܘ ܡܫܚܕ طبعا ܒܫܡܘ ܕܥܡܘ ܣܘܪܝܘܝܘ، ܕܐܬܝ ܒܝܘܡܐ ܒܫܢܬܐ ܕ1915 ܒܝܘܡܐ ܕܥܬܡܢܘܝܐ ܕܟܬܘܢ ܗܢܐ ܡܫܠܛܐ ܥܠ ܕܟܘܬܢܟ. ܘܡܩܕܥܝܢܐ ܘܣܬܢܐ ܘܡܫܠܛ ܠܢ ܘܡܫܓܠܢ ܒܫܘܘܢܢܘ ܓܠܒܐ ܓܠܒܐ ܩܝܡ ܬܪܚܩ ܝܘܡܢܘ ܕܟܬܘܢ ܝܠܝܦܐ ܕܡܙܝܚܝܢܐ ܐܝܒܗ 24 ܢܝܣܢ ܢܩܝܠ ܠ15 ܚܙܝܪܢ. ܘܐܡܪ ܠܢ ܡܓܕ ܗܘܐ ܠܗ ܡܬܦܥܠܘܢܘܬܘ ܝܘܡܢܘ ܡܩܐ ܓܕ، ܝܥܢܝ ܡܩܐ ܡܫܘܫܛ ܫܘܘܠܢܘ ܘܒܥܘܬܝܕܢ ܛܠܒܝ ܠܢ ܠܓܢ ܡܝܫܪܪ ܝܘܡܢܘ ܚܕ ܝܘܡܐ ܕܩܛܘܠ ܥܡܘ ܣܘܪܝܘܝܘ، ܡܩܐ ܓܕ ܡܥܕܪ ܢܩܕ ܡܝܠܝܢܐ ܠܗ ܡܢ 24 ܢܝܣܢ ܠ15 ܚܙܝܪܢ. ܐܡܝܕܐ ܕܚܙܐ ܠܢ ܥܡ ܚܒܘܠ 15 ܚܙܝܪܢ ܕܦܐܬ ܡܝܩܡ ܫܒܬܘ، ܚܙܐ ܠܢ إنه ܝܘܡܢܘ ܦܐܬ ܟܒܝ ܕܡܪܢܘ، ܝܥܢܝ ܩܘܠܘ ܓܠܒܐ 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 ܢܚܘܬܘ. ܠܐ ܫܡܥܝ ܠܗ ܒܠܟܐ غير ܐܟܡܘ ܕܟܬܘܢ ܒܥܝܬܘ، ܢܩܕ ܡܫܓܠܢ ܒܥܝܬܘ، ܣܡܝ ܩܝܪܐ ܘܒܥܝܬܘ، ܒܟܡܘ ܡܥܝܬܘܬܐ ܝܢ ܠܬܢܐ ܟܠܗ ܥܝܬܘܬܐ ܝܢ ܣܬܢܐ، ܒܠܟܐ ܥܝܬܘܬܐ ܣܡܝ ܩܝܪܘܐ ܟܡܝܠܘ ܒܫܘܒܗ ܝܠܗ ܕܣܝܦܘ، ܟܕ ܡܢ ܐܝܐ ܣܡܐ ܒܣ ܕܟܪܗ إنه ܝܘܡܢ̈ܐ ܗܘ ܝܘܡܐ ܕܣܝܦܘ ܝܗܘܐ. ܘܥܡܐ ܘܚܣܬܢ̈ܐ ܚܙܝܢܐ ܦܐܝܬ ܟܠܝ، ܝܥܢܝ ܫܠܝܘ غلبة، ܘܠܐ ܗܘܝ ܐܡ ܡܕܝܬ، ܒܠܟܐ ܟܡܐ ܡܢ ܡܕܝܬ ܕܥܐ ܡܝܕܢ ܐܡܛܐ ܠܢ بحث ܕܝܕܗ، غير ܢܘܫܘܢ ܐܡܛܐ ܠܗ بحث ܕܝܕܗ. ܐܢܢܩܝܘ ܐܡܝܕܐ ܕܡܪܘܐ ܠܢ ܡܝܩܡ إنه ܐܫܚ ܠܘܦܘ ܕܝܘܡܢ̈ܐ ܡ 24 ܢܝܣܢ ܠ15 ܚܙܝܪܢ، ܗܢܘ ܡܕܐ ܠܝܬ ܗܘܐ ܛܘܒܐ ܠܫܘܒܗ ܝܠܗ ܕܣܝܦܘ، ܘܬܚܘܝܘܬܐ ܟܢ ܓܡܚܘܢ. ܫܬܘ ܒܬܪ ܫܬܘ، ܐܩܘܠܘ ܕܫܘܒܗ ܝܠܗ ܕܣܝܦܘ ܒܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܟܠܗ ܓܢܘܚܐ ܕغلبة غلبة، ܠܐ ܟܠܗ ܟܦܘܫ غير ܒܝܢ ܢܣܝܓܘܢ̈ܐ ܕܥܕܬܘܬܐ ܕܝܕܝܢܐ. ܬܪܝܨܘ ܒܕܪܡܣܘܩ ܣܡܐ ܗܠܟܘ ܡܥܝܬܐ ܗܘܠ ܩܘܝܡܬܐ ܕܟܝܬܐ ܬܡܐ، ܒܣ ܝܥܢܝ ܟܡܪܢܘ كمان، ܝܥܢܝ ܗܘ ܚܕ ܡܟܡܝ ناقص ܡܕܐ ܓܡܝܣܡ ܬܡܐ ܒܕܘܟܬܐ ܕܢܦܩ ܫܘܠܢ̈ܐ ܘܕܘܟܬܐ ܕܣܝܡ ܩܘܝܡܝܘܬܐ ܠܣܝܦܘ ܬܡܐ. ܚܕ ܡܐ ܟܚܙܝܬܘܢ ܒܣܪܛܐ ܩܘܝܡܬܐ ܕܣܝܦܘ ܕܣܝܡܘ ܒܡܕܝܢܬܐ ܕܩܡܫܠܘ. كمان ܗܘܝ ܙܘܝܚܐ ܪܒܐ أعلى. ܦܐܝܬܘ ܒܠܟܐ ܐܬܢ حضور ܕܝ ܕܫܡܢܬܘ ܘܢܦܝܩܝ، ܝܥܢܝ حتى ܙܘܝܚܐ ܪܒܐ ܒܩܘܡܐ ܕܩܘܝܡܬܐ ܠܝܬܘ. ܐܢܢܩܝܘ ܟܘܬܐ ܐܫܘ ܠܢ ܩܚܪܝܬܘ ܟܝܒܢ ܡܫܝܠܝܢܐ ܠܗ. ܡܝܕܢܘ ܩܝ ܣܝܡ، ܩܝ ܡܫܚܠܦ ܙܒܢܘ، ܘܩܝ ܚܕ ܡܐ ܟܚܙܝܬܘܢ ܒܩܘܝܡܬܘ ܠܝܬ ܝܘ ܟܬܝܒܘ ܡܢܝܘ ܩܛܘܠܘ، ܡܢܝܘ ܕܣܡ ܠܗ ܐܝܕܘ ܕܡܚܠܐ ܠܢ. ܣܝܦܘ ܕܢܚܬ ܥܠ ܩܕܘܠܝܢ ܒܐܝܕܐ ܕܡܢܘܐ، حتى ܕܐܡܪ ܠܢ ܐܥܠܗ ܣܝܦܘ. ܗܢܐ ܟܠܗ ܠܝܬ ܝܘ ܟܬܝܒܘ. ܫܡܥܢ ܒܘ عربي ܡܢ ܟܘܟܘܬܘ، تمام، ܐܚܢܢ ܟܡܐ ܕܠܝܬ ܟܬܝܒܘ، ܒܣ ܡܢ ܟܘܟܘܬܘ ܒܘ عربي ܐܪܟܐ؟ ܐܡܝܕܐ ܕܟܠܝ ܚܙܝܢܘ ܠܗ، ܝܥܢܝ، إنه ܟܘܡܪ ܐܚܬܘ ܠܥܡܐ ܣܘܪܝܝܐ ܕܗܘܝ ܒܫܬܐ ܕ1915، ܩܕ ܕܟܪܝܢܐ ܠܗ ܘܐܚܢܢ ܠܐ ܩܛܥܝܢܐ ܠܗ ܘܒܣ، ܝܥܢܝ، ܠܐ ܟܘܡܪ ܡܢ ܘܩܝ. ܡܪܘܝܢܐ ܐܝ ܣܪܛܘ، ܝܥܢܝ، ܗܪ، ܝܥܢܝ، ܗܘ ܚܕ ܩܪܝܢܘ ܠܗ، ܟܘܡܪ ܬܫܒܚܬܘ ܠܐܠܗܐ ܒܡܪܘܡܐ، ܪܘܡܪܘܡܘ ܠܣܘܗܕܐ، ܕܩܛܠ ܥܡܐ ܣܘܪܝܝܐ، ܣܝܦܘ، ܘܗܢܘ ܕܡܬܚܬ ܟܝܦܬܐ ܕܡܬܚܬܘ ܬܡܐ ܕܡܚܬܘ ܠܗ ܦܛܪܝܪܟܐ ܐܦܪܝܡ ܬܪܝܢܘ ܟܪܝܡ، ܦܛܪܝܪܟܐ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܘܕܡܕܢܚܐ ܟܠܗ ܘܫܬܘ ܟܡܐ ܩܘܝܡܬܐ ܡܬܚܬܘ 6/4/2015. ܗܢܘ ܡܕܐ ܕܟܬܝܒܐ ܝܗܘܐ ܒܣ. ܝܥܢܝ ܐܗܐ ܩܛܘܠܐ ܠܝܬ، ܠܝܬܘ ܐܗܐ ܩܛܘܠܐ، ܠܝܬܘ ܐܫܬܘ ܣܬܢܐ، ܐܡܪ ܠܝ 1915 حتى ܗܝܘ ܣܠܬ ܫܟܚܬܘ. ܗܝܘ ܟܝܬܘ ܥܠ ܨܠܝܒܘ ܡܐ حتى ܒܣ، ܒܣ، 1915 ܥܠ ܨܠܝܒܘ ܟܝܬܘ ܒܣ. ܠܟܡ ܐܢܐ ܩܐ ܐܫܘ ܠܗ ܗܪܟܐ، ܝܥܢܝ، ܢܩܕ ܣܝܦܘ ܐܬܝ ܥܠ ܪܫܐ ܕܥܡܝܕܢ. ܩܛܝܠ ܡܢܝܢܐ ܪܒܐ ܡܥ ܥܡܝܕܢ، ܐܚܢܢ ܟܡܝܢܐ ܗܘܠ 750,000 ܐܙܝܘ، ܒܝ 500 ܘ750,000 ܒܪܢܫܐ ܡܥ ܥܡܝܕܢ ܐܙܢܐ. ܩܛܘܠܘ ܡܢܝܘ ܕ750,000 ܐܢܝ ܠܐ ܕܥܝܢܐ، ܐܝܕܘ ܕܩܛܠܐ ܠܢ ܡܢܝܘ ܕܡܘܦܩ ܠܗ ܐܦܣܩܘܢܘ ܡܢܝܘ، ܩܝ ܗܘܝ ܡܝܕܢܘ، ܗܢܝ ܟܠܗ ܠܝܬܘ ܬܚܘܝܘܬܐ ܐܥܠܗ. ܟܝܬܘ ܩܛܘܠ ܥܡܘ ܕܣܝܦܘ، ܝܥܢܝ، ܐܢ ܥܒܕܘ 1915 ܕܡܝܠܬ ܠܗ، ܩܕ ܡܪܢܘ ܗܬܐ ܒܠܟܐ ܗܘܝܘ ܒܫܬܘ ܕ10 ܒܬܪ ܡܢ ܡܘܠܕܘ ܕܡܫܝܚܐ. ܡܩܐ ܩܛܝܠ ܐܝܒܐ ܒܠܟܐ ܚܝܘ ܬܪܝܘ ܣܘܪܝܝܐ ܩܛܝܠܝ ܐܝܒܐ. ܝܥܢܝ ܠܝܒܝ ܚܙܝܢܘ ܡܝܕܢ ܒܬܪܐ. ܒܚܙܝܢܘ إنه ܢܩܕ ܢܘܫܘ ܠܟܠܗ ܓܡܙܝܚ ܐܝܒܐ، ܢܘܫܘ ܠܟܠܗ ܓܡܩܠܣ، ܢܘܫܘ ܠܟܠܗ ܓܡܫܓܠ، ܢܘܫܘ ܠܟܠܗ ܓܡܪܘܪܒ ܒܐܕܡܘ ܕܣܘܗܕܢܝ ܘܓܡܫܓܠ ܐܝܒܝ ܐܡܝܕܐ ܕܗܘܝ ܘܐܝ ܕܪܒܘ ܢܚܝܬܝ ܘܐܝ ܟܘ ܢܚܝܬܝ ܘܡܢ ܥܦܪܘ ܡܫܬܝܠܢ ܐܣܘܗܕܢܝ ܕܝܕܝܢܐ، ܐܢܢܩܝܘ ܠܡܢ ܟܣܝܡܝܢܐ ܠܗ. ܐܢܢܩܝܘ ܥܕܬܘ ܡܟܒܥܘܡܝܢܐ، ܐܢܢܩܝܘ ܦܛܪܝܪܟܘ ܡܟܒܥ ܠܗ. ܟܝ ܬܫܓܠܝ إنه ܕܘܝ ܕܦܝܟܘ، ܝܥܢܝ، ܒܗܪܢܘ ܝܪܘܩܘ ܕܗܝܘ ܐܠܗ ܡܠܦ ܫܘܠܛܢܘܬܐ ܕܣܘܪܝܐ، ܥܠ ܕܟܬܝܘ ܥܒܕܘ ܩܛܪܘ ܒܝܢ ܕܫܘܠܛܢܘܬܐ ܕܣܘܪܝܐ ܘܬܘܪܟܝܐ، ܣܝܡܘ حجة، ܝܥܢܝ، ܐܘ ܡܝܕܐ ܗܝܘ ܒܗܪܢܘ ܠܦܛܪܝܪܟܘ ܕܡܫܓܠ ܐܝܒܗ، إنه ܗܬܐ ܡܚܝܬܘ ܝܘ ܒܬܘܪܟܝܐ. ܒܣ ܐܫܡܘ ܕܬܘܪܟܝܐ ܠܐ ܬܘ ܟܬܝܒܘ. ܐܫܡܘ ܕܥܬܡܢܘ ܠܐ ܬܘ ܟܬܝܒܘ. ܐܢܐ ܩܐ ܡܢܝܘ. ܐܝܐ ܕܥܬܘܢܝܕܢ ܕܡܝܢܐ ܕܟܬܢܐ مكتب ܙܒܢܘܝ ܕܪܫܐ ܥܠܘܡܐ ܕܢܘ ܕܡܘܦܩܝ ܟܬܘܝ ܥܠܘܡܐ ܕܢܘ ܡܢ ܟܡܝ ܥܠ ܙܒܢܘ، ܝܥܢܝ ܐܝܢܐ معقول ܝܘ ܐܝܢܐ ܙܒܢܘ 24 ܢܝܣܢ ܝܘ ܐܘ 17 ܚܙܝܪܢ ܝܘ، ܝܥܢܝ ܝܐ ܘܠܟ ܡܐ ܗܡܠܝ إنه ܐܦܣܩܘܢܘ ܠܐ ܬܝܘ 15 ܚܙܝܪܢ. ܐܦܣܩܘܢܘ ܡܝܩܡ ܗܘܐ، ܐܦܣܩܘܢܘ ܢܦܩ ܘܡܫܪܐ ܠܗ ܒܐܣܛܢܒܘܠ ܒܩܛܠܘ ܕܐܝܐ ܕܥܬܘܢܐ ܕܐܪܡܢܘܝܐ ܒ24 ܢܝܣܢ. ܘܗܢܘ ܝܘ ܐܝܘܡܐ ܕܓܡܙܝܚܘ ܐܝܒܗ ܒܪܝܬܐ ܟܠܗ. ܐܚܢܢ ܐܦܣܩܘܢܘ ܟܝܘ ܕܡܛܝ ܩܛܠܝܕܢ. إذا ܡܛܝ ܩܛܠܝܕܢ ܡܫܬܘܚܪܘ، لأنه ܠܝܬ ܗܘܐ ܛܝܣܬܘܬܐ ܕܡܢܚܬܢ direct عسكر ܕܬܘܪܟܝܐ ܒܡܕܝܕ ܘܒܛܘܪ ܥܒܕܝܢ، ܒܩܛܠܝ ܥܡܝܕܢ ܘܡܡܛܢ ܠܗܟܪܝ ܒنفس ܫܬܘ. ܐܢܢܩܝܘ ܠܐ معناته ܠܝܬ ܝܘ نفس ܐܦܣܩܘܢܘ. ܐܦܣܩܘܢܘ ܝܘ ܐܠܨܘܝܘ. ܠܝܬ ܝܘ ܐܝ مقطيت. أكيد إذا ܟܡܝ ܐܢܪ ܡܢ ܗܘܝܐ مليون ܘܦܠܓܐ، ܐܚܢܢ 750، ܐܝܘܢ ܗܘܝܐ ܣܬܢܝ حدود ܕ400، 500 ܐܠܦܘ. ܗܢܝ ܟܠܗ 2، 3 ܡܠܝܘܢ̈ܐ أكيد ܠܐ ܩܛܝܠܝ ܒܝܘܡܐ ܘܚܕ. فܗܢܝ أكيد ܟܒܥܝ ܙܒܢܘ، ܐܢܢܩܝܐ إذا ܟܕ ܚܫܒܝܢܐ والله ܐܝܘܡܐ ܕܩܛܝܠ ܒܒܝ، ܗܘ ܝܘ ܐܝܘܡܐ ܕܣܝܦܘ، ܐܝܘܡܐ ܕܩܛܝܠ ܓܕܝ ܗܘ ܠܐ ܟܡܚܫܘ، ܠܐ ܟܗܘܐ، يعني ܟܐ ܝܬܘ ܦܪܫܘܢܘ ܒܙܒܢܘ. ܐܢܢܩܝܐ يعني ܐܢܝ ܫܘܡ ܒܬܪܐ ܠܐ ܟܚܙܝܢܘ ܠܗ إنه غير ܡܝܕܢܘ ܕܚܙܐ ܠܢ 15 ܚܙܝܪܢ ܗܬܐ، ܘ15 ܚܙܝܪܢ ܕܕܣܦܝܬܝ ܘܝܠܝ ܓܕܘܬܢ ܣܬܢܝ، إنه ܟܡܝ ܠܫܘܘܠܐ ܕܣܝܦܘ ܛܥܝܘ ܠܗ بين ܕܥܡܝܕܢ، ܕܡܢܩܨܝ، يعني ܕܡܢܩܨܝ ܩܘܠܘ مقابل ܕܩܛܘܠܐ ܕܥܡܝܕܢ، إنه ܗܬܘ ܣܟܬܘ ܥܒܕ ܦܐܫ ܠܢ ܥܨܪܘ ܢܘܫܐ ܒܫܓܘܠܝ، ܗܢܟ ܣܬܢܝ ܚܕ ܒܬܪܐ ܚܢܝܢܘ ܡܣܟܬܝܢܐ ܠܗ، ܘܒܚܪܝܬܘ ܫܘܘܠܢܘ ܓܕ ܡܘܝܬ. ܐܢܢܩܝܐ ܟܘ ܡܣܡ ܠܢ ܠܥܡܝܕܢ ܐܚܢܢ ܘܠܫܘܘܠܐ ܕܣܝܦܘ. ܐܘܢܘ ܟܘܡܢܘ، يعني، ܥܒܕܘ ܒܘܫ ܟܠܢܘ ܝܢܐ ܩܕ ܢܩܝܠ ܐܘ ܙܒܢܘ، ܦܐܫ ܐܘܫܥܠܘ ܕܘ ܣܝܦܘ، ܐܚܢܢ ܟܘ ܡܫܓܘܠܝܢܐ ܠܗ بين ܚܕܘܕܐ، يعني، ܐܘܫܥܠܘ ܐܘܚܐ ܠܐ ܪܘܠܡܐ بين ܕܘ ܥܡܝܕܢ، ܐܚܢܢ ܒܝܕ ܪܘܚܐ ܝܢܐ، ܗܢܝ ܕܟܡ ܗܠܟܝ ܥܠ ܐܘ ܙܒܢܢܘ ܘܚܬܘ، ܡܘܦܩܝ ܪܘܚܐ ܡܘܬܫܬܥܢܝܘ. ܡܘܦܩܝ ܪܘܚܐ مساحة، ܡܘܦܩܝ ܐܘ ܫܡܘ ܘܐܝܙܒܘܬܘ، ܐܝܢܐ ܩܕ ܟܘ ܡܕܪܘܫܘ ܥܠ ܕܪܓܘ ܥܠܘܝܘ. ܗܘ ܡܘ كونغرس ܕܐܡܪܝܟܐ، ܒܐܘܪܘܦܐ، ܒميديا ܟܠܗ، ܐܘ Focus 24 ܒܝܪܚܘ ܟܘ ܗܘܐ ܥܠܗ، ܘܐܚܢܢ ܒܝܕ ܪܘܚܐ ܝܢܐ، ܐܘ ܦܛܪܝܪܟܘ، ܡܘܦܩ ܠܗ ܐܝܙܒܘܬܬܐ ܡܬܡܘ، ܒܣ ܐܘ ܥܡܘ ܐܝܢܐ ܩܕ ܟܘ ܚܘܙܝܢܐ ܥܒܕܘ، يعني، ܟܘ ܡܛܚ، ܟܡ ܗܠܟ، ܘܡܢ ܟܘ ܚܕܝ ܢܘܪܘ ܕܘ ܬܘܢܘ، ܟܘ ܩܘܝܬ ܘܟܘ ܛܘܦܐ، يعني. ܘܐܚܢܢ بين ܚܕܘܕܐ ܟܘ ܡܫܓܘܠܝܢܐ. يعني، ܬܡܢ فعال ܗܘܝ ܠܗ. ܒܬܪ ܐܘ ܝܘܡܘ ܟܘ ܡܩܠܒܝ ܡܛܪܣܝ ܟܡܝ 15 ܒܝܪܚܘ ܗܘܝ فلان، ܗܘܝ ܒܦܠܢ. يعني، ܟܠܗ حجة ܠܝܬ أصل. ܙܬܢܝ ܥܕܬܘ ܡܘ ܝܘܡܘ ܕܘ ܝܘܡܘ ܐܘ ܗܢܘ، ܕܣܘܗܕܐ ܕܝ ܥܕܬܘ. يعني، ܠܐ ܐܡܪ ܠܗ ܐܣܘܗܕܐ ܕܘ ܣܝܦܘ direct. ܘܗܪ ܟܣܬܐ ܟܘ ܚܘܙܝܢܐ 1915، ܒܣ ܠܝܬ ܣܝܦܘ، ܠܝܬ ܡܢ، ܠܡܢ، ܓܡܚܒܝܢܐ ܟܡܘ ܦܠܩܐ، ܐܕܝܘܡ ܢܘܫܐ ܟܢܘܦܩ ܒܘ ܦܪܠܡܢܬܘ ܬܘܪܟܝܐ ܟܘ ܡܫܓܘܠܝ ܒܫܡܐ ܕܘ ܣܝܦܘ، ܡܐ ܟܘܪܡܢܓ، ܠܐ ܓܢ ܒܪܢ ܪܘܚܝܐ، ܡܗܙܡܝ ܡܘܫܐ ܝܘܠܘ، يعني. ܗܢܝ ܣܬܐ ܒܝܕܥܬܘ 15 ܒܝܪܚܘ مستعمل ܠܗ. يعني، ܐܗ ܟܘܪܡܢܓ ܣܬܐ ܟܘܬܝܘ ܠܘܚܫܘܬܐ ܡܩܕ ܐܝ ܛܣܐ ܡܝܕܥܘ، ܠܐ ܓܢ ܗܢܟ ܣܬܐ ܐܝܕܘܬܐ ܡܝܬܫܝ ܓܝܡܘܐ ܕܡܘܕܘ ܥܡܢܘ. ܡܬܠܘ ܟܝܒܢ 15 ܒܝܪܚܘ ܒܣ ܥܕܬܘ ܣܘܪܝܝܬܐ ܐܪܬܘܕܘܟܣܝܬܐ ܣܬܐ ܟܡ ܕܘܟ طبعاً، ܟܘ ܦܘܠܓ ܠܢ ܘܥܡܢܘ يعني ܟܬܠܗ 700 ܥܕܬܘܬܐ ܟܬܠܢ، يعني، ܐܕܪ ܗܘ ܚܝܘ. ܗܘ ܚܝܘ. ܕܘܒܝܢܐ ܟܡܘ ܡܬܠܐ ܥܠܢ ܣܬܐ، ܕܡܝܢܐ ܗܢܘ مظلوم عبدي ܟܘܡܪ، يعني، 15 ܒܝܪܚܘ، ܠܡܢ ܗܘܠܐ ܝܠܗ ܘܗܢܢܘ 15 ܒܝܪܚܘ ܒܝܢ ܕܘ ܥܡܘ ܟܠܗ ܡܩܒܠܘ ܝܘ. ܠܝܬ ܝܘ. ܒܣ ܡܝ ܥܕܬܘ ܣܘܪܝܝܬܐ ܐܪܬܘܕܘܟܣܝܬܐ، ܡܚܬ ܐܘ ܝܘܡܢܘ ܠܝܬ ܝܘ ܕܘ ܣܝܦܘ ܣܬܐ ܚܕܝ ܥܕܐ، ܟܡܝ ܐܘ ܝܘܡܘ ܕܣܘܗܕܐ. ܥܠܘ ܩܛܠܘ ܒܥܘܣܡܢܝܐ، ܘܗܝ ܘܐܫܘܪܝܟܐ ܕܐܢܐ ܩܐ ܗܢܘ مظلوم عبدي، ܟܠܘܙ ܡܫܝܠܝܢܐ ܐܫܘܪܝܟܐ ܕܝ ܥܘܣܡܢܠܝܐ. ܘܣܝܦܘ ܒܝܕ ܕܡܢ ܗܘܝܢܐ ܩܕ ܩܛܝܠܐ ܐܘ ܥܡܝܕܢ، ܕܢܚܪ ܠܗ ܐܘ ܥܡܝܕܢ. ܒܝܕܘܟ ܗܘܐ. ܒܝܕ ܕܐܢܐ ܐܒܗܘܬܝ ܕܘܟ ܗܘܐ، ܘܐܕܝܘܡ ܣܬܐ ܐܢܐ ܩܐ ܒܝܕܗ ܝܘ ܘܣܝܦܘ. ܘܣܠܚ ܡܝ ܚܣܪܐ ܕܟܘܪܡܢܓ ܐܥܠܝܢܐ ܝܘ ܡܚܬܘ ܒܓܘܙܪܬܘ. ܚܡܢܗ ܕܟܬܝܘ ܐܝܕܘܬܐ ܒܘܕܡܘ ܕܘ ܥܡܘ ܣܘܪܝܘܝܘ ܣܒܝܥܘ ܗܝ ܝܘ. ܐܢܐ ܩܐ ܗܝ ܟܡܫܓܠ. ܡܚܒܝܢܐ ܗܬܣܬܐ ܟܘ ܡܫܓܘܠܘ، ܒܙܒܘܬܘ ܕܘ ܣܝܦܘ، ܐܫܘܪܝܟܐ ܕܝ ܥܘܣܡܢܠܝܐ ܕܘ ܘܚܬܐ ܡܢ ܗܘܝܢܐ؟ ܗܢܝ ܗܘܝܢܐ. ܗܢܝ ܕܩܛܠܗ، ܐܢܐ ܩܐ ܟܘ ܡܕܝܥܝܢܐ ܐܝ ܛܣܐ ܥܠ ܪܘܚܝܢܐ، ܠܘ ܥܠ ܬܡܐ ܕܗ، ܘܕܬܪܝ ܐܝܢܐ ܩܕ ܢܘܫܐ ܠܐ ܪܒܐ ܠܡܘ ܥܡܝܕܢ ܚܕ ܐܩܛܘܠܐ ܒܘܕܢ ܡܫܓܘܠܝ، ܗܢܟ ܐܘ ܕܪܕܬܐ ܡܕܚܪܢܐ ܝܘ. ܗܢܟ ܐܘ ܕܪܕܬܐ، ܕܘܒܢ ܦܘܬܐ ܕܘܫܐ ܝܠܗ ܠܕܘܟܬܘ ܚܪܬܘ. ܐܝܢܐ ܩܕ ܗܢܟ ܡܫܓܘܠܝ، ܚܕ ܚܕ ܐܡܪ، ܐܚܢܢ ܙܬܢ ܒܪܢܐ، ܠܐ ܝܠܢ ܣܡܠܢ، ܚܘܙܝܬܝ دولة ܬܘܪܟܝܐ ܝܘ. ܗܬܘ ܣܗܡܬܟܘ ܪܒܛܪ ܡܝ دولة ܬܘܪܟܝܐ ܝܘ. ܐܡ ܒܚܢܘܢ ܣܬܐ ܡܘܦܩܐ، ܐܘ قرار ܕܥܠܘ ܣܝܦܘ ܕܘ ܥܡܝܕܢ ܙܬܪ ܐܬܝ ܒܬܪ ܡܘ ܬܦܘܩܘ، ܡܐ ܚܝܠܐ ܕܟܬܢܐ local، ܡܐ ܟܘܪܡܢܓ، ܡܐ ܢܓܘܬ، ܡܐ ܥܫܝܪܝܘܬܐ، ܡܐ ܕܝܢܡܝܟܐ ܕܟܬܒܐ local، ܝܥܢܝ ܗܬܐ غلبة ܩܪܚܬܘ ܝܘ، ܡܘܚܐ ܐܘ ܥܡܝܕܢ، ܛܪܠܩܘܢܘ ܒܫܩܨܬܢܝ ܕܟܡܝܡܐ ܕܗ ܒܘ فتح ܟܡ ܨܒܥܝ ܐܝܢܐ ܥܕܢܐ ܐܘܪܘܦܐ ܗܘܝܐ، ܘܐܕܝܘܡܐ ܟܠܐ ܐܘ ܣܝܦܐ ܒܐܝܕܗ ܡܩܒܠ ܕܘ ܥܡܐ ܕܢ. ܒܣܘܪܝܐ ܣܬܐ، ܒܥܝܪܩ ܣܬܐ، ܒܬܘܪܟܝܐ ܣܬܐ. ܐܕܝܘܡܐ ܗܘ ܫܪܝܘܢܐ ܕܘ ܡܝܕܢܐ ܣܬܐ ܟܘܢܘ ܟܠܘܙܡ ܗܘܐ ܣܝܥܬܐ ܟܘܡܝܣܝܘܢ ܡܓܒܐ ܡܓܪܘܦܐ ܕܡܥܝܬܐ ܗܘܬܐ ܟܠܗ ܝܬܒܝ ܥܡ ܚܕܘܕܐ ܘ ܕܘܫܝ ܐܝܣ ܒܘܬܬܐ ܒܥܝܢܐ ܝܘܡܐ ܚܕܝ ܥܕܬ ܡܝܕܢܐ 24 ܢܝܣܢ، ܝܥܢܝ ܡܐܬܒܬ، ܡܐ ܝܕܥ ܚܬܘܢܐ، مكتب ܙܒܢܘܝ، ܗܘܝ ܕܘܪܫܐ ܒܦܪܠܡܢܬ ܝܐ ܥܠܝ، ܬܪܓܘܡܐ ܪܒܐ ܐܠܐ ܒܣܝܡ ܐܝܣ ܒܘܬܬܐ. ܡܘܚܐ ܣܬܢܐ، ܦܠܘܓܐ ܕܘ ܚܝܠܐ ܝܘܚ ܕܡܪܚܘ، ܘܫܪܝܘܢܐ ܕܝܠܗ ܣܬܢܐ ܟܘܡܢܘ، ܝܥܢܝ ܟܠܘܙܡ، ܡܚܙܝܠܗ ܫܪܝܘܢܐ، ܝܥܢܝ ܠܟܘ ܝܘܡܐ ܗܘܚܐ، ܝܘܡܐ ܗܘܚܐ. ܝܥܢܝ ܗܢܐ ܣܐ ܩܛܪܘ، ܒܠܟܐ ܒܘ ܙܒܢܐ ܕܘ ܩܡܘܬܝܢܐ ܕܟܠܘܙܡ ܡܕܪܫ، ܝܥܢܝ ܡܘ ܥܡܐ ܕܢ. ܕܘܬܝܢܐ ܢܩܝܘ، ܠܝܓܘܙܪܬܘ، ܫܡܥܢ، ܐܟܙܘܡܐ ܕܐܬܗܕܝܕܐ ܕܬܘܪܟܝܐ، ܒܥܒܘܪܘ، ܕܟܒܥܘ ܗܓܡܘ، ܠܘܩܠܝܡܘ ܐܝ ܕܪܒܘܢܐ ܡܢ ܟܢܘܬܘ ܡܛܝܘ ܥܕܘ ܥܒܝܪܘ ܐܘ ܠܐ ܥܒܝܪܘ؟ ܠܘ، طبعاً، ܗܠ ܥܕܘ ܬܘܪܟܝܐ ܠܐ ܥܒܝܪܘ، ܒܣ ܡܛܝܒ ܠܗ ܪܘܚܐ ܘܚܝܠܐ ܘܬܐ ܕܥܡܐ ܚܕܡܐ ܒܫܓܘܠܝ ܒܡܝܕܝܐ ܕܬܘܪܟ، ܘܡܠܦܣܐ ܩܒܠܘܝܘܬܐ ܕܣܘܪܝܐ ܣܬܢܐ ܒܚܝܠܐ ܘܬܐ ܕܟܬܢܐ ܥܡܝܐ ܟܡܝܠܗ، ܓܝܣܘ ܐܬܪܘܢܘܝܘ، الجيش الوطني. ܐܡܝܪܗ إنه ܗܘܢ ܡܛܝܒܐ ܕܚܘܙܢ ܙܒܢܘ ܡܬܚܡܘ ܠܓܢ ܥܒܪܝ، ܐܘ ܠܓܢ ܡܫܪܢ ܒܡܝܕܐ ܕܟܒܥܝ ܕܣܝܡܝ ܠܗ. ܒܣ ܡܥܝܕ ܙܒܢܘ، ܚܙܐ ܠܢ ܩܝܬܝ ܐܢܐ ܩܐ ܚܝܠܘܬܐ ܓܘܫܡܐ، ܡܢܝ ܡܓܝܣܘ ܐܬܪܘܢܘܝܘ ܕܣܘܪܝܐ، ܩܝܬܝ ܒܚܕܘܕܐ ܟܠܗ ܘܓܡܚܘܐ ܟܠܗ ܟܠܢ ܩܬܠܝ، ܟܠ ܚܕ ܐܝܟܘ ܓܕܘܐ، ܟܠ ܚܕ ܐܝܟܘ ܓܕܪܘܒܚ، ܟܠ ܚܕ ܐܝܟ ܡܩܝܣ، ܝܥܢܝ ܟܠܢ ܦܠܓܝ ܐܟܠܬ ܡܝܩܡܐ ܕܡܘܛܢ ܐܟܠܬ ܐܠܝܐ، ܝܥܢܝ. ܗܘܚܐ ܟܠܢ ܣܝܡܝ. ܥܒܝܪܘ ܬܘܪܟܝܐ ܒܦܠܓܘ ܘܡܫܠܠܐ، ܗܕܝܘ ܐܣܒܘܬܘ ܛܡܘ. ܒܣ ܒܥܝܢ ܕܫܘܝܘܬܘ ܚܙܝܢܐ ܐܟܙܘܡܢܝ ܘتهديدات ܬܘܪܟܝܐ، ܗܝܫ ܟܠܢ ܡܝܕܝ ܡܬܦܥܠܘܢܘܬܘ ܘܡܠܦ ܫܘܠܛܢܘܬܘ ܕܣܘܪܝܐ، ܡܠܦ ܩܘܪܕܘܝܐ، ܡܠܦ ܐܪܘܣ، ܡܠܦ ܐܡܪܝܟܘܝܐ، ܟܠܢ ܙܝܕܝ كمان ܢܩܐ ܚܪܝܬܘ. ܐܡܝ ܕܝ ܚܪܘܝܘ ܕܗܘܝ إنه، ܘܙܝܪܘ ܕܒܪܝܘܬܐ ܕܣܘܪܝܐ فيصل مقداد، ܟܐܡܪ إنه ܐܟܙܘܡܢܝ ܕܟܠܢ ܟܘܬܢ ܐܚܢܢ ܓܡܝܕܝܢܐ ܠܢ ܒܐܘܪܚܘ، ܝܥܢܝ غلبة ܫܪܝܪܘ، إنه ܟܝܬ ܕܗܘܢ، ܝܥܢܝ، serious نعم، إنه ܕܐܝ ܕܪܒܘ ܣܝܡܝܢܐ ܥܡܝܐ، ܒܣ ܟܒܥܝܢܐ ܕܡܝܢܐ ܣܬܢܐ، إنه ܓܝܣܘ ܕܣܘܪܝܐ ܗܘܐ ܡܛܝܒܘܝܘ، ܠܓܢ ܥܒܪ ܘܡܘܚܐ ܘܢܩܐ ܕܓܕܠܘܙܡ ܣܬܢܐ، ܝܥܢܝ ܗܘܐ ܡܛܝܒܘܝܘ ܓܕ ܥܒܪ ܒܨܒܘܬܘ ܠܓܕ ܣܘܟܬ، ܝܥܢܝ ܚܕ غير ܕܟܘܬܐ. ܟܐܡܪ ܣܬܢܐ، ܒܣ ܒܥܝܢ ܕܙܒܢܘ ܐܢܘܫܐ ܐܘ ܟܡܘ ܦܠܩܐ ܡܣܘܪܝܢ، ܓܠܘܙܡ ܫܘܠܢ ܠܓܢ ܠܘܒܢ حجة ܠܬܪܟ ܕܥܒܪܝ. ܘܟܡܪܢܘ ܗܪ ܟܐ ܟܠܗ ܩܘܣܬܐ ܩܘܪܕܘܝܐ. ܚܝܠܘܬܐ ܕSDF ܘܕܩܣܕ ܘܗܢܝ. ܘܐܡܝܪܗ إنه ܓܝܣܘ ܕܣܘܪܝܐ ܝܗܘܐ ܝܕ ܓܕ ܢܘܛܪ ܐܕܟܘܬܢܝ ܠܘ ܢܘܫܘܚܪܝܢܘ. ܘܟܠܗ ܚܝܠܘܬܐ ܕܣܡܝܠܗ ܐܡܪܝܟܐ ܐܘ ܡܥܪܒܘ، ܗܢܝ ܟܠܗ إنه ܚܪܝܬܐ ܕܓܠܘܙܡ ܕܕܥܝ ܠܬܝܘ ܬܘܛܪ ܡܚܪܝܬܘ ܕܡܪܗܒܘܢܐ ܒܓܪܕܐ ܕܟܘܬܐ ܐܕܝܬ ܘܗܢܝ ܟܠܗ قادر عليه ܥܡܘ ܕܣܘܪܝܐ ܘܓܝܣܘ ܕܣܘܪܝܐ. ܗܘܚܐ ܡܫܕܪ ܠܗ ܐܓܪܬܘ ܐܠܝܗܝ. ܓܚܙܝܢܐ ܠܒܪܢܬܝܦ ܟܬܝܘ ܗܢܘ ܡܫܠܘ ܪܘܣܘܝܘ ܠܫܘܘܠܐ ܕܣܘܪܝܐ، ܡܫܓܠܗ ܟܐܡܪ إنه، ܒܐܣܬܢܐ ܕܪܫܗ غلبة ܫܘܘܠܢܘ، ܥܕܘ ܟܬܝܢܐ ܠܫܘܘܠܐ ܕܐܣܬܢܐ ܣܬܢܐ، ܒܣ ܬܡܐ ܟܐܡܪ ܕܪܫܠܢ غلبة ܫܘܘܠܢܘ، ܘܡܩܢܥܝܢܐ ܬܘܪܟܝܐ ܕܠܐ ܣܝܡܘ ܡܝܕܢܐ ܠܐܢܘ ܓܡܙܕܐ ܒܠܒܘܠܐ ܕܟܝܬ ܒܣܘܪܝܐ. ܘܒܥܝܢ ܕܙܒܢܘ ܣܬܢܐ، ܟܡܘ ܡܘܣܟܘ ܡܚܘܠܢ غلبة إنه ܕܡܩܢܥܝܢܐ ܐܩܪܕܘܝܐ ܕܣܝܡܝ، ܫܪܘܝܘ ܠܩܛܪܬܐ ܥܡ ܕܪܡܣܘܩ. ܐܡܝܪܗ ܡܝܕܢܘ ܥܡ ܫܘܠܛܢܘܬܐ ܕܣܘܪܝܐ، ܘܕܥܪܝ ܐܗܡܝ ܚܝܕܘ ܝܪܥܘ ܕܣܘܪܝܐ، ܘܐܡܝܪܗ ܣܬܢܐ ܠܒܪܢܬܝܦ ܡܫܓܠܢ ܥܠ إنه ܕܡܝܬܥܒܪܝ ܚܝܠܘܬܐ ܕܣܘܪܝܐ ܕܝܡܘܩܪܛܝܬܘ ܩܣܕ، SDF، قوات سوريا الديمقراطية، ܕܗܘܢ ܦܠܩܘ ܡܓܝܣܘ ܕܣܘܪܝܐ. ܘܗܢܘ ܡܝܕܢܘ ܓܛܘܪܐ إنه ܐܬܪܟ ܕܓܪܫܝ ܕܘܣܐ لخلف ܠܗܓܡܝ ܢܩܝܟܐ ܓܟܘܠܢ ܦܘܬ ܕܓܝܣܘ ܕܣܘܪܝܐ ܘܢܩܝܟܐ ܠܓܡܚܫܘܝ ܡܪܗܒܘܢܐ ܕܟܢܢ ܒܬܪܝܐ. طبعاً، ܟܬܠܗ ܡܬܦܥܠܘܢܘܬܐ ܣܬܢܐ ܒܐܕܠܒ ܘܡܗܢܝ ܒܣ ܠܐ ܬܝܘ ܐܠܨܝܬܘ. ܒܣ ܓܚܙܝܢܐ ܐܡܪܝܟܘܝܐ ܟܠܢ ܡܪܘܚܝ ܐܢܘ ܩܙܝܘܬܐ ܕܝܬܐ، ܒܕܪܡܣܘܩ، ܐܫܩܘܢܘ ܒܚܣܟܐ، ܟܠܢ ܡܙܝܕܝ ܚܝܠܘܬܐ، ܘܐܡܝܪܗ ܣܬܢܐ ܗܬܐ ܡܘܕܥ ܠܗ ܡܝܕܢܘ Wall Street Journal، ܐܢܐ ܐܡܝܪܗ ܡܝܕܢܘ ܥܠ ܫܘܢܐ ܕܦܘܠܚܐ ܐܡܪܝܟܘܝܐ، عساكر ܐܡܪܝܟܘܝܐ، إنه ܓܢܢܐ ܡܛܝܒܐ ܝܢܐ ܐܘ ܟܠܢ ܡܚܬܝ ܒܘܠܘ غلبة، غلبة ܠܡܝܕܐ ܟܠܗ ܟܘܝ ܛܡܘ، ܘܠܡܝܕܐ ܕܟܠܗ ܣܝܡܘ ܠܗ ܪܘܣܝܐ، ܟܠܢ ܟܒܥܝ ܝܥܢܝ ܕܡܝ إنه ܠܐ ܬܝܘ ܒܣ مقابل ܬܘܪܟܝܐ، مقابل ܕܪܘܣܝܐ ܝܘܣܬܢܐ، ܐܡܝ ܝܠܗ ܕܟܣܝܡܘܠܐ، لأنه ܪܘܣܝܐ ܟܠܗ ܓܪܡ ܫܘܓܠܐ ܒܝ، وخاصة ܒܕܟܘܬܐ ܕܟܝܬܘ ܐܡܪܝܟܘܝܐ ܒܬܢܦ ܒجنوب ܘܠܐ ܠܐ. ܗܪܟܐ ܫܘܘܠܘ ܕܥܒܘܪ ܬܘܪܟܝܐ ܓܡܚܘܐ، ܒܣ ܫܘܘܠܘ ܠܐ ܟܠܝ ܬܡܘ، ܡܛܝ حتى ܠإلهام أحمد، ܓܡܚܘܐ مأكد ܠܗ ܡܝܕܢܘ إلهام أحمد. إلهام أحمد ܒܡܩܒܠܘܢܘܬܘ ܐܘ ܡܡܠܘ ܗܘܠܐ ܠميديا ܕܡܕܒܪܘܢܘܬܘ ܝܘ ܐܬܝܬܘ، ܝܘ ܡܬܚܫܒܘ، ܡܘܕܥ ܠܗ ܡܝܕܢܘ، ܐܢܐ ܚܕ ܟܒܥܘ ܕܡܘܦܩܘ ܠܗ propaganda، ܡܘܦܩܘ ܠܗ حجة، ܝܥܢܝ ܟܡܘܩܝ ܟܠܗ ܓܒܝܕܝܢܐ ܐܕܘܣܬܢܝ، ܐܡܪ ܠܗ إنه ܐܝ ܟܢܘܝܬܘ ܥܕܘ ܒܣܘܪܝܐ، ܠܝܬ ܫܪܘܝܘ غلبة، ܫܪܘܝܘ ܦܘܠܝܛܝܩܘܝܘ غلبة ܠܩܛܪܘ ܕܟܝܬ ܒܣܘܪܝܐ، ܥܠ ܕܟܬܝܘ ܫܘܠܛܢܘܬܘ ܡܨܪܬܘ ܝܘ ܒܢܘܫܐ ܡܠܪܘܠ، ܘܣܩܒܠܘܝܘܬܘ ܡܨܪܬܘ ܝܘ ܒܬܘܪܟܝܐ. ܘܐܬܪܝ مقابل ܕܚܕܘܕܐ ܝܢܐ، ܘܟܠ ܚܕ ܟܠ ܓܥܘܕ ܠܗܢܝܘܢܘ ܕܐܢܝ ܕܠܪܘܠ. ܠܐ ܟܠܢ ܓܥܘܕܝ ܠܗܢܝܘܢܘ ܕܣܘܪܝܐ، ܡܘܚܐ ܠܐ ܟܠܢ ܓܡܘܛܢ ܚܕܘܕܐ. ܒܣ ܠܐ ܡܫܓܠܐ إنه والله احنا ܗܢܝܘܢܝ ܕܢ ܥܡ ܐܡܪܝܟܐ. ܐܡܪܝܟܐ ܕܓܡܚܬܒܘܠܘ علينا، ܘܓܡܫܝܢ ܗܝ ܠܐ ܡܛܝ ܠܗ ܒܚܙܝܕܐ طبعا. هي ܠܐ ܬܝܘ ܗܘܚܐ. هي واشنطن محل ܡܕ ܕܘܫܡ ܟܡ ܚܘܐ، ܝܥܢܝ ܗܘܚܐ ܟܡ ܚܘܐ. ܗܘܚܐ ܟܡܘ ܝܥܢܝ. ܐܢܐ ܩܐ ܟܡܘ ܣܬܢܐ إنه احنا ܐܕܟܘܬܝܕܢ ܡܚܡܝܠܢ ܐܕܟܘܬܝܕܢ، ܘܡܚܡܝܠܢ ܡܚܝܠܘܬܐ ܡܠܪܘܠ ܘܡܚܝܠܘܬܐ ܡܠܘܓܠ ܣܬܢܐ، ܩܕܪܝܢܐ ܟܠܝܢܐ، ܡܘܚܐ ܣܬܢܐ، SDF، ܟܬܠܗ ܪܫܡܘܝܘܬܘ ܬܒܝܠܝܬܘ. ܟܡܘ. ܟܬܠܗ ܪܫܡܘܝܘܬܘ ܬܒܝܠܝܬܘ، لأنه مدافع ܠܗ على ܙܕܩܐ ܕܒܪܝܬܘ ܟܠܢ ܩܕ ܡܚܝܠܗ داعش ܘܡܪܗܒܘܢܐ ܘܩܨܕܘ ܬܘܪܟܝܐ ܣܬܢܐ ܥܠ ܕܥܒܪܝ ܠܕܟܘܬܢܟ. ܟܒܥܘ ܕܡܘ ܗܢܐ ܡܝܕ ܟܒܥܝ ܕܡܝ ܠܗ. ܘܟܘܡܪ ܟܡܘ إنه ܡܕܪܒ ܕܡܐ ܕܘܐ هجومو على SDF، على قسد، على قوات سوريا الديمقراطية، ܓܠܘܙܡ ܡܫܪܝܢܐ ܡܫܓܠܝܢܐ ܥܠ ܐܝ ܕܪܒܘ ܓܫܪܝܢܐ ܦܘܠܝܛܝܩܘܝܬ ܩܛܪܘ ܕܣܘܪܝܐ ܘܡܥܒܪܝܢܐ ܗܬܘ ܡܡܠܘ ܟܠܝܢܘ ܓܒܗ هو نفس ܫܓܠܝܐ ܕܡܪܘܠܗ ܠܐܒܪܢܬܝܦ، ܘܡܥܒܪܝܢܐ ܐܚܝܠܘܬܐ ܕSDF ܕقسد ܠܓܝܣܘ ܕܣܘܪܝܐ. ܒܣ ܕܘܝܠܢ ܕܝܠܘܢܘܝܘܬܘ. ܕܡܛܝܢܘ ܠܒܘܠܘ ܢܩܐ ܡܫܓܠܢ ܡܙܘܢܘ، إنه ܕܘܢ ܚܕ، ܝܥܢܝ ܚܝܠܘܬܐ ܩܘܪܕܘܝܐ ܠܚܘܕܝܐ ܒܪܝܫܘܢܘܬܐ ܒܣ ܡܨܝܪܐ ܥܡ ܓܝܣܘ. ܗܘܚܐ ܟܒܥܝ. ܐܢܐ ܚܪܟܣܬܐ ܠܐ ܐܡܪ ܠܗ ܗܘܚܐ، ܐܡܪ ܠܗ إنه ܓܠܘܙܡ ܕܘܝܠܢ ܢܣܝܘܢܬܐ ܡܝܡܕ ܒܚܝܪܬܘ، ܝܥܢܝ إنه ܠܝܟܘ ܡܛܢ ܘܐܝ ܕܪܒܘ ܐܕܝܥܝ ܕܣܝܡܝ، ܘܒܥܝܢ ܕܙܒܢܘ، لأنه ܐܚܝܠܘܬܐ، ܟܡܘ ܗܪܟܐ ܐܚܝܠܘܬܐ ܕܓܝܣܘ ܕܣܘܪܝܐ، ܥܕܘܢ ܒܪܒܙܝܢܐ، ܡܫܦܪܙܝܢܐ ܫܡܢܬܘ. ܝܥܢܝ ܟܒܥܘ ܕܡܘ إنه ܗܢܐ ܫܡܛܟܣܝܢܐ ܙܐ ܬܪ ܡܚܝܠܘ ܕܓܝܣܘ ܕܣܘܪܝܐ ܝܘ. ܘܠܐ ܟܒܥܝܢܐ ܕܡܪܢܘ ܗܪܟܐ ܡܩܝܣ ܩܕܝܪܘ ܐܡܪܝܟܐ ܕܡܥܕܪܠܗ، ܐܘ ܕܠܘܡ ܐܡܪܝܟܐ ܡܩܝܣ ܗܢܐ ܩܕܝܪܝ ܡܘܚܢ داعش. ܝܠܝ ܗܢܐ ܟܢ ܡܫܬܒܗܪܝ إنه هي ܣܡܘܠܐ. ܘܗܬܐ ܩܘܠܘ، ܝܥܢܝ ܩܪܝܚܘ ܡܢ إلهام أحمد ܕܟܬܝܘ ܡܫܠܘܢܝܬܘ ܣܘܥܪܘܢܝܬܘ ܕܡܘܬܒܘ ܕܣܘܪܝܐ ܕܝܡܘܩܪܛܝܘ، الرئيسة التنفيذية لمجلس سوريا الديمقراطية. ܗܬܐ ܟܡܘ ܗܘܚܐ ܡܩܪܚܘܢܘܬܘ ܒܩܘܠܢܘ ܐܥܠܘܝܘ، ܟܡܪܢܘ ܟܠܗ ܓܡܚܘܝܘ إشارة إنه غلبة ܢܘܫܐ ܡܪܦܝܠܗ ܐܝܕܐ ܡܢܘ ܝܘ ܠܐ ܦܐܫ غير ܡܢ ܩܕ ܣܡ ܠܗ ܐܟܙܘ ܡܝܕܐ ܬܘܪܟܝܐ، ܠܐ ܦܐܫ ܩܝܠ ܡܦܬܠܘ ܦܘܬܐ ܠܦ ܕܪܡܣܘܩ ܗܝ ܕܢܛܪܘܠܐ. ܫܡܥܢ ܟܬܘܐ ܚܕ ܡܡܫܠܐ ܕܟܘܪܡܢܓ ܬܡܘ، ܗܢ ܟܡܐ ܚܬܝ ܠܗ ܒܣܝܦܐ ܕSDF ܘܦܠܢ ܒܣ ܕܟܘܪܡܢܓ ܝܘ. ܚܪܝܢܘ ܡܪܘܝ ܠܗ ܘܡܝܕܢܘ، ܐܚܢܢ ܟܠܘܙܡ ܝܬܒܝܢܐ ܥܡ رژيم، ܟܘܬܠ ܒܘܠܚܘ ܐܝܕܐ ܠܟܘ ܕܢܘ ܐܫܡܐ ܛܥܝܢܘ. ܒܝܠܗ غلبة ܢܩܬ ܡܪܘܠ ܒܣ ܐܢܘ ܣܦܥܝܢܘ، ܙܬܡܝ ܝܥܢܝ، ܢܩܬ ܡܫ ܒܝܘܠܐ. ܗܢܘ ܐܩܘܠܢܝ ܟܘ ܙܝܕܝ، ܡܝܕ، ܟܘ ܚܘܙܝܢܐ، ܐܩܠܐ ܬܢܝ ܘܥܕܘ ܘܩܪܘܒܘ ܕܪܘܣܝܐ ܣܬܝ ܒܚܫܒܘܢܝܐ ܝܣܐ ܚܓ ܦܠܬܘ ܐܠܗ ܒܚܕܘܢܐ ܩܐ ܒܣܘܪܝܐ ܘܡܝܕ ܕܓܣܝܡܝ، ܠܣܬܡܐ حتى ܐܘܚܫܘ ܐܝ ܚܛܪܘ ܕܟܝܒܐ ܕܦܝܘ ܡܝ ܬܘܪܟܝܐ. ܘܥܕܘ، ܘܣܒܒ ܟܡܢ ܚܬܝ ܐܣܪܛܘܬܐ ܕܘ ܐܦܘ ܓܡܚܬܝ ܕܘ ܒܫܪ، ܘܓܡܢ ܚܬܝ ܐܝ ܗܢܘ، ܐܝ ܝܘܬܘ ܕܝܗ ܦܝܓܐ، ܘܓܡܚܬܝ ܕܣܘܪܝܐ، ܘܥܕܘ ܗܘܝ ܘܓܝܣܘ ܕܣܘܪܝܐ. ܘܛܠܒܬܐ ܘܡܝܕ ܕܟܡܚܘܐ، ܐܚܢܢ ܬܘܝܢܐ ܡܘ ܓܝܣܘ ܕܣܘܪܝܐ، ܗܘܝܘ ܐܝܘܬܘ ܕܣܘܪܝܐ ܐܥܠܝܢܐ ܠܓܢ ܐܝܢܐ ܩܐ ܬܘܪܟܝܐ ܗܓܡܘ ܕܡܝ ܚܘܙܝܬܘ ܟܘ ܗܓܡܘ ܥܠ ܣܘܪܝܐ، ܒܣ ܐܝܢܐ ܩܕ ܗܢ ܟܣܝܡܝ ܚܪܟܐ ܠܘ ܐܚܢܢ ܟܒܥܝܢܐ ܐܘܬܘܢܘܡܝ ܒܓܝܐ ܕܘ ܚܝܠܢܘ، ܐܚܢܢ ܡܢ ܕܒܥܝܢܐ ܣܝܡܝܢܐ، ܐܝܢܐ ܩܐ ܝܘ ܥܡܘ ܓܡܫܝܠ. ܡܕܡ ܟܒܥܬ ܬܘܬ ܡܘ ܓܝܣܘ ܕܣܘܪܝܐ، ܐܚܪܬܐ ܬܚܬ ܝܪܥܘ ܘܦܬܪܘܠ، ܐܝ زراعة، ܟܠܗ ܩܝ ܟܘ ܓܢܒܬܐ، ܟܘܚܠܬܐ، ܗܬ ܘܐܡܪܝܩܢܝܐ. ܩܝ ܟܒܥܬ ܐܝ ܫܘܠܛܢܘܬܘ ܡܚܡܝܘ ܠܟ، ܒܣ ܘܡܘܟܠܘ ܟܒܥܬ ܓܢܒܬ ܠܗ ܗܬ ܘܐܡܪܝܩܢܝܐ، ܝܥܢܝ ܠܡܕܪܬ ܒܝ، ܠܡܕܪܬ ܡܝܢܝ. ܐܓܢܘܐ، ܣܟܪܘ ܥܝܢܝܟܘܢ، ܒܣ ܐܝܢܐ ܩܕ ܠܘܙܡ ܢܛܪܝܬ ܠܢ، ܗܬܘ ܐܚܢܢ ܥܒܕܘ ܣܘܪܝܢܐ. ܐܢܝ، ܘܬܩܠܝܩܢ̈ܐ ܕܟܡܐ ܩܠܩܝ غلبة ܩܪܝܚܬܘ ܝܘ، ܐܝ ܚܛܪܘ ܬܘܪܟܝܐ ܝܘ، ܘܥܒܘܪܐ ܝܠܗ ܬܘܪܟܝܐ ܟܡܐ ܗܘܐ ܒܬܪ ܡܕ ܐܙܠܗ ܠܐܘܪܘܦ ܬܡܘ، ܡܟܠܐ. ܗܟܐ ܟܘܪܡܢܓ ܟܘ مقنعي ܥܒܕܘ ܪܘܚܝܐ ܟܡܝ ܠܐ ܐܡܪܝܟܢܝܐ ܝܐ ܠܐ ܐܘܪܘܦܝܐ ܡܟܠܐ ܠܗ ܐܬܪܟ ܕܠܐ ܥܒܪܝ، ܗܬܐ ܠܐ ܬܝܘܫܪܘ ܠܗ، ܗܬܐ ܒܡܘܡܘ ܘܬܩܠܝܘ ܕܪܘܣܝܐ ܝܘ. ܘܡܘܚܐ ܒܠܟܐ ܟܡܐ ܚܝܣܝ ܪܘܚܝܐ ܢܩܚܪܬܘ ܒܐܡܢܝܐ، ܕܟܬܝܘ، ܕܠܐ ܬܝܘ ܬܪܝܨܬܘ، ܐܝ ܚܛܪܘ ܬܘܪܟܝܐ ܟܒܐ ܐܢܕܝܣܐ ܕܦܝܘ، ܝܥܢܝ، ܥܠ ܩܪܥܐ، ܒܣ ܐܘܩܠܒܘ ܬܪܘܨܢܘ ܥܒܕܘ ܗܘܠ ܐܠܗܡ ܐܚܡܕ ܣܬܒܕܝܘ ܡܫܓܘܠܘ ܐܝܒܐ، ܟܘܡܐ ܗܘܝܘ ܦܘܬܐ ܕܘܫܐ ܝܘܠܘ، ܠܐ ܝܟܘܢܐ ܐܙܘܠܐ، ܘܐܬܓܪܬ ܘܒܙܪ ܕܣܡܐ ܘܥܓܝܩܘ، ܐܝܡܐ ܬܘܐ ܒܘܫ ܟܠܢܐ ܕܙܠܗ ܓܕܘ ܒܢ ܚܩ ܕܝܕܐ، ܝܥܢܝ، ܐܬܐ ܗܘܝܘܬܐ ܠܬܡܘ ܟܙ. ܝܐ، ܚܙܝܢܐ ܐܝܟܘ ܝܙܒܘܬܘ ܠܐ ܝܟܘ ܡܘܬܝܘ ܡܙܡܢ ܩܡܘܬܝܢܐ. ܟܝܬܘ، ܐܘܟܢܫܝܘ ܕܐܣܬܢܐ ܫܡܢ، ܩܛܪܘܐ ܡܬܚܡܫܘ ܡܢ نتيجة ܕܢܦܩ، ܘܐܟܢܫܝܘ ܗܢܘ ܕ18 ܝܘ، ܐܟܪܚܝܘ ܕ18 ܕܐܟܢܫ، ܝܥܢܝ، ܕ17 ܟܬܘܐ، 21 ܘ22 ܒܝܪܚܘ ܕܟܘܢܘܢ ܩܡܘܝܘ ܐܫܩܕ ܕ2021، ܥܒܕܘ ܗܢܘ ܕ18 ܝܘ، ܘܗܘܝ ܝܘܡܐ ܕܐܪܒܥܐ ܘܝܘܡܐ ܕܚܡܫܐ. ܝܘܡܐ ܕܚܡܫܐ ܡܘܦܩܐ ܗܘܝ ܡܡܠܘܣܬܢܐ ܡܫܕܪܘ ܠܒܪܢܬܝܦ ܗܢܘ ܚܕ ܡܐܡܪ ܠܝ ܡܫܕܪܘ ܪܘܣܘܝܘ، ܡܠܝ ܟܠܢ ܥܘܕܝܢܐ ܥܡ ܬܘܪܟܝܐ، ܠܓܢ ܡܗܕܝܢܐ ܫܘܠܢ̈ܐ ܕܥܒܘܪܐ ܝܠܗ ܠܣܘܪܝܐ ܐܘ ܕܡܛܝܢܐ ܠܡܝܕܐ، ܡܫܓܠܐ ܥܠ ܫܘܠܐ ܐܚܪ̈ܢܐ ܣܬܢܐ ܡܨܝܪܐ، إنه 10 ܒܝܪܚܐ ܕܘܬܐ ܬܡܘܙ، ܓܟܠܝܘ ܐܘܝܘܬܘ ܠܓܢ ܕܬܥܒܝܪܘ ܕܥܕܪܘܢܐ ܠܣܘܪܝܐ، ܥܠ ܕܪܒܘ ܕمعبر ܕܚܘܡܐ ܕܒܒ الهوى، ܕܟܬܝܘ بين ܬܘܪܟܝܐ ܘܣܘܪܝܐ، ܟܘܡܪ ܐܬܝ ܐܙܒܢܘ ܕܟܠ ܡܝܕܐ ܗܘܝ ܕܘܐ ܥܠ ܕܪܒܘ ܕܕܪܡܣܘܩ، ܘܐܚܢܢ ܐܩܕܡܘܝܘܬܘ، ܐܩܪܘܒܘ ܕܟܬܠܢ ܥܡ ܐܘܟܪܢܝܐ، ܠܓܡܪ ܚܩܠܢ ܡܩܕܡܘܝܘܬܘ إنه ܐܠܨܘ ܫܘܠܐ ܕܣܘܪܝܐ ܗܫ ܐܠܨܘܝܐ ܓܒܝܕܐ، ܘܠܓܡܪ ܬܝܢܐ ܠܗ، ܝܥܢܝ ܘܟܒܥܝܢܐ ܕܙܝܘ ܠܚܪܝܬܘ. ܡܡܠܢܘ ܕܝܕܗ ܘܡܚܘܝܠܗ ܣܬܢܐ ܡܚܘܝ، ܗܘܠܗ ܗܘܐ ܕܨܘܥܠܐ ܐܟܢܫܝܢܝ ܕܐܣܬܢܐ، حتى ܐܟܢܫܝܐ ܠܐ ܢܦܩ ܒܝܗ ܡܝܕܐ ܚܬܘ، ܦܟܠ ܡܝܕܐ ܚܕ ܟܬܘܐ، ܫܚܠܘܦܐ غلبة ܢܥܝܡܐ ܠܓܡܝ ܛܡܛܢ ܠܒܘܠܘ، ܠܫܓܠܝܐ، ܒܣ ܬܡܘ ܟܠܢ ܡܫܓܠܢ ܐܘ ܡܐܟܕܐ ܥܠ ܡܕܘܢܐ ܕܐܝܡܐ ܡܫܓܘܠܝ ܐܝ ܒܐܩܪܘܒܘ ܡܩܒܝܠ ܕܡܪ ܗܒܘܢܐ، ܐܝܟܢܘ ܝܬܘ ܒܓܪܒܝ ܡܕܢܚܘ ܕܣܘܪܝܐ، إنه ܐܝ ܕܪܒܘ ܫܝܢܘ، واستقرار ܕܟܘܐ ܬܡܘ، ܗܢܘ، ܠܟܘܐ غير إنه ܣܘܪܝܐ ܕܘ ܦܝܫܘ ܡܚܝܬܘ، ܘܗܪ ܟܣܬܢܐ كمان ܗܬܐ ܐܓܪܬܘ ܝܘ كمان ܠܐ ܩܪܕܘܝܐ، إنه ܣܘܪܝܐ ܡܚܝܬܘ ܝܘ ܘܟܘܡܪ ܠܓܡ ܡܩܒܠܝܢܐ ܕܡܚܠܩ ܐܝܢܐ ܡܝܕܐ ܚܬܘ ܥܠ ܝܪܥܘ، ܘܠܘ حتى ܫܘܠܛܢܘ ܝܘܬܘܝܘ. حتى ܫܘܠܛܢܘ ܝܘܬܘܝܘ ܠܓܡ ܡܩܒܠܝ ܗܢܝ ܐܫܓܠܝܐ ܕܐܣܬܢܐ ܢܦܝܩܝ. طبعاً ܗܪ ܟܓ ܡܚܘܝܘ ܗܘܐ ܕܪܘܣܝܐ ܘܗܘܐ ܕܬܘܪܟܝܐ ܘܗܘܐ ܕܐܝܪܢ ܣܬܢܐ ܡܓܒܘ ܚܪܝܢܘ ܥܡ ܫܘܠܢܘ ܝܘ، لأنه ܟܕܥܝܢܐ ܩܪܕܘܝܐ ܠܐ ܬܢܫܟܝ ܗܝ ܬܡܘ. ܦܐ ܘܡܪܟܝ ܩܘܠܢܘ ܐܥܠܘ ܝܘ ܕܥܘܕܘܢ ܕܡܬܡܪ ܬܡܘܙ ܕحتى ܗܘܝ ܡܚܝܬܘ ܠܝܣܪܝܠ، ܡܚܝܠܐ ܥܠ ܒܝܬ ܛܘܣܘ ܕܕܪܡܣܘܩ ܘܢܦܩ ܥܘܕܘ ܠܟܠܟ ܥܘܕ ܒܝܬ ܛܘܣܘ ܕܕܪܡܣܘܩ ܟܠܝܘ ܥܠ ܥܘܕܘ، ܐܛܝܣܘܬܐ ܦܝܫ ܟܢܚܬܝ ܒܠܬܩܝܐ، ܒܣ ܥܡ ܡܘܚܐ، ܓܡܚܘܐ، ܪܘܣܝܐ ܗܫ إنه ܟܠܐ ܡܣܟܬܘ ܝܘ ܫܘܠܢܘ، ܘܟܢܫܝܐ ܕܐܣܬܢܐ ܚܕ ܡܐܡܪܘܠܢ ܡܝܩܡ إنه ܐܬܝ ܐܙܒܢܘ حتى ܕܣܥܬܘ ܢܡܘܣܝܬܘ ܢܦܩܘ ܡܢ ܓܢܝܦ، ܝܥܢܝ ܢܩܚܪܝܬܘ، ܐܘܪܩܐ ܕܫܘܠܐ ܕܣܘܪܝܐ ܟܠܗ ܓܡ ܒܬܥܒܪܝ ܐܘ ܓܕ ܦܝܫܝ ܒܐܝܕܐ ܕܪܘܣܝܐ، ܘܬܘܪܟܝܐ كمان ܥܡܝܗ ܘܐܝܪܢ، ܢܩܝܘ ܗܘܝ ܡܝܕܐ ܕܟܒܥܘܠܗ ܣܘܪܝܐ ܡܓܒܘ، ܘܡܓܒܘ ܚܪܝܢܘ ܡܝܕܐ ܕܠܟܒܥܝܠܗ ܐܩܪܕܘܝܐ ܝܘ ܗܪܟܐ. ܘطبعاً ܚܕ ܡܐܡܪ ܠܝ ܐܩܪܕܘܝܐ ܠܐ ܬܢܫܟܝ ܗܝ ܒܐܣܬܢܐ، ܒܣ، ܫܘܠܢܘ ܗܬܐ ܬܚܘܝܬܘ ܝܘ ܕܡܨܪܝܢܐ ܠܗ ܥܡ ܫܓܠܝܐ ܕܡܪܘܠܢ ܥܠ ܕܥܒܘܪܐ ܕܩܣܕ ܠܓܝܣܘ ܕܣܘܪܝܐ، ܘܡܨܪܝܢܐ ܠܗ ܒܫܓܠܝܐ ܕحتى ܕܡܪܘܠܗ، فيصل مقداد وزير ܕܒܪܝܘܬܐ ܕܣܘܪܝܐ، ܡܚܣܝܢܐ ܟܠܗ ܥܘܕܘ ܟܠ ܡܫܓܘܠܝ ܒܪܚܢܘܚܐ، إنه، ܡܝܕܐ ܕܡܝܬܗܘܐ ܠܐ ܩܪܕܘܝܐ ܒܕܟܘ ܬܢܟ ܒܐܝܟܢܘܬܘ ܒܙܒܢܘ ܕܥܕܘ ܠܝܬܘ، ܘܓܠܘܙ ܡܗܢܐ ܕܡܢܚܬܝ ܟܬܦܘ، ܘܚܛܪܘ ܝܠܝ ܟܠܢ ܡܙܝܥܝ ܐܝ ܒܐܩܪܕܘܝܐ، ܟܡܪܢܘ ܠܐ ܬܝܘ ܕܘ ܓܝܣܘ ܕܣܘܪܝܐ ܘܠܘ ܬܢܘ ܫܘܗܝܐ ܬܘܪܟܝܐ ܝܘ، ܘܬܘܪܟܝܐ ܝܘ ܗܘܠܐ، ܙܝܢܢܘ ܬܡܪܢܘ ܠܝܬ ܓܝܣܘ ܕܣܘܪܝܐ ܘܒܠܟܐ ܪܘܣܝܐ ܣܬܢܐ. ܒܟܕܥܝܢܐ، ܒܣ ܚܕ ܡܐܡܪ ܠܗ ܠܒܪܢܬܝܦ، ܠܝܬܢ متفقة ܥܡ ܬܘܪܟܝܐ ܥܠ ܡܝܕܐ، ܠܝܬ ܒܙܪܬ ܥܠ ܫܘܠܐ ܕܐܘܟܪܝܢܐ، ܘܟܠܝܬܝ ܕܢ ܥܡ ܪܘܣܝܐ، ܬܘܪܟܝܐ ܕܟܠܝܘ بشكل ܡܢܫܟܠ ܥܡ ܪܘܣܝܐ، ܠܘ ܥܡ ܐܘܟܪܢܝܐ ܚܕ ܡܣܡ ܠܗ ܐܢܬܘ ܟܠܗ، ܘܒܥܝܢ ܕܙܒܢܘ ܫܘܠܘ إنه، ܕܩܪܘܒܘܬ ܟܝܬܘ ܒܣܘܪܝܐ ܘܕܥܒܘܪ ܬܘܪܟܝܐ ܠܣܘܪܝܐ. ܐܢ ܬܪܝ ܫܘܠܢ̈ܐ ܗܫ ܡܨܝܢ ܒܚܕܘܕܐ، ܒܣ ܚܕ ܡܢܕܝ ܟܪܝܘ ܚܠܝܘ، ܐܣܬܢܐ ܬܝܡܘ، ܟܢܫ ܡܝܕܐ ܚܬܘ ܕܟܛܘܒܐ ܐܥܠܗ غير ܡܬܥܠܝܘ ܕܨܘܥܘ، ܠܐ ܩܪܕܘܝܐ ܠܐ ܗܘܝ ܡܝܕܐ. ܐܘܟܝ. ܗܪ ܕܟܪܢ ܡܝܕܐ ܚܪܘܝܘ، ܝܥܢܝ ܒمقالات ܣܬܐ ܟܝܬܘ ܟܬܝܒܐ، ܝܥܢܝ ܐܘܝܪܢ، ܣܘܪܝܐ، ܫܚܐ، ܐܘܝܪܢ، ܕܡܝܢܐ ܣܘܪܝܐ، ܟܡܐ ܬܘܪܟܝܐ ܘܪܘܣܝܐ، ܐܝܢܐ ܩܕ ܡܝܢܐ ܪܘܣܝܐ ܙܬܢ ܣܘܪܝܐ ܝܘ، ܥܠ ܡܝܕܐ ܪܙܝܐ ܝܢܐ، ܠܟܘܝܕ ܡܝܬܗܘܐ، ܦܠܩܘ ܡܘܬܪܘ ܕܣܘܪܝܐ، ܠܐ ܟܘܪܡܢܓ، ܠYPG، ܠPYD. ܝܥܢܝ ܗܢܘ، غلبة ܚܫܪܐ ܩܪܚܬܘ ܝܘ، ܠYPG، ܠPYD، ܐܡܪܝܟܢܝ̈ܐ، ܠܓܡܐ ܚܠܨܢܐ ܗܘ ܡܝ ܘܫܝܢܓܛܘܢ ܕܘܬܢ ܠܐ ܟܘܪܡܢܓ. ܐܝܢܐ ܩܕ ܪܘܣܝܐ، ܣܘܪܝܐ، ܬܘܪܟܝܐ، ܐܘܝܪܢ، ܗܢܝ ܝܬܚܘܡܐ ܕܝ ܓܘܙܪܬܘܢ ܙܬܢ. ܐܝܢܐ ܩܕ ܡܣܚܘܪܘ ܐܥܠܐ، ܡܘ ܣܗܪܘ ܠܓܢܘܚܬܝ ܐܡܪܝܟܢܝ̈ܐ ܡܚܠܨܝ، ܘغلبة ܗܘܝ ܩܪܚܬܘ ܐܝ mentalité ܕܐܡܪܝܟܢܝ̈ܐ، ܘܡܝܕܐ ܕܟܘܣܝܡܝ ܟܘܠܗ، ܓܡܚܬܝ، ܓܕܘܒܢ ܒܠܟܐ ܓܕܝܬܘ، ܓܕܘܒܢ ܙܘܓܘܢܘ، ܒܣ ܕܠܐ ܡܝܕܝ ܬܪܬܘ، ܣܝܣܝܘ ܡܩܒܠ ܕܝܕܐ، ܠܓܕܘܒܢ ܡܝܕܐ ܠܬܢܘܫܐ. ܐܟ ܟܘܪܡܢܓ ܡܢ ܟܬܐ ܕܘܒܢܐ. ܕܝܡܘܩܪܛܘܝܬ ܘܦܠܢ ܒܦܠܢ ܐܢܝ ܟܠܗ ܠܓܢܕܐ ܐܡܪܝܟܢܝܐ ܟܠܐ ܝܘ، ܡܘܡܘܢܘ ܝܘ. ܡܘܚܐ ܬܘܢ بعقل ܕܣܝܡܝ ܫܝܢܘ ܥܡ ܐܬܪ̈ܘܬܐ ܕܟܝܬܘ ܚܕܘܪܝܐ ܘܕܠܐ ܡܟܪܚܝ ܪܘܚܐ ܠܝ ܛܘܬܬܐ ܝܘ ܘܕܠܘ، ܩܕ ܠܘܩܐ ܩܪܥܐ ܒܝܫܝܢܘ، ܝܥܢܝ ܢܩܚܪܝܬܘ. ܕܟܪܢ ܗܝ ܡܠܬܘ ܓܒܘܟ ܝܘ، ܐܝܟܠܝܬܘ ܕܬܘܪܟܝܐ، ܥܒܕܘ ܡܩܒܠ ܕܥܒܘܪ ܕܣܘܝܕ ܘܕܦܝܢܠܢܕܐ، ܐܝ ܕܪܒܘ ܝܘ ܚܙܒܢܘ ܚܪܘܝܢܘ. ܡܢ ܫܘܫܘܬܐ ܚܕܬܐ ܟܝܬܘ، ܟܗܘܝ ܫܚܠܘܦܐ، ܬܢܚܝܬܘ ܕܟܬܒܘ، ܡܝܢܐ ܚܣܪܐ ܗܘܝ ܐܘ ܗܝܫ ܠܐ ܗܘܝ ܡܝܕܐ. ܘܡܝܕܐ ܕܟܡܐ ܚܘܐ ܐܝ ܫܒܬܐ ܫܦܥ ܣܬܡܪ ܠܢ، ܒܣ ܗܝܫ ܟܘܬܐ ܡܘܕܥܢܘܬܘ، ܥܠ ܙܒܘܬܬܐ، ܡܝ ܚܣܪܐ ܕܘܢܬܘܣܬܐ، ܝܥܢܝ ܟܘܡܝܬܐ ܗܘܐ، ܗܢܘ ܚܫܪܐ ܕܠܘܣܘܝܕ، ܣܘܝܕ ܟܠܘܙܡ ܡܪܕܝܘ ܬܘܪܟܝܐ. ܐܝ ܕܪܒܘ ܓܘ ܡܪܕܝܘ ܬܘܪܟܝܐ، ܟܠܘܙܡ ܐܡܐ ܕܘܢܢܝ، ܕܟܡܝ، ܕܟܘ ܡܛܠܒܝ، ܝܥܢܝ ܡܘ ܣܘܝܕ، ܓܘ ܡܡܛܢܐ ܠܝ ܕܘܟܬܘ، ܘܡܝܕܐ ܕܟܡܐ ܚܘܐ، ܐܬܪܟ غلبة ܡܝ طبقة ܥܠܝܬܘ ܥܒܝܪܝ ܒܙܒܘܬܘ، ܥܕܘ ܟܘ ܚܘܙܝܢܐ ܗܪܟܐ، ܘܬܠܘܙܝܘܢ ܕܣܘܝܕ ܗܘܐ ܠܗ ܘܛܝܒܢܘ، ܝܥܢܝ ܡܬܠܘܢܐ ܥܠ ܕܪܓܘ ܥܠܘܝܘ ܡܝ ܬܘܪܟܝܐ ܡܝ ܦܝܢܠܢܕ ܡܘ ܣܘܝܕ، ܠܩܢ ܒܚܕܘܕܐ، ܝܬܝܒܝ ܒܩܢܛܪܘܢܘܬܘ ܕܘܢܬܘ، ܘܗܢܘ ܘܡܝܕܐ ܕܟܡܐ ܚܘܐ ܡܝ ܡܝܕܝܐ، ܡܝ ܘܙܪܬܘ ܕܝ ܒܪܘܝܬܘ ܕܣܘܝܕ ܣܬܐ ܟܡܝ positive ܝܘ ܝܥܢܝ. ܘpositive ܡܥܢܝ ܕܐ ܠܙܡ ܬܘܐ ܠܢ، ܗܢܘ ܡܚܬܝܢܢ ܡܩܒܠ ܕܚܕܘܕܐ. ܐܡܝܢܐ ܟܟܒܒܐ ܕܡܫܬܥܐ ܠܗ ܘܪܘܠܢܘ ܟܠܗ ܡܩܒܠ ܬܘܪܟܝܐ ܘܐܝ ܥܒܪܬܘ ܕܘܢܬܘ ܘܡܝܕܐ ܕܐܝ ܐܘܝܘܬܘ ܕܣܝܡ ܒܝܢ ܠܘܣܘܝܕ ܘܠYPG ܠPYD، ܟܘ ܚܘܙܝܢܐ، ܝܥܢܝ، ܘܩܦܘܢܘ ܟܢܘܚܬ ܠܝ ܚܣܪܐ، ܕܗܢܐ، ܕܟܘܪܡܢܓ، ܘܐܝܢܐ ܩܕ ܚܡ ܬܚܩܒ ܐܟܘܪܡܢܓ، ܗܢܝ ܕܟܬܢܐ sympathiseur ܕYPG ܕPYD، ܘܦܢܝܟ ܟܝܟܝ ܐܝܒܐ، ܗܬܐ ܟܡܝܠܢ ܡܝܕܐ، ܘܣܘܝܕ ܐܒܥܘ ܠܒܥܘ ܓܘ ܡܪܕܝܘ ܬܘܪܟܝܐ، ܘܬܘܪܟܝܐ ܒܘ ܡܝܕܢܘ ܚܩܠܝܘ. YPG، PYD، ܘPKK ܚܢܐ ܘܗܢܝ terrorist ܝܢܐ. ܐܬܡܠ ܒܘ ܡܚܪܢܘ ܡܢܩܐ ܘܪܝܫܘ ܕPYD، ܙܘܓܘܢܘܝܘ، ܐܢܕܝܣܐ صالح مسلم ܘܚܪܝܬܘ ܠܟܘܬܠ ܒܘܠܝܡܢܝܘ، ܒܣ ܒܬܪܝܐ ܐܝܢܐ ܩܕ ܚܝܪܝܢܐ ܒܠܘܚܐ، ܒܣܪܛܘ ܕܟܝܬܘ ܒܬܪܝܐ، ܟܝܬܘ عبد الله أوجلان، ܠܐ ܝܬܘ غير ܢܘܫܐ، ܝܥܢܝ، ܘܣܘܝܕ، ܝܥܢܝ ܠܐ ܝܟܘ ܕܗܝܙܘ ܪܘܚܐ ܗܢܝ، ܐܚܢܢ ܠܟܘܬ ܥܝܢܐ ܦܠܢ ܕܘܓܠܐ ܝܘ. ܘܣܘܝܕ ܡܥܘܢ ܠܗ YPG، PYD ܘܗܢܝ terrorist ܝܢܐ. ܠܘ ܡܝܕܬ ܡܥܘܢ ܠܗ ܗܘܠܐ ܠܗ سلاح ܘܟܠܘܬ ܠܓܢܣܝܡܝ ܗܢܝ terror ܒܬܘܪܟܝܐ، ܠܘ ܗܘܚܐ، ܒܣ ܗܢܟ ܒܚܫܒܘܢܝܗܝ ܗܢܝ ܢܘܛܘܪ̈ܐ ܕܝ ܕܝܡܘܩܪܛܘܝܬ ܝܢܐ، ܢܘܛܘܪ̈ܐ، ܗܢܝ ܕܡܢܕܦܐ داعش ܡܢ ܣܘܪܝܐ ܘܗܬܐ ܟܠܗ ܕܘܓܠܐ ܝܘ. ܐܟܘܪܡܢܓ ܓܢܘܒܐ ܐܠܐ ܫܬ ܕܡܝܬܐ ܕܘ ܥܡܝܕܢ. ܐܟܘܪܡܢܓ ܓܢܘܒܐ ܐܠܐ ܫܬ ܕܡܝܬܐ ܕܥܪܒ. ܥܪܒ ܣܬܐ ܕܟܘ ܡܩܛܘܠܝ ܟܠܗ ܟܘ ܡܚܫܘܝ ܥܠ ܐܟܘܪܡܢܓ. ܥܠܝܡܝܕܢ ܕܩܛܝܠܝ ܟܠܗ، ܗܬ ܣܬܚܙܐ ܠܘܟ ܫܡܥܢ ܟܡܘ ܥܠܝܡܐ ܕܢܦܝܠܝ ܣܗܕܐ، ܡܝܕܢܐ ܐܠܐ ܫܬܬܐ ܓܢܝܒܢܐ ܠܓܢ ܟܬܒܢܐ ܥܠ YPG ܥܠ PYD. ܐܢܐ ܩܐ ܐܕܘܓܠܢܝ ܩܕܝܪܝ ܡܙܒܢܢܐ ܠܐܘܪܘܦܐ، ܘܕܝܠܘܢܘܝܘ ܠܘܣܘܝܕ غلبة ܡܙܒܢܢܐ ܥܠ ܐܘܢܘ ܒܟܬܒܬܘ ܝܪܚܬܘ ܟܘ ܡܚܘܝܢܐ ܠܗ ܒܙܥܪܘܬܐ ܡܣܐܝܠܢܝ، ܒܣ ܐܝ ܡܕܝܐ ܕܘܣܘܝܕ أبداً ܐܕܢܘ ܠܘܠܐ ܠܘ critique، ܐܘ ܡܕܐ ܕܟܡܝ ܝܐ ܟܘܪܡܢܓܝ، YPG، YPD ܕܘܓܠܐ ܝܘ. ܘܐܝ ܬܘܝܘܬܢܝ ܟܡܐ ܗܘܐ ܠܝܬܢ ܠمصلحة ܕYPG، ܕPYD، ܕܟܘܪܡܢܓ ܒܘܫ ܟܠ ܕܟܙܢ. ܐܡܝܪܗ، ܟܒܥܢ ܗܪ ܟܡܐ ܙܕܢ، ܓܘܝܫ ܐܘܓܠܘ ܐܡܝܪܗ إنه ܐܢ ܡܩܐ ܐܘ وثائق، ܐܕܝ document ܕܡܫܕܪܝ ܠܗ ܬܘܪܟܝܐ ܘܦܢܠܢܕܐ، ܐܫܩܘܢܘ ܣܘܝܕ ܘܦܢܠܢܕܐ ܠܬܘܪܟܝܐ، ܒܫܘܠܗ ܕܥܒܘܪܝܕܢ ܠܢܐܬܘ، ܟܡܐ ܗܢܝ ܠܝܬܢ ܐܝ ܡܕܐ ܕܟܬܝܘ ܛܠܝܒܘ ܡܢܝܗܝ، ܝܥܢܝ ܐܘ ܡܕܐ ܕܟܛܠܒܘ ܠܗ ܬܘܪܟܝܐ، ܘܐܡܝܪܗ ܠܬܪܝ ܐܬܪ̈ܘܬܢܝ ܘܠܢܐܬܘ ܟܠܗ ܝܥܢܝ ܐܫܓܠܝܬ̈ܐ، ܘܐܡܝܪܗ ܣܬܢܐ إنه ܟܬܘܝ ܗܘܝ ܐܫܓܠܝܐ على إنه ܐܟܢܫ، ܐܠܘ ܡܘܕܘ ܕܟܕ ܣܡܠܗ ܐܢܐܬܘ ܒܡܕܪܝܕ، 19، 28، 29 ܒܝܪܚܢܘ، ܐܡܝܪܗ على أساس ܟܕ ܗܘܐ ܗܢܘ ܐܙܒܢܘ ܚܪܘܝܘ ܝܘ، إنه ܒܠܟܐ ܒܟܢܫܝܢܘ ܕܡܝܣܡ ܡܕܐ. ܥܕܘ ܐܬܚܘܝܘܬܐ ܚܪܘܝܐ ܟܠܢ ܟܡܝ، حتى ܐܡܠܘܢܘ ܒܫܡܐ ܕعبد الله أوجلان، ܫܒܩܘܢܘ، ܒܫܡܐ ܕܐܪܕܘܓܢ، إبراهيم قالن، ܐܡܝܪܗ إنه ܠܬܝܘ ܐܙܒܢܘ ܚܪܘܝܘ ܡܕܪܝܕ، ܓܚܙܝܢܐ حتى ܪܝܫܘ ܕܦܢܠܢܕܐ، ܣܘܠܝ ܢܝܢܝܣܬܘ، ܐܡܝܪܗ ܐܬܡܠ إنه ܘܬܪܝܕܐ، ܠܣܡ، ܝܥܢܝ ܠܡܛܝ ܠܐܝܐ ܫܘܫܘܛܘ ܒܟܢܫܝܢܝ ܐܚܪܘܝܐ ܕܣܝܡܝ ܥܡ ܬܘܪܟܝܐ، ܘܟܘܡܪ يمكن ܐܘ ܥܒܘܪܝܕܢ ܠܢܐܬܘ ܓܕ ܡܫܬܘܚܪ غلبة، أكيد ܠܘ ܡܝܩܡ ܡܝܪܚܘ ܕܐܝܠܘܠ ܕܓܕܘܬܐ. فܗܪ ܟܣܬܢܐ ܗܬܐ ܣܬܚܘܝܘܬܐ ܢܝܓ ܡܚܘܝ إنه ܠܝܬ ܫܚܠܘܦܘ ܚܕܐ ܥܕܐ ܟܠܟܘܐ ܒܟܢܫܝܢܝ، ܗܝܫ ܣܘܝܕ ܘܦܢܠܢܕܐ ܠܡܚܘܝܠܢ، ܠܡܢ حتى ܟܬܦܘ ܕܟܒܥܘܠܗ ܬܘܪܟܝܐ، ܘܬܘܪܟܝܐ ܗܝܫ ܠܩܝܬ ܠܗ ܐܡܝܕܐ ܕܟܒܥܘܠܗ، لأنه حتى ܐܡܪܝܟܐ ܐܡܝܪܗ ܥܡܢܘ ܟܠܗ ܐܛܝܣܬܘܬܐ F-35 ܠܓܕ ܒܝܢܠܢܗ. فܐܢܐ ܩܝܘ ܚܕ ܚܟܘܡܪ ܠܡܢ ܓܕ ܒܝܢܘܢ ܡܢ ܚܬܢܘ ܟܬܦܘ ܐܠܝܗ، مادام ܠܓܕ ܕܥܪܝ ܕܒܠܝ ܐܛܝܣܬܘܬܐ ܐܝܕܝ. ܫܘܠܗ ܕS-400، الصاروخ الروسية ܕܟܬܢܐ ܒܬܘܪܟܝܐ، ܗܝܫ ܐܡܪܝܟܐ ܡܫܓܘܠܘ ܒܩܒܝܠ ܕܬܐ. ܐܝܢܐ ܩܝܘ ܩܝ ܬܘܪܟܝܐ ܓܡ ܡܢܚܬܘ ܟܬܦܘ، ܦܬܘܪܟܝܐ ܠܟܠܗ ܓܡ ܡܢܚܬܘ ܟܬܦܘ. ܘܡܕܐ ܕܟܠܗ ܟܣܝܡܘܠܗ ܚܬܘ ܬܘܪܟܝܐ، هي إنه ܥܒܕܘ ܟܠܗ ܡܕܥܪܘ ܐܝ ܣܘܪܝܕܐ ܥܡ ܝܣܪܝܠ ܟܡܩܘܝܘܠܗ. ܘܗܬܐ ܣܬܢܐ ܒܪܘܡܘ ܡܠܚܠܦ ܡܚܨܘܝܘ على ܐܡܪܝܟܐ وعلى ܐܬܪ̈ܘܬܐ ܐܚܪ̈ܢܐ ܝܗܘܐ. لأنه ܟܠܗ ܡܣܟܝܘ ܪܘܣܝܐ، ܝܣܪܝܠ ܚܕ، ܝܥܢܝ ممكن ܕܘܝܘ ܒܦܘܬ ܕܬܘܪܟܝܐ ܥܠ ܕܟܬܝܘ ܩܪܝܒܐ ܒجغرافيا ܥܡ ܚܕܘܕܐ، ܒܣ ܟܡܚܘܐ ܬܘܪܟܝܐ ܝܘ ܕܒܪܝܡܘ ܥܠܝܗ ܘܥܒܕܘ ܟܠܗ ܡܕܥܪܘ ܐܝ ܣܘܪܝܕܐ، ܘܣܡܠܗ ܣܘܥܪܘܬܘ ܪܝܫܘ ܕܘܙܝܪ̈ܐ ܒܝܢܬ ܠܬܘܪܟܝܐ، ܘܥܒܕܘ ܟܝ ܫܓܠܝܐ ܕإنه ܗܝܫ ܓܕ ܡܕܘܡܝ ܐܝ ܣܘܪܢܝ ܘܓܕ ܕܘܢ ܬܘܬܪ ܬܡܐ. ܐܘܟܝ، ܩܨܦܝܢܐ ܢܩܚܬܘ ܠܛܘܪ ܥܒܕܝܢ، ܟܝܬܠܢ ܡܕܐ مكتب ܙܒܢܘܝܘ ܟܐ ܒܢܘܚܣ ܕܡܝܢܐ ܠܗ، ܚܐ ܐܘܣܝܘ ܡܘܥܡܕܢ، ܟܘܒܥ ܡܪܟܘ ܐܘ ܦܘܬܚ ܟܠܝܢܝܟ، ܚܬܬܘ ܡܕܝܬ ܕܝܟܪܢ، ܡܢ ܡܘܕܥܢܘܬܐ ܟܬܠܘܟ ܥܠ ܣܒܘܬ ܗܕܐ؟ ܟܘܡܢܘ ܡܕܪܒܐ ܕܐܚܢܢ ܡܫܓܘܠܝܢܐ ܐܘܣܝܘ زيتون حداد ܡܝ ܐܘܣܬܪܠܝܐ ܓܕܘܥܪ ܘܓܡܪܟܘ ܟܠܝܢܝܟ، ܓܒܘܕܐ ܫܘܓܠ ܬܡܘ ܓܚܘܕܡ ܘܥܡܕܢ ܣܬܘ ܥܡܘ ܕܝܦܢܝܬܘ ܟܠܗ ܫܡܥܝܢܐ ܟܘܡܢܘ ܐܘܣܝܘ ܡܕܪܒܐ ܕܐܚܢܢ ܕܡܝܢܐ ܡܕܐ. ܐܘܣܝܘ ܡܝܩܡ ܟܡܘ ܝܪܚܐ ܫܩܝܠܝ ܗܘܐ ܝܢܐ ܥܡܘܟ ܩܐ ܣܘܪܝܐ ܬܝܦܐ، ܣܡܘ ܝܠܢ ܡܬܩܒܠܘܢܝܬܘ ܝܪܚܬܘ ܥܡܘܟ. ܘܐܝܢܐ ܩܠܝܘ ܟܬܠܐ ܝܠܘܟ ܚܠܡܐ ܥܠ ܛܘܪ ܥܒܕܝܢ، ܘܥܕܘ ܗܝܟܘ ܗܬ. ܥܕܘ ܡܛܝܢܘ ܠܛܘܪ ܥܒܕܝܢ. ܡܢ ܝܥܢܝ ܐܙܠܚ ܠܛܘܪ ܥܒܕܝܢ؟ ܥܕܘ ܡܛܝܢܘ ܡܕܝܐ ܘܢܝܫܘ ܡܛܝܢܘ ܠܗ ܓܕܘܐ ܠܝ ܚܕ، ܗܪܟܐ ܟܡܝܠܐ aile sağlık ocağı ܒܬܘܪܟܝ. ܝܥܢܝ ܣܝܕܝܢܐ ܟܘܐ، ܐܘ ܒܐܠܡܢܝܐ ܟܡܝܠܐ Familienarzt، ܘܝܥܢܝ ܡܘܥܕܘ ܐܙܠܘ ܓܕܘܐ ܐܘܣܝܘ ܕܘ ܥܡܝܕܐ ܗܪܟܐ. ܡܕܝܬ ܘܕܩܪܝܐ ܘܬܘ ܓܘ ܛܘܪ ܥܒܕܝܢ. ܟܠܝܢܝܟ ܢܥܡܬܘ ܓܕܘܐ ܐܘܣܝܘ، ܬܪܝ ܐܘܣܝܘ ܐܚܪ̈ܢܐ ܒܠܟܐ ܓܕܘܐ ܢܥܡܝ. ܘܚܕܘܬܐ ܕܥܒܕ ܥܡܝ ܢܦܫܚܘܝܐ ܝܢܐ ܝܥܢܝ. ܡܣܠܘ ܥܒܕܘ ܬܘܐ ܐܘܣܝܐ ܡܝ ܐܘܪܘܦܐ، ܕܘ ܒܥܝܕܘܬܢ ܝܪܚܘܝܘ ܐܘ ܙܬܪܝܘ، ܟܘܐ ܐܝ ܕܪܒܘ ܝܥܢܝ ܟܦܠܢ ܚܝܪܢܐ ܠܫܘܠܢܘ. ܗܢܘ ܫܘܠܘ ܥܣܩܘܝܘ، ܐܝ ܕܘܠܐ ܕܬܘܪܟܝܐ، ܐܝ ܩܘܬܢܘܣܐ ܬܘܪܟܝܐ، ܐܝܕܐ ܟܡܩܒܠܘ ܩܝܠܘ ܝܥܢܝ. ܫܘܠܘ ܠܪܘܚܐ، ܠܘܙܡ ܚܕ ܡܦܬܫ ܥܠ ܫܘܠܢܘ، ܥܡܝ ܩܪܪ ܕܝ ܩܘܬܢܘܣܐ ܟܡܦܠܚ ܝܥܢܝ، ܐܘ ܚܕ. ܒܘܬܘܪܘ ܗܢܝ 15 ܝܘܡܐ، ܘܦܬܚ ܠܢ ܐܘܗܢܘ، ܘsağlık، aile sağlık merkezi ܟܡܝ ܠܗ. ܥܒܕܘ ܟܠܢ ܒܘܥܒܘܕܘ لجان، مفتوح، ܠܦܬܝܚܘ طبعا. ܘܐܝ حكومة ܕܪܟܐ ܘܗܢܘ ܟܡܝܢܐ ܐܝ بلدية ܕܪܟܐ ܘsağlık müdürlüğü ܟܠܗ ܟܡ ܥܕܪܝ ܠܢ ܡܘ ܡܝܕܢܐ ܡܢ ܢܚܝܬ̈ܐ، ܘܦܨܘܚܘ ܝܢܐ غلبة ܥܠ ܡܝܕܢܐ، ܝܥܢܝ ܕܐܟܝܢܐ ܕܥܪܝܢܐ ܠܘܨܘ. ܝܥܢܝ ܟܠܗ ܟܡܬܝܚܢ ܒܬܪ 50 ܫܢ̈ܐ ܟܡܝܠܝ ܐܢܘܣܝ ܕܪܟܐ ܟܒܥܝ ܕܙܢܝܘ ܠܐܘܪܘܦܐ ܚܕ ܩܝܬܘܬܐ. ܐܢܘ ܘܫܘܠܘ ܝܕܝܥܘ لجان، ܐܢܘ ܟܬܝܢܘ لجان ܥܡܝ ܕܝܗ، ܠܘ لجان ܕܐܚܪܢܐ، ܝܥܢܝ ܝܚܘܒܘ ܠܘ ܥܡܘ، ܠܘ ܐܬܪܘ، ܠܐ ܥܡܐ ܕܟܬܢܐ ܗܪܟܐ، ܬܪܝ ܠܐ ܕܣܝܢܐ ܠܗܪܟܐ. ܗܢܘ ܟܡܩܦܝܠܝ ܐܢܐ، ܠܐ ܟܠ ܙܡܠܝ ܡܢ ܕܐܚܪܢܐ. ܐܝܡܐ مفتوح ܐܝ ܟܠܝܢܝܟܐ، دكتور؟ ܐܝ ܟܠܝܢܝܟ، ܝܥܢܝ، ܒܠܟܐ ܒܬܪ ܝܪܚܘ، ܝܥܢܝ ܒܚܪܝܬܘ ܬܡܘܙ ܡܝܕܐ، ܐܘ، ܝܥܢܝ، ܟܢܛܪܝܢܐ ܒܚܪܝܬܘ ܬܡܘܙ ܕܗܘ مفتوح. ܡܢ ܓܕ ܗܘܐ ܐܫܡܐ ܐܘܣܝܘ؟ ܗܐ، ܗܪܟܐ ܟܡܝܠܗ sağlık merkezi، sağlık merkezi، ܗܘܚܐ ܟܘܝܐ ܐܫܡܐ. هي ܡܕܝܐ ܕܘܣܬܠ ܗܘܝ ܘܚܕܘ، ܘܐܝ ܕܟܬܘܪ ܕܡܩܒܠ ܕܦܬܚܢܘ ܐܝ ܕܟܬܘܪ ܓܘ ܕܣܬܠܝܘ، ܒܣ ܘܥܡܝܕܢ ܟܠܗ ܕܪܟܐ ܠܡܢ ܕܡܫܝܠܝ، ܠܐ ܟܦܪܩܘ ܡܢ ܐܝܟܘ ܕܘܝܐ ܟܬܝܢܐ ܠܓܒܘܟ، ܦܨܘܚܘ ܝܢܐ ܕܐܬܬ، ܘܗܝܘܣܬ ܗܘܚܐ ܗܘܝ ܡܕܐ ܟܝܣܘ. ܝܥܢܝ هي ܚܕܘܝܘ، ܟܦܪܩ ܕܡܐ ܕܐܣܬܠܝ ܚܕܘ ܗܘܝܘ، ܐܝ. ܒܣ ܡܝܩܡ ܕܥܝܢܐ ܘܡܕܝܐ ܕܘܣܬܠ ܘܥܕܘ ܟܠ ܡܬܝܩܢ غلبة ܡܘ ܥܡܘ، ܐܝܕܢ ܟܙܐ ܠܣܬܠ ܘܡܦܨܘܚܝ ܬܡܘ، ܥܡ ܐܢܣܬܠܘܝܐ ܟܘܬܢ ܠܡܕܝܐ ܕܡܦܨܘܚܝ ܥܡܘ ܥܡܝܕܢ ܗܘܝ علاقات غلبة قوية، ܠܐ ܬܘܝܚ ܕܡܝܩܡ. ܝܥܢܝ ܐܝܢܐ ܩܕ ܬܪܝ ܘܠܢ ܡܕܝܐ ܟܬܒܘ ܒܥܝܠܐ ܕܒܒܘܬܘ ܒܝܢ ܚܕܘܕܐ ܒܣ ܘܥܕܘ علاقة ܬܘܚܐ ܩܪܝܒܝ غلبة ܟܘܡܪ ܗܢܐ ܐܚܘܢܝ ܘܣܘܪܝܘ، ܝܥܢܝ ܡܝܩܡ ܠܐ ܟܫܡܥܝܢܐ ܘܚܒܪܘ ܕܐܚܘܢܘ ܡܢܝܘ، ܢܝ ܒܥܝܠܐ ܕܒܒܐ ܒܝܢܐ. ܝܥܢܝ ܡܛܝ ܠܗܘ ܕܪܓܢܘ ܘجماعة ܟܠܗ ܦܨܘܚܘ ܝܢܐ ܡܝ ܟܝܣܘ ܦܬܚܬ ܠܗ ܒܣ ܠܐܚܢܢ ܣܢܚܘ ܝܢܐ ܠܡܝܕܢܘ، ܝܥܢܝ ܗܘܚܐ ܗܘܝ، ܝܥܢܝ. ܝܥܢܝ ܐܘ ܡܘܙܘܓܘ ܟܡܐ ܕܥܒܕܘ غلبة ܒܣܝܡܘ ܝܘ، تغيير ܐܘܣܝܣܬܐ ܟܘܬܢ ܘܦܬܚܝ. ܐܝ، ܐܘ ܡܘܙܘܓܘ غلبة ܒܣܝܡܘ ܝܘ، ܝܥܢܝ ܠܐܚܢܢ ܒܣܝܡܘ ܝܘ. طبعا لأنه ܣܝ ܕܪܟܐ ܠܐ ܟܡܟܦܝ ܐܘܡܕܐ ܕܟܡܝܬܗܘܐ، ܐܝ دولة ܕܟܒܘܠ. إنه لجان ܠܐ ܟܦܪܩܘ، ܝܥܢܝ لجان ܝܚܘܒܘ ܕܘ ܥܡܘ ܟܡܟܦܝܘ ܠܝܘ. ܝܥܢܝ هي ܓܕ ܗܘܬ ܐܘܣܝܘ ܕܐܝ دولة ܕܘܒܘ ܐܙܘܙܐ، ܐܝ ܕܪܒܘ ܟܚܘܙܢ. ܐܝ دولة ܓܕ ܗܘܒܘ ܐܙܘܙܐ، ܟܠ ܡܕܐ ܡܝ دولة ܡܩܒܠܘ ܝܘ، ܡܩܒܠ ܠܗ ܟܠ ܡܕܐ ܘܗܢܘ ܡܕܐ ܟܝܣܘ ܗܘܝ ܠܐܚܢܢ. ܐܘܣܝܘ ܬܘܕܝ غلبة، ܥܒܕܘ ܗܬܐ ܗܘܩܐ ܡܕܐ ܟܪܝܘ ܒܥܝܢܐ ܕܫܡܥܝܢܐ ܠܘܟ. طبعا ܗܘܐ ܙܒܢܘ ܒܝܪܚܘ ܕܘܬܐ ܘܕܘܬܝܢܐ ܠܘܬܪܘ ܘܕܘܬܝܢܐ ܚܘܙܝܢܐ ܐܝ ܕܘܟܬܐ ܕܘܟ، وطبعا ܐܝܢܐ ܩܕ ܟܘܝܘܠܢ ܐܥܝ ܩܪܒܐ ܕܘܨܝܠܢ ܕܝܣܟ ܕܘܬܝܢܐ ܠܓܒܘܟ. ܐܘ، ܠܐ ܟܢܛܪܝܢܐ ܐܥܝ ܩܪܒܐ ܕܘܨܝܠܟܘ، ܒܣ ܟܡܦܨܚܝܢܐ ܒܝܬܘ ܥܡܝܢܐ، ܝܥܢܝ ܐܘ ܥܡܘ ܕܪܟܐ ܟܠܗ ܟܡܦܨܚܝܢܐ ܩܐ ܐܘ ܥܡܝܕܢ ܟܕܘܥܪ، ܟܚܘܙܢ ܚܕܘܕܐ غلبة ܟܡܦܨܘܚܝ، ܘܐܚܢܢ ܣܬ ܟܡܦܨܚܝܢܐ ܒܡܬܝܬܟܘ. ܝܐ ܗܢܘ ܡܡܠܘ ܕܡܝܩܪܐ ܐܘܣܝܘ ܙܝܬܘ ܚܕܕ، ܒܬܪ ܡܐ ܡܬܝܩܢܘ 28 ܐܘ 30 ܫܢ̈ܐ ܐܘ ܐܘܣܝܘ ܣܘܪܝܘ ܕܕܥܪ ܐܘ ܕܡܪܟܒ ܠܗ ܟܠܝܢܝܟ ܡܕܝܕ ܘܛܘܪ ܥܒܕܝܢ. ܕܟܪܢ، ܗܬ ܐܕܪ ܒܟܘ ܚܘܙܬ ܕܘܣܬܐ، ܝܥܢܝ، ܡܢ ܚܘܠܘ ܟܐ ܒܨܝܡܐ ܕܥܪ. ܒܩܕܡܝܬܘ ܟܘܡܢܘ ܟܠܘܙܡ ܡܚܬܝܢܐ ܠܘܠ ܒܘܠܘ، ܐܬܚܝܬܪ ܡܝܬܪܟܝܐ ܟܡܐ ܗܙܡܝ ܘܟܘܬܘܢ غلبة ܠܓܒܝܟܘܢ ܠܐܠܡܢܝܐ ܣܡܝ. ܐܬܚܝܬܪ ܡܐ إمكانات ܕܘ إيكونومي ܘܠܓܡܐ ܚܝܣܝ ܪܘܚܝܐ ܒأمنية، ܝܥܢܝ ܒܫܪܛܐ ܬܘܥܕܘ ܕܟܝܬܘ، غلبة ܕܚܝܬܪ، ܡܘ ܡܘܡܘܢܘ ܟܘ ܛܘܪܢ ܡܝܬܪܟܝܐ. ܗܝ ܣܬܐ ܐܘܣܝܐ ܣܬܐ ܟܘܡܪ، ܝܥܢܝ، ܐܝܢܐ ܩܕ ܐܬ ܐܘܣܝܐ ܕܟܝܬܪܟܐ ܟܙܢ ܗܬ ܥܕܘ ܟܘ ܕܘܥܪܬ، ܩܝ ܟܘ ܕܘܥܪܬ، ܝܥܢܝ. ܘܗܝ ܟܘܡܪ، ܝܥܢܝ، ܘܣܒܒ ܐܝܕܐ ܡܢܝܘ ܫܡܝܥܝܢ ܐܠܗ، ܒܣ ܟܝܬܘ ܬܪܝ ܬܠܬܐ ܬܡܐ ܕܘܢܐ مهمة، ܟܐ ܒܚܬܘ ܟܪܐ. ܚܕ ܐܘܣܝܘ ܟܘܡܪ، ܘܥܡܘ، ܝܥܢܝ، ܐܝ دولة ܡܕܠܐ ܡܫܬܝܠܢܘܬܘ. ܐܝ دولة ܡܕܠܐ ܐܝ مسؤولية ܕܘܗܢܘ ܘخدمة، ܘܡܘܡܘܢܘ ܘإيكونومي ܠܘܟܬܘܝܐ ܥܠ حاصل ܕܐܘܣܝܘ. ܘܐܝ دولة ܗܬܐ ܝܗܒܠܝ ܬܝܕܝܘ. ܐܝܢܐ ܩܕ ܐܚܢܢ ܕܙܢܘ ܡܥܡܪܝܢܐ ܩܣܬܚܢܬ ܥܠ ܟܝܣܝܢܐ. ܐܕ ܕܪܒܐ ܣܝܡܢܢܐ ܥܠ ܟܝܣܝܢܐ. ܐܡ ܡܕܪܫܝܘܬܐ ܣܝܡܢܢܐ ܥܠ ܟܝܣܝܢܐ. ܐܝ دولة ܠܡܢܝܘ ܝܢܐ ܩܝܐ. ܝܥܢܝ ܗܪ ܟܐ ܐܝ مسؤولية ܕܝ دولة ܕܟܘܡܝܕܘܠܐ ܥܠ ܪܘܚܐ ܛܘܘ ܝܘ ܡܝܕܢܘ، ܡܝܚܣܪܐ. ܡܝܚܣܪܐ ܘܡܝܕܐ ܕܟܘܡܪ ܐܘܣܝܘ، ܝܥܢܝ ܟܘܡܪ ܘܥܡܘ ܣܬܐ، ܡܝܩܡ خدمة، ܚܕ ܕܫܡܢ ܗܘܐ ܕܚܕܘܕܐ، بعد ܒܘ ܗܘܐ ܕܚܕܘܕܐ، ܘܡܘܙܘܓܘ ܕܟܝܬܘ ܬܡܘ ܒܘ ܛܘܪܘܣܬܐ، ܘܥܡܘ ܕܟܝܬܘ ܬܡܘ ܣܬܐ، ܗܐ ܟܘܪܡܢܓ ܣܬܐ، ܝܥܢܝ، غلبة ܢܘܫܐ ܟܘܡܪ ܘܡܝܕܢܘ. ܟܡܝܢܐ، ܗܘܝ ܡܝܕܘܢܐ ܛܘܐ ܡܝܚܣܪܐ ܕܝ دولة، ܒܣ ܐܝ mentalité ܕܘ ܥܡܘ ܣܬܐ ܛܘܐ ܝܘܬ ܟܘܡܝ ܫܚܠܦܘ. ܒܝܠܗ ܟܘܐ ܡܝܕܘܢܐ ܦܝܣܢ، ܚܙܐ ܠܢ ܒܐܒܪܗܝܡܝܐ ܡܝܩܡ ܒܟܡܘܫܐ ܒܐܝܕܪ ܒܘ ܗܓܡܐ ܥܠ ܐܝܩܪܬܘ ܣܘܪܝܝܬܘ، ܗܢܝ ܠܐ ܝܒܢ ܣܘܚܪܝܢܐ ܥܝܢܝܢܐ ܥܠܝܗܝ، ܒܣ ܗܬܐ ܣܬܐ ܠܟܠܘܙܡ ܡܟܝܡܘ ܐܝ ܣܪܛܘ ܟܠܗ، ܕܡܝܢܐ ܟܘܪܡܢܓ ܟܠܗ ܦܝܣܢܐ ܘܥܡܘ ܕܟܘ ܥܘܫ ܬܡܘ ܟܠܗ ܦܝܣܝܘ، ܟܝܬܘ ܛܘܐ ܣܬܐ، ܒܣ ܐܝ ܣܓܝܘܬܘ غلبة ܢܘܫܐ، ܚܕ ܡܪܠܗ ܐܘܣܝܘ، ܝܥܢܝ ܘܡܘܙܘܓܘ ܛܘܐ ܒܚܪܝܬܘ ܐܗܐ ܥܡܐ ܕܟܝܬܘ ܬܡܘ ܟܘ ܥܝܫܝ. ܗܟܐ ܠܐ ܦܗܡܝ ܐܝ ܐܘܠܨܘܝܬܘ ܕܣܘܪܝܐ ܬܡܘ، ܐܝܢܐ ܩܐ ܠܐ ܟܦܗܡܝ ܡܝܕܐ، ܝܥܢܝ، ܘܥܡܐ ܕܢ ܬܡܘ، ܩܕ ܣܡ ܠܗ ܦܪܕܝܣܘ، ܝܥܢܝ، ܒܘ ܫܘܓܠܘ، ܒܘ ܥܡܠܘ، ܒܡܪܕܘܬܘ، ܐܘܢܘ ܟܘܡܢܘ ܓܡ ܚܠܩ ܡܝ ܛܒܐ ܝܠܘܟ ܣܡܝ ܗܬ ܥܝܪܬ ܡܝ ܬܡܘ، ܠܘ ܗܘܢܘ، ܝܥܢܝ، ܗܬ ܡܚܟܝ، ܘܗܘܢܘ ܙܬܪ. ܝܐ ܕܘܫܪܘܠܘ ܚܕܡܠܘܟ، ܝܥܢܝ، ܘܥܡܐ ܕܢ ܐܝܢܐ ܩܕ ܕܝܕܘܟ ܕܙܝܠܗ ܕܗܘܝ ܠܗ فرصة، ܕܩܘܕܪ ܕܡܫܘܫܬ ܪܘܚܗ، ܝܥܢܝ، ܟܐ ܒܥܐ ܣܘܝܡ، ܐܝ ܗܢܘ، ܝܥܢܝ، ܐܘܟܘܠ ܟܐ ܒܥܐ ܡܕܥܪ ܠܗ ܠܦܪܕܝܣܘ، ܝܥܢܝ، ܘܗܢܘ ܡܐܬܒܬ ܠܗ، ܝܥܢܝ، ܒܕܟܘܬܐ، ܐܝ ܣܘܥܘܠܬܐ ܕܣܡܐ ܠܢ ܡܝ 714 ܕܝܪܚܢܐ، ܝܥܢܝ، ܡܝܩܡ ܫܒܬܐ ܕܥܝܪܝܢܐ، ܒܫܪܘܠܘ، ܝܥܢܝ، ܟܠ ܩܪܝܬܘ، ܟܠ ܕܝܪܘ، ܟܠ ܥܕܬܘ، ܝܥܢܝ، ܘܥܡܐ ܕܢ ܡܝܕܐ ܕܩܕܪ ܣܡܠܗ ܬܡܐ ܒܢ 20 ܫܢ̈ܐ ܚܪ̈ܘܝܐ، ܝܥܢܝ، ܡܝܕܐ ܕܘܡܘܪܘ، ܝܥܢܝ، ܒܫܪܘܠܘ ܡܝ ܡܛܘܪܘܢܐ ܣܡܠܗ، ܐܪܥܘܬܐ، ܕܝ زراعة. ܝܥܢܝ، ܐܝܢܐ ܩܕ ܟܘܒܝܢܐ ܡܬܠܘ ܐܗܘ ܕܘ ܕܝܣܪܝܠ ܣܡܐ، ܐܘܟܘܠ ܣܡܐ، ܦܪܕܝܣܘ، ܝܥܢܝ، ܠܐ ܐܚܢܢ ܢܕܢ ܩܣܬܪ. ܐܝܢܐ ܩܕ ܐܝ دولة، ܘܡܝܕܐ ܕܟܡܚܒܣ، ܝܥܢܝ، ܕܝ دولة ܕܟܘ ܒܘ ܒܗܪܘ ܝܪܘܩܘ، ܝܥܢܝ، ܠܘ ܥܡܐ ܕܢ ܕܟܘ ܦܬܚܘ ܕܪܒܘܢܐ ܩܘܡܐ، ܝܥܢܝ، ܕܟܦܬܚܘ ܐܗܐ ܩܛܪܐ ܕܟܘ ܫܪܝܐ ܠܗ ܫܡܘ ܫܡܘ. ܗܢܘ ܟܘ ܒܥܐ ܘܥܡܐ ܕܢ ܣܟܘ ܚܘܙܐ ܘܡܝܕܢܘ ܘܟܘ ܡܣܬܦܕ ܡܘ ܡܝܕܢܘ ܟܘ ܡܚܠܩ ܕܘܣܬ، ܐܦܘ ܐܬܪܘ. ܝܥܢܝ، ܚܢܘܠܝ ܐܝܢܐ ܩܪܝܬܐ ܕܙܢܘ، ܝܥܢܝ، ܟܪܝܚܝܢܐ ܒܠܟܐ ܗܘܠ 20 ܩܪܝܘܬܐ، ܟܠ ܩܪܝܬܐ ܟܐ ܬܒܐ ܒܘܢܘ ܩܨܘ ܒܝܢ 10 ܠ15، 20 ܒܘܬܐ ܚܕܬܐ، ܘܥܡܘ ܕܟܘ ܡܥܡܪ، ܕܟܬܠܗ ܢܝܐ ܕܘܥܪ، ܕܟܬܠܗ ܢܝܐ ܕܦܘܫ، ܙܒܢܘ ܝܪܝܟܘ ܕܡܝܢܐ 6 ܝܪ̈ܚܐ ܘ10 ܝܪ̈ܚܐ ܒܕܘܟܬܘ، وحتى، ܗܢ ܡܢܗ ܒܕܠܗ ܦܬܚܝ ܫܘܓܠܘܢܐ ܣܬܢܐ ܚܕ ܫܡܝܥܝܬܘܣܐ، ܝܥܢܝ ܟܝܬܘ غلبة ܦܪܨܘܦܐ ܕܡܦܬܟܪܝ، ܒܢܩܚ ܕܕܘܥܪܝ ܘܗܢ ܗܕܝ ܗܕܝ ܡܚܠܩܝ، ܕܘܣܐ ܕܕܘܥܪܘ. ܘܐܝ ܓܘܕܐ ܕܟܬܒܐ ܠܢ، ܝܥܢܝ ܟܬܒܐ ܠܢ ܒܝܢ 40، 45 ܢܩܐ 50 ܣܢ̈ܐ ܦܪܨܘܦܐ، غلبة ܙܝܕ ܡܐ ܦܠܓܝܐ، ܝܥܢܝ ܬܠܬܐ ܪܘܥܐ، ܐܘܠ ܢܩܐ ܙܢ ܠܛܘܪ ܥܒܕܝܢ، ܐܘܠ ܢܩܐ، ܚܙܐ ܠܗ ܩܪܝܘܬܐ ܕܢ، ܘܗܢܝ ܕܡܝ ܣܘܪܝܐ ܕܟܬܒܐ ܝܢܐ ܥܡܝܟܘ ܐܝ ܗܢܬܐ ܡܢ ܗܘܐ ܥܠ ܛܘܪܘ ܣܡܝ؟ ܝܥܢܝ ܕܘܫܪܘܠܘ، ܝܥܢܝ ܐܝܢܐ ܩܐ ܚܕ ܕܘܡܪ، ܒܚܢ، ܐܢܘܫܐ ܒܚܢ، ܝܥܢܝ ܡܪܚܫܐ ܚܢܝ ܟܬܒܐ ܝܢܐ ܪܚܫܐ ܥܠܘܝܐ ܘܒܣܝܡܐ ܘܚܙܐ ܠܗ، ܝܥܢܝ ܕܟܬܝܘ ܕܡܝܕܐ ܕܕܬܐ، ܝܥܢܝ ܕܝܕܢ، ܝܥܢܝ ܕܟܬܝܘ ܕܠܬܢܐ ܢܘܟܪܘܝܐ ܬܡܘ، ܐܚܢܢ ܐܡܘܪܝ ܕܝ ܕܘܟܬܘܢܐ، ܐܚܢܢ ܐܝ ܩܪܝܬܬܐ ܕܝܕܢ ܝܘ ܕܓܐ ܕܘܢܐ ܕܢ، ܐܝܢܐ ܩܕ ܦܪܨܘܦܐ ܕܐܙܠܢ غلبة ܚܢܘܠܝ، ܠܐܘܠ ܢܩܐ ܕܐܙܠ ܬܡܐ ܕܚܙܐ ܠܗ، ܝܥܢܝ ܪܓܫܐ ܝܪܥܬܐ ܕܝܕܢ ܝܘ. ܘܥܦܪܢܐ ܕܝܕܢ، ܐܡ ܕܝܢܐ ܘܬܬܐ ܩܪܝܘܬܢ̈ܐ ܕܝܕܢ. ܐܝܢܐ ܩܕ ܟܘ ܪܚܫܬ، ܟܘ ܚܘܙܬ، مكتب ܙܒܢܘ، ܐܠܦܝܐ ܕܐܫܢ̈ܐ ܕܟܘ ܡܘܚܬ ܐܝܕܘܟ ܐܝܒܗ ܒܟܝܦܐ ܘܒܨܘܪܘܬܐ ܕܟܬܢܐ ܥܬܝܩܐ ܕ2000، 3000، 4000 ܐܫܢ̈ܐ، ܝܥܢܝ ܗܢܝ ܪܚܫܐ ܒܚܝܐ ܠܟܬܘ ܥܕܢܐ، ܘܒܬܝܩܢܘ، ܐܘܡܕܢܐ ܣܢܐ ܦܗܡܢܘ، ܝܥܢܝ ܒܫܘܪܐ ܐܢܘ ܫܢܝ غلبة ܡܐܬܪܝ positive، ܘܚܙܐ ܠܗ ܐܝ ܕܘܟܬܐ ܣܢܐ، ܝܥܢܝ، بعد ܡܫܒܘ ܒܝܕܢ ܐܘܟܝ ܡܘܚܪܢܐ، ܝܥܢܝ، ܠܬܐ ܕܡܬ، ܡܟܘܢܘ ܬܟܢܘܠܘܓܝܐ ܥܠܘܝܐ ܚܕܪܟܐ ܚܕܘܪܝ، ܕܡܬ ܡܕܪܒܘܢܐ perfect ܗܘܢ، ܘܥܡܘܕ ܗܘܐ، ܟܠ ܡܢܕܝ ܗܘܐ ܬܟܢܘܠܘܓܝܐ ܥܠܘܝܐ، ܒܣ ܠܓܘܪܢ ܕܝ ܕܘܟܬܐ ܐܘܢܘ ܕܡܢ ܙܒܢܐ ܝܪܝܟܐ ܕܠܐ ܙܝ ܗܘܝܢܘ ܕܐ ܙܝܢܘ ܒܬܪ ܩܐ ܕܚܙܐ ܠܝ، ܝܥܢܝ ܗܘܝ غلبة، غلبة ܫܘܫܘܬܐ. ܗܡ ܡܝ ܚܣܪܐ ܕܝ دولة، absolute، ܝܥܢܝ ܡܝܕܐ تعجيز، ܡܝܕܐ ܕܡܬ ܡܟܠܐ ܠܗ، ܡܥܓܙܐ، ܡܗܢܐ ܠܗ، ܝܥܢܝ ܠܝܬ ܗܘܐ ܗܝܟ ܡܝܕܐ، بالعكس، ܝܥܢܝ ܩܐ ܫܡܥܝ ܗܘܐ ܣܘܪܝܘܝܐ، ܐܟܘ ܡܫܓܘܝܬܘ ܣܘܪܝܘܝܐ ܗܬܘ، بالعكس ܡܦܨܘܚܝ ܗܘܐ ܙܬܪ، ܗܘܢܐ ܡܥܘܢܘܢܐ ܙܬܪ، ܗܡ ܟܘܪܡܢܓܝ ܕܘܟܬܐ ܣܬܢܐ، ܝܥܢܝ ܒܫܪܘܠܘ، ܝܥܢܝ ܡܝܕܐ ܠܐ ܚܙܐ ܠܢ ܠܘ ܐܝܐ ܡܝܕܐ ܒܩܛܪܘ، ولو ܓܘܕܘ ܪܒܬܘ ܝܢܐ ܙܢ ܡܪܕܐ ܒܓܘܕ ܡܪܕܐ، ܝܥܢܝ ܣܡܠܢ ܫܟܠ ܐܘܚܐ ܟܪܘܚܝܘ ܘܥܡ ܚܙܐ ܠܗ ܐܗܐ ܣܘܪܝܘܝܐ اشتغالية ܡܡܠܘ، ܝܥܢܝ ܗܘܐ ܠܗ ܗܢܟ ܦܨܝܚܘܬܐ ܙܬܪ، ܝܥܢܝ ܐܚܢܢ ܒܠܟܐ ܟܬܒ ܠܢ ܣܪܛܘ، ܗܢܝ ܕܥܝܫܝܢܐ ܒܙܒܢܐ ܝܪܝܟܐ، ܡܝܘܓܠܘܬܘ، ܝܥܢܝ ܠܝܬ ܠܢ ܘܐܝܣܪܛܝܐ ܥܬܝܩܬܐ ܒܗܘܢܝܢܝܘ. ܒܣ ܐܝܢܐ ܩܕ ܚܕܟܡܐ ܙܐ ܠܝ ܕܘܟܬܐ ܕܟܘ ܚܘܙܐ ܘܥܡ ܕܟܘ ܡܫܓܠ ܥܡܝܗܝ، ܕܟܘ ܕܘܪܫ ܥܡܝܗܝ، ܝܥܢܝ ܡܫܘܫܬܝ غلبة، ܝܥܢܝ ܕܘܟܬܐ ܡܫܘܫܬܘ غلبة، ܘܚܕ ܡܠܝ غلبة ܦܪܨܘܦܐ ܣܢܐ ܡܦܬܟܪܐ ܥܒܕܘ ܗܕܝ ܗܕܝ، ܝܥܢܝ ܕܘ ܡܢ ܦܘܬܝ، حتى ܐܢ ܝܣܘ ܝܢܐ، حتى ܥܠܝܡ̈ܐ ܣܢܐ، ܟܝܬܘ ܡܢܝܘܢܐ، ܗܕܝ ܗܕܝ ܕܟܒܥܝ ܗܡ ܗܘܢ ܒܢܝܘܢܐ ܬܡܐ ܘܦܬܚܝ ܫܘܓܠܘܢܐ، ܘܒܘܫ ܟܠܢܐ ܣܢܐ ܡܬܝܩܢܐ ܟܝܬܘ ܟܬܠܢ فرصة ܛܒܬܐ، ܕܟܠܘܙܡ مستفيدين ܡܢ فرصܬܐ، ܒܘ ܙܒܢܐ ܕܐܘܬܐ ܕܒܩܡܘܬܐ ܝܢܐ ܠܟܠ ܝܢܐ ܡܢ ܓܕ ܗܘܐ، ܒܣ ܐܠܝܢܐ ܐܚܢܢ ܪܒܘܚܐ ܝܢܐ ܐܝܬܪ ܒܕ ܗܘܐ ܬܪܘ ܗܘܐ ܕܝܕܢ ܘܐܬܪܐ ܝܕܢ ܝܘ، ܘܠܝܬ ܠܢ غير ܐܬܪܘ. ܡܩܕ ܕܡܝܢܐ ܣܢܐ ܐܚܢܢ ܕܝܣܐ ܪܒܘܚܐ ܟܘܝܢܐ. ܝܥܢܝ ܕܡܝܢܐ ܥܒܕܝ ܕܘܠܐ ܒܡܘ ܡܘ ܡܝܕܐ ܐܚܢܢ ܕܟܒܥܝܢܐ ܠܟܣܝ ܡܘܠܝ، ܒܣ ܕܘܣܐ ܕܘܣܐ. ܝܥܢܝ ܟܠ ܡܝܕܐ ܐܚܘܪܢܐ ܕܡܝܢܐ ܟܬܒ ܠܢ ܡܕܝܐ ܒܚܘܕܪܐ ܕܡܕܝܐ، ܥܡܘ ܐܠܝܘ ܘܥܡ ܥܠܝܡ̈ܐ ܘܐܝܘܒ. ܝܥܢܝ ܒܫܘܠܘ غلبة، ܗܢܟ ܣܐ فصيح، ܝܥܢܝ ܐܝ organize ܥܡ ܚܕܘܕܐ ܣܝܡܘܠܢ ܘܗܢܟ ܡܟܪܚ ܠܢ ܒܕܘܟܬܘ. ܝܥܢܝ ܗܢܟ ܣܢܐ ܡܦܨܘܚܐ ܝܢܐ ܩܕ ܡܣܢܘܕܝ ܚܕ شكل معاملة ܝܢܐ ܩܕ ܗܘܐ، ܝܥܢܝ ܠܘ ܟܠ ܡܝܕܐ ܕܙܢܐ ܒܣ ܥܕܬܘ، ܥܕܬܘ، ܥܕܬܘ. ܟܠ ܙܢܐ ܫܘܬܘܣܐ ܕܟܢܐ civil، ܝܥܢܝ ܕܟܢܐ ܠܐ ܪܒܐ ܡܝ ܥܕܬܘܣ ܝܢܐ. ܘܗܢܘ ܚܕ ܡܫܘܬܘܣܐ ܕܚܙܐ ܠܢ، ܝܥܢܝ ܒܫܪܘܠܘ ܦܨܝܚܘܬܐ ܪܒܬܐ ܡܩܒܠܐ ܠܢ ܘܡܟܪܚ ܠܢ. ܘܐܚܢܢ ܣܢܐ ܚܕܟܡܐ ܕܘܥܒܘܕܐ ܕܥܒܕܝܢܐ ܥܡ ܚܕܘܬܐ ܡܠܢ ܐܠܗ ܣܢܐ، ܝܥܢܝ. ܘܟܘ ܩܨܕܐ ܐܘ ܚܘܕܪܐ ܡܪܕܘܬܢܝܐ ܣܘܪܝܝܐ ܕܛܘܪ ܥܒܕܝܢ، ܟܬܝܘ ܫܡܣܬܐ ܛܘܪ ܥܒܕܝܢ، ܝܥܢܝ ܐܝ ܪܫܢܝܬܐ ܕܝ ܚܙܢܐ ܗܘܐ، ܗܝ ܦܬܚ ܗܘܐ ܠܗ ܘܗܢܘ ܘܚܓܘܬ ܐܝܢܐ ܩܝܐ. ܗܘ ܚܝܘ ܘܚܓܘܬ ܣܝ ܚܕ ܡܠܝ، ܝܥܢܝ ܒܫܪܘܠܘ، ܝܥܢܝ ܬܚܪܣܬܐ ܕܢ ܟܡܠܬܘ ناجح ܘغلبة ܘܛܪܐ ܠܗ ܙܡܘܡܘ، ܙܡܘܡܘ ܣܢܐ غلبة ܒܡܝܕܝܐ، ܕܒܥܬ ܒܕܘܟܬܘ، ܝܥܢܝ ܐܝܢܐ ܩܕ ܚܘܙܡܢܐ group ܟܡܠܬܘ ܣܘܪܝܝܐ، ܡܥܢܝܐ ܕܐܗܐ ܟܝܬܘ ܢܘܫܐ. ܘܥܡܕܢ ܬܡܐ ܣܐ ܡܕܠܗ moral ܙܬܪ، ܝܥܢܝ ܟܡܦܨܚ، ܗܘ ܟܝܬܘ ܗܡܘ، ܟܝܬܘ ܚܨܘ، ܘܥܡܕܢ ܕܘܪܝ ܠܐ ܛܥܝ ܠܢ، ܟܢܘܦܩ ܠܢ ܡܘܪܘ، ܘܡܬܡܢܝܢܘ ܒܬܪ ܡܝܢܢ ܣܢܐ ܫܘܬܘܣܐ غير ܕܘ ܡܝܕܘܣܬܐ، ܝܥܢܝ ܐܚܢܢ ܣܢܐ مجربين ܒܠܟܐ ܟܠ ܟܡܘ ܫܢ̈ܐ ܐܘ ܟܠ ܫܬܘ شكل program ܡܢܕܘܢܐ ܣܝܡܝܢܐ ܗܘܚܐ. ܒܣ ܚܬܠܢ غلبة ܫܘܬܘܣܐ ܒܘܪܝ ܟܠܘܙܡ، ܝܥܢܝ ܗܢܟ ܣܢܐ ܪܡܫܝ ܐܫܡܘ ܡܚܡܠ ܡܢ ܟܠ ܚܣܪܐ ܕܗܘܐ، حركة ܝܢܐ ܩܝܐ ܘܥܡܕܢ ܬܡܐ ܗܝܫ ܙܬܪ ܡܝܚܨ، ܗܝܫ ܙܬܪ ܩܘܐ. ܗܢܘ ܝܥܢܝ ܟܪܝܘܝܬܘ ܚܕ ܥܠܘܡܐ ܙܠܘ. ܐܘܟܝ. ܐܝܢܐ ܩܝܐ ܗܬ ܡܕܘܡ ܣܡܝ، ܐܝܢܐ ܘܫܝܦ ܐܕܝܘܡ ܗܬ ܟܠܘܙܡ ܗܬ ܐܢܐ ܩܡ ܕܘܡܬ. ܝܐ ܗܝܫ ܚܬܘܢ ܟܡ ܓܪܒܢ ܥܒܕܘ ܗܕܝ ܕܥܒܢ ܒܝܗܢܘ، ܝܐ ܐܝܣܘܪ ܥܘܪܘܬܘ ܡܫܓܠܢ ܥܠܐ ܘܕܘܬܝܢ ܐܢܐ ܩܐ ܠܘܣܘܝܬ، ܕܟܪܐ ܢܩܚܬ ܛܒܥܐ ܥܡܘܟ. ܟܝܬܘ center party ܕܐܢܝ ܠܘܦ، ܣܡܠܗ ܣܘܥܪܘܬܘ ܠܡܘܪܝ ܝܥܩܘܒ ܕܣܪܘܟ ܣܘܕܬܠܝܐ. ܣܘܥܪܘܬܬܐ ܡܢ ܗܘܐ ܐܘ ܡܢ message ܟܬܒܐ ܒܣܘܥܪܘܬܬܐ ܘܐܝ ܕܪܒܐ ܟܚܙܝܬܘ ܠܗ ܗܬ ܗܢܘ ܡܕܐ normal، ܐܪܝܫܐ ܕܓܒܐ، ܐܝܢܐ ܩܕ ܟܡܩܪܒܝ ܓܘܒܘܝܐ ܟܘܬܢ، ܝܥܢܝ ܠܝ ܥܕܬܐ ܗܘܐ، ܠܐ ܫܘܬܘܣܐ ܕܟܬܠܢ ܗܘܐ ܬܡܘ، ܗܬ ܣܬܝ ܪܝܫܘ ܕܘ ܓܒܘ ܕcenter، ܐܬܝܘ ܠܝ ܥܕܬܐ. Normal ܟܡܦܢܝܐ ܕܓܘܒܘܝܐ، ܒܣ ܡܕܐ ܒܨܝܪܬܐ ܬܐ ܓܘ ܟܘܪܚ، ܟܘܬܝܘ ܟܘ ܚܘܙܢ ܝܣܪܛܘ ܕܐܝܩܪܐ ܒܬܪܐ، ܝܥܢܝ ܘܫܘܬܘܣܐ ܕܐܝܩܪܐ ܕܪܒܝ ܬܐ ܟܪܝܡܘ ܕܟܡܥܘܢܐ ܗܣܘܐ، ܝܥܢܝ ܟܠܢ ܩܐ ܗܘܝ ܚܕ ܢܘܩܙܬܐ، ܟܘ ܟܘܪܚܝ ܠܗ ܐܦܘܠܝܬܝܩܘܪܐ. ܡܝܕܐ ܕܫܘܓܠܐ ܛܒܐ ܝܘ، ܝܥܢܝ ܟܘ ܫܘܓܠܐ ܓܕܝ ܘܟܬܠܗ معنى، ܟܬܠܗ ܐܝܩܪܐ ܣܬܐ ܒܝܢ ܕܓܒܐ. ܗܬܐ ܝܘ. ܐܚܢܢ ܒܥܝܢܐ ܕܣܝܡܝܢ ܡܩܒܠܢܘܬܐ ܐܚܡܐ، ܒܣ ܥܡ ܚܒܘܠ ܠܟܘܕ ܥܢܩܝܘ، ܒܣ ܐܝܢܐ ܩܕ ܛܠܒ ܠܢ، ܝܥܢܝ ܕܣܝܡܝܢ ܡܩܒܠܢܘܬܐ ܐܚܡܐ، ܘܣܟܪܬܪ ܕܐ ܥܘܡܪ ܠܝܬ ܠܗ وقت ܠܡܩܒܠܢܘܬܐ. ܝܥܢܝ ܒܥܝܢܐ ܡܫܝܠܝܢܐ ܠܗ ܫܝܘܠܐ ܥܠ زيارة ܕܐ ܘܥܠ ܫܝܘܠܐ ܕܟܬܢܐ ܗܘܚܐ ܝܘܡܘܝܐ ܒܘܣܘܬ، ܐܠܘ ܠܐ ܗܘܝ فرصة ܕܣܝܡܝܢ ܡܩܒܠܢܘܬܐ ܐܚܡܐ. ܘܣܟܪܬܪܐ ܕܗܘ ܡܪܝ ܠܬܠܐ ܙܒܢܘ. ܡܘܚܐ ܡܩܒܠܘܢܘܬܗ ܝܢܐ ܩܕ ܠܐ ܗܘܝ ܣܬܐ ܐܚܢܢ ܠܡ، ܝܥܢܝ، ܡܝܕܝ ܕܣܘܕܪܬܠܝܐ ܝܠܗ ܝܢܐ ܪܚܩܬܐ ܠܡ ܬܚܩܒܠܢ ܣܬܐ، ܒܣ ܥܕܘ ܟܘܢܩܠܝܢ ܐܘ ܛܝܒܘ، ܐܘܪܝܫ ܕܘ ܓܒܘ ܕcenter، ܥܡ، ܝܥܢܝ، ܐܘ ܓܒܘ ܡܨܥܘܝܘ. ܘܚܬܢܝ ܓܬܘܒܐ ܗܫܐ، ܡܩܕ ܩܪܒܝ ܐܓܘ ܒܘܝܐ، ܐܙܝܪܐ ܬܢܝ ܡܐ ܓܒܐ ܡܫܚܠܦܐ، ܓܕ ܙܝܕܝ ܗܫܐ ܝܥܢܝ. ܐܘܟܝ، ܕܘܬܝܢܐ ܠܙܒܘܬܐ ܕܢ ܚܪܬܘ، ܫܡܥܢ، ܟܬܒܐ ܠܢ ܢܦܩ ܩܐ ܝܘܡܢ̈ܐ ܐܘ ܙܒܢܢܘ ܚܪܘ ܐܓܪܬܘ ܕܟܬܝܒܐ ܡܫܘܬܘܣܘ ܐܘܪܘܡܘܝܘ، ܕܥܡܘ ܐܘܪܘܡܘܝܘ ܣܘܝܣܪܐ، ܠܘ ܦܛܪܝܪܟܘ ܕܟܝܬܘ ܙܒܘܬܘ ܕܙܘܙ̈ܐ ܝܢܐ ܘܡܨܪܘܣܬܐ ܥܡܐ ܚܣܝܘ ܥܝܣܐ ܓܘܪܒܘܙ ܘܟܝܬܘ ܫܟܘܝܬ ܡܢ ܕܘܢܐ ܒܙܒܘܬܬܐ ܟܐ ܒܘܚ ܡܘܕܥܬ ܠܢ ܐܠܗ ܡܢ ܙܒܘܬܘ ܝܘ. ܝܥܢܝ ܗܝ ܨܒܘܬܘ ܥܬܝܩܬܘ ܝܘ، ܒܣ ܒܘܝܘ ܢܘܚܬܘ ܝܘ. 9 ܒܝܪܚܘ ܕܢܫܬܘ، ܢܦܩ ܡܘܚܘܝܘ ܕܘ ܕܥܡܘ ܐܘܪܘܡܘܝܘ ܒܝܢܘܬ ܩܘܫܬܝܢ ܟܬܘܒܐ ܣܘܪܝܘܝܘ، ܒܬܝܟܝܢܘ ܒܣܘܝܣܪܐ. ܘܐܓܪܬܘ ܡܫܕܪܬܘ ܝܘ ܠسيدنا ܦܛܪܝܪܟܘ ܐܦܪܝܡ ܬܪܝܘܢܘ ܟܪܝܡ. ܘܕܟ ܡܫܓܘܠܝ ܐܝܒܐ ܥܠ ܚܣܝܘ ܥܝܣܐ ܓܘܪܒܘܙ، ܘܕܝܪܘ ܕܡܪܝ ܐܘܓܝܢ ܕܣܝܡ ܚܘܬܘܬܘ ܝܠܗ. ܨܒܘܬܘ ܝܪܝܟܬܘ ܝܘ، ܒܘܝܘܢܘ ܝܪܝܟܘ ܝܘ ܣܬܢܐ ܘܟܝܬ ܐܝܒܐ 11 ܢܘܩܙ̈ܐ ܟܝܬܘ ܣܬܢܐ ܒܥܘܬܘ ܒܬܪܝ. ܟܪܝܘ ܓܕ ܦܬܢܐ ܐܘܚܐ ܓܘܢܘ ܐܝܬ ܥܠܝܐ ܝܥܢܝ. ܟܠܟ ܡܫܓܘܠܝ ܥܠ ܕܝܪܘ ܕܡܪܝ ܐܘܓܝܢ ܩܕ ܡܚܬܬ ܘܐܝ ܕܪܒܘ ܐܬܝ ܠܗ ܟܠܬ، ܐܟ ܟܠܬܢܝ ܡܬܚܬܝ ܐܥܠܗ ܘܒܬܪ ܢܩܕ ܛܠܝܒ ܒܬܪ ܙܒܢܘ ܐܟ ܟܠܬܢܝ ܡܢ سيدنا ܚܣܝܘ ܥܝܣܐ ܓܘܪܒܘܙ ܕܡܚܘܐ ܠܢ ܚܕ ܡܟܡܝ ܐܢ ܢܦܩܘܬܘ ܕܝܕܗ ܡܩܐ ܥܒܪ ܡܩܐ ܢܦܩ ܙܘܙ̈ܐ ܡܢ ܦܐܫ ܡܢ ܠܐ ܦܐܫ ܘܗܢܝ ܠܐ ܡܕܥܪ ܠܗ ܥܠܝܐ direct ܘܒܬܪ ܡܗܘܐ ܘܫܩܘܠܘ ܒܝܢܘܬܝܐ ܣܬܢܐ ܢܩܕ ܠܐ ܡܛܢ ܐܢ، ܝܥܢܝ، ܚܘܝܘ ܕܘ ܕܥܡܘ ܐܘܪܘܡܘܝܘ ܗܢܐ ܣܬܢܐ ܚܕ ܚܕ ܡܢܘܫܐ ܕܡܩܕܡܐ ܥܕܪܘܢܐ ܠܕܝܪܘ ܕܡܪܝ ܐܘܓܝܢ ܚܕ ܡܗܢܐ ܟܬܘܒܐ ܒܒܘܝܘܢܢܘ. ܦܐ ܟܠܟ ܛܠܒܝ ܡܢ إنه ܟܡܝ ܡܪܟܐ ܐܬܝ إنه ܐܚܢܢ ܟܠܢ ܡܫܠܝܢܐ ܐܝܟܘܢܐ ܐܙܘܙ̈ܐ ܘܡܚܘܬ ܠܢ ܐܢ ܢܦܩܘܬܘ ܡܩܐ ܝܣܢܐ ܡܩܐ ܥܒܪ ܡܩܐ ܢܦܩ ܡܩܐ ܦܐܫ ܫܘܠܢܘ. ܢܩܕ ܠܐ ܡܬܕܥܪ ܥܠܝܐ ܡܠܦ سيدنا ܚܣܝܘ ܐܘ ܗܘܝ ܣܢܐ دعوة ܐܘ ܗܘܝ ܥܠ ܕܪܒܘ ܕܣܢܝܓܪ̈ܐ دعوة ܒܝܢܘܬܝܐ. ܐܢ ܩܝܘ ܟܡܝ إنه ܗܢܐ ܡܫܪܐ ܠܢ ܓܥܘܕܝ ܥܠ ܫܘܠܘ ܦܐܫ ܗܢܐ ܓܡܚܬܝ ܣܢܝܓܪ̈ܐ ܘܗܢܐ ܓܡܫܓܘܠܝ ܥܡ ܐܫܠܛܢܘܬܘ ܕܟܬܝܘ ܒܣܘܝܣܪܐ، ܐܢ ܟܬܝܘ ܒܕܘܟܘܬܐ ܐܚܪ̈ܢܐ ܓܡܫܓܘܠܝ ܥܡܝܗ ܘܡܠܡܐ ܝܕܥܬܘ ܥܠ ܫܘܠܢܘ ܘܡܘܚܐ ܡܚܬܐ 11 ܢܘܩܙ̈ܐ، 11 ܢܘܩܙܢܝ ܓܡܩܪܒܝ ܠܢ ܠسيدنا ܦܛܪܝܪܟܘ، ܚܕ ܚܝܪܬܘ ܝܘ ܡܠܦܐ ܠܝܐ إنه ܥܠ ܚܣܝܘ ܥܝܣܐ ܓܘܪܒܘܙ ܡܩܝܣ ܟܠܐ ܓܡܫܡܫ ܡܪܥܝܬܝܕܐ، ܡܩܐ ܟܠܐ ܓܡܩܪܒ ܡܝܕܐ ܠܡܪܥܝܬܝܕܐ، ܡܩܐ ܓܫܘܐ ܠܗ ܕܦܘܫ ܒܡܪܥܝܬܝܕܐ ܐܘ ܠܐ ܒܚܝܪܬܐ ܗܢܐ. ܦܐ ܓܚܙܝܢܘ ܒ11 ܢܘܩܙܢܝ ܐܘܚܐ ܟܪܝܘ ܓܕ ܡܪܢܘ، ܟܡܝ إنه ܐܚܢܢ ܛܠܒ ܠܢ ܚܫܘܒܘ ܠܘܠܐ ܠܢ، ܙܬܪ ܡܢܩܐ ܟܡܝ ܠܟܠܟ ܣܘܝܡ ܚܦܘܛܐ، ܠܟܠܟ ܡܫܘܫܛ ܡܪܥܝܬܘ، ܠܟܠܟ ܣܘܝܡ ܚܦܘܛܐ ܠܥܠܝܡܘܬܘ، ܟܘܡܪ ܓܡܚܬ ܩܫܐ ܘܓܡܝܠ ܩܫܐ ܚܕ ܡܗܘܐ ܓܪܘܚܡ، ܟܡܝ ܝܥܢܝ ܓܡܚܬܝ ܐܘܚܐ، ܘܒܬܪ ܟܘܬܪ ܠܫܘܠܐ ܕܙܘܙ̈ܐ، ܓܡܛܢ ܠܫܘܠܐ ܕܙܘܙ̈ܐ ܘܟܡܝ ܟܝܬܘ ܙܘܙ̈ܐ ܟܠܢ ܟܙܢܐ ܠܐܬܪ̈ܘܬܐ ܐܘ ܠܦܪ̈ܨܘܦܐ، ܩܝ ܐܙܢ ܘܠܡܢ ܐܙܢ ܠܟܕܥܝܢܐ، ܓܡܥܒܪܝ ܐܨܒܘܬܘ ܝܠܝ ܡܫܓܝܘܐ ܠܢ ܐܥܠܗ ܘܗܘܝܘܐ ܣܬܢܐ ܒܡܕܝܐ ܗܘܝ ܫܓܠܝܐ ܐܥܠܗ ܢܩܕ ܐܙܝܘ ܠܓܘܪܓܝܐ ܘܛܡܘ ܥܠ ܬܚܘܡܐ ܡܣܝܟ ܛܡܘ ܘܟܬܘܐ ܥܡܗ ܡܢܝܘܢܘ ܕܙܘܙ̈ܐ ܪܒܘ حتى ܕܗܘܝ ܫܘܠܐ إنه ܦܐܫ ܛܡܘ ܘܒܬܪ ܢܦܩ ܡܝ ܛܡܘ ܘܕܥܪ ܢܩܚܪܬܘ ܠܣܘܝܣܪܐ، ܒܣ ܫܓܠܝܐ ܕܟܡܝ إنه حتى ܐܢ ܦܘܩܝܕܐ ܟܬܘܐ ܒܙܘܙ̈ܐ، ܡܢܝܘ ܕܕܦܥ ܠܗ ܠܙܘܙ̈ܐ، ܩܝ ܐܬ ܠܙܘܙ̈ܐ. ܫܘܠܐ ܓܠܒܐ ܟܠܢ ܕܪܫܢܐ ܒܐܓܪܬܬܐ. ܒܣ ܒܚܪܝܬܘ ܕܝܕܐ ܟܠܢ ܛܠܒܝ ܡܢ سيدنا ܦܛܪܝܪܟܘ ܟܡ ܠܓܢ ܕܗܢܝܘܢܘ ܕܥܝܬܘ، ܠܓܠܘܙܡ ܦܘܫ ܚܣܝܢܘ، ܚܣܝܘ ܠܡܪܥܝܬܘ، لأنه ܠܩܘܕܪ ܡܕܒܪ ܠܗ، ܘܚܣܝܘ ܕܓܪܘܚܡ ܡܥܝܬܘ ܘܥܡܘ ܣܘܪܝܘܝܘ، ܠܟܘܐ ܕܪܘܚܡ ܐܙܘܙ̈ܐ. ܒܚܝܪܬܬܐ ܗܘܚܐ ܟܡܝ، ܚܕ ܡܣܡ ܠܗ ܚܣܝܘ، ܚܣܝܢܘ ܗܘܚܐ ܡܫܓܘܠܝ، ܘܟܡܝ ܟܬܒܝܢܐ ܠܘܟ ܚܕ ܡܗܘܐ ܠܢ ܠܚܣܝܘ ܥܝܣܐ ܓܘܪܒܘܙ ܬܪܝ ܫܒ̈ܐ ܠܓܢ ܡܕܥܪ ܐܥܠܝܐ، ܥܘܕܘ، ܗܢܐ ܗܘܐ ܠܗ سيدنا ܦܛܪܝܪܟܐ ܐܚܘܝܘ ܕܘ ܐܘܪܡܘܝܘ، ܗܘܐ ܠܗ ܬܪܝ ܝܪ̈ܚܐ ܠܓܢ ܕܡܥܩܒ ܫܘܠܢ̈ܘܗ ܘܕܚܘܙܐ ܫܪܘܝܘ ܠܩܛܪܢܘܗ ܡܪܝܪܘܗ ܚܕ ܡܗܢܐ ܟܡܝܠܐ ܝܥܢܝ، ܘܟܡܝ ܣܬܢܐ ܘܐܝܙܐ ܠܐ ܡܛܝ ܠܢ ܐܦܘܢܘܝܘ ܟܬܝܒܘܗ، ܢܩܝܘܗ ܐܚܢܢ ܓܕ ܦܪܣܝܢܐ ܐܡܝܕܐ ܕܟܕܥܝܢܐ ܠܗ ܘܠܐ ܟܕܥܝܢܐ ܠܗ ܟܠܗ، ܓܕ ܦܪܣܝܢܐ ܠܗ ܠܐ ܡܕܝܬ، ܠܐ ܡܓܠܐ، ܠܐ ܦܪܣ ܚܙܘܐ، وحتى ܗܪܟܐ ܒܣܘܝܣܪܐ ܘܒܢܡܣܐ ܕܟܬܝܘ ܡܪܥܝܬܘܗ ܕܚܣܝܘ ܥܝܣܐ ܓܪܒܘܣ ܐܝ ܒܝܘ ܝܥܢܝ ܬܡܘ. ܘܟܡܝ ܣܬܢܐ إنه ܫܘܠܘܗ ܠܓܢ ܡܫܪܐ ܣܬܢܐ، ܐܙܘܙܐ ܕܟܬܢ ܡܣܟܪܐ ܓܠܘܙܡ ܕܥܪܝ، ܘܓܡܘܩܥܝ ܗܢܐ ܪܝܫܘܢܘܗ ܕܡܘܬܒܘܗ ܘܢܘܛܪܘܙܘܗ ܕܡܘܬܒܘܗ، ܓܡܘܩܥܝ ܥܠ ܒܘܝܘܢܬܐ. ܓܘܢܘܗ ܐܝܬ ܗܬܐ ܝܘ ܫܥܬܘ، ܠܟ ܝܪܝܟܘ ܝܘ ܠܟ ܒܥܢ ܕܡܪܢܘܢ، ܒܣ ܗܢܝ ܝܢܐ ܐܚܒܝܫܘܬܐ ܕܪܡܝܢܐ ܕܝܕܗ ܗܢܝ ܝܢܐ، وطبعا ܫܘܠܘܗ ܗܪܟܐ ܡܬܪܝ ܓܒ̈ܐ ܝܘ، ܝܥܢܝ إنه ܒܚܙܝܬܐ ܕܝ ܡܝܩܡ ܡܕܒܝܢܐ ܠܘܟ ܚܒܪܘ ܐܠܘܟ ܕܝܟܪܢ. ܗܬ ܒܠܟܐ ܣܬܢܐ ܥܒܝܪܘ ܒܫܘܠܘܗ ܣܬܢܐ، ܗܬ ܣܬܢܐ. إنه ܫܘܠܘܗ ܐܟܠܝܬܘܗ ܕܦܛܪܝܪܟܐ ܡܢܝܘ، ܗܬ ܓܡܢܛܘܪܘ، ويمكن ܐܣܝܪܝܐ TV ܟܡܪܢܘ ܡܫܕܪ ܠܢ ܐܓܪܬܘܗ ܐܠܝܗ، ܠܟ ܕܢܘ ܐܝܙܐ ܡܛܝ ܟܐ ܒܘܚܬ ܡܟܡܠܬ. ܐܟܠܝܬܘܗ ܕܦܛܪܝܪܟܐ ܗܬ ܠܬܝܘ أول ܢܩܐ ܟܘܐ ܗܘܚܐ ܩܛܪܐ ܥܠ ܫܘܝܘܬܐ ܕܚܣܝܘ ܒܥܕܬܐ ܕܝܕܢ، ܐܣܪܝܬܘܗ، ܘܥܡܘ ܚܣܬܢܐ ܠܟܠܢ ܟܘܐ ܐܟܠܝܬܝܟܐ ܕܟܬܝܘ ܢܛܪܬܘ ܡܦܛܪܝܪܟܐ، ܐܘ ܡܩܪܚܘܢܘܬܘܗ ܕܟܬܝܘ ܓܠܘܙܡ ܡܝܬܗܘܝܘ. ܒܬܪ ܡܐ ܓܡܦܪܣ ܗܘܚܐ ܘܪܩܐ ܡܛܠ ܠܢ ܚܕ ܡܐ ܡܛܢ ܠܓܠܒܐ ܢܘܫܐ، أكيد ܡܝܕܐ إنه ܡܛܝܘ ܐܠܝܢܐ معناتها ܡܛܝܘ ܠܢܘܫܘ ܐܚܪ̈ܢܐ ܣܬܢܐ. ܚܠܩܘ ܒܠܒܘܠܐ ܝܠܗ ܘܓܠ ܕܥܕܬܘܗ، ܚܕ ܐܠܨܘܝܘ ܝܘ ܣܬܢܐ ܢܩܝܟܐ ܦܛܪܝܪܟܘܬܘܗ، ܠܐ ܒܣ ܣܝܡܘ ܡܝܕܐ ܕܟܕܥܘܠܐ ܘܣܟܬܘ ܘܬܠܝܘ ܘܡܫܠܝܘ ܐܣܒܘܬܘܗ، ܟܡܪܢܘ ܘܠܝܬܘܗ ܝܘ ܐܥܠܐ، إنه ܐܣܒܘܬܬܐ ܕܡܚܘܝܘ ܠܗ ܘܓܠܝܘ ܠܗ ܘܠܐ ܝܢܐ ܫܪܝܘܢܘܗ ܡܛܝܘ ܐܝܒܐ ܒܚܪܝܬܘܗ ܐܕܪܐ ܒܘܫܪܐ ܠܗ ܩܛܪܢܘܗ ܘܡܢܝܘ ܕܣܡܠܗ ܦܘܕܘ ܡܢܝܘ ܬܪܝܨܘ. ܗܬܐ ܡܓܒܘ ܓܠܘܙܡ ܡܢܛܘܪܘ، ܕܬܪܝ ܓܠܘܙܡ ܚܙܝܢܐ ܣܬܢܐ، ܐܓܪܬܬܐ ܡܡܢܐ ܦܝܩܘ، ܗܬܐ ܣܬܢܐ ܓܠܘܙܡ ܕܕܥܝܢܐ ܡܢܝܘ ܒܣܬܪܘܝܘܬܘܗ ܕܝܕܗ. ܦܐ ܐܚܢܢ ܥܘܕܘ ܚܕ ܡܕܝܐ ܦܪܣ ܠܢ ܡܝܕܐ ܕܟܝܕ ܕܓܒܝܢܐ ܒܝܢܝ ܕܘܬܝܢܐ ܐܕܥܝܢܐ ܠܗ، ܒܣ ܐܫܪܘܝܘ ܕܩܛܪܢܘܗ ܗܝܫ ܟܡܪܢܘ ܟܝܕ ܕܘܣܬ ܐܚܪ̈ܢܐ ܓܠܘܙܡ ܡܝܣܘܡ. ܟܪܢ ܡܟܡܬ ܗܬ ܒܩܕܡܝܬܘܗ ܐܚܢܢ، ܝܥܢܝ، ܫܝܘܠܐ ܬܟܢܝܩܘܝܐ ܡܝ ܚܣܪܐ ܕܘ ܐܬܝܟ، ܕܘ ܓܘܪܢܠܝܣܬܝܟ، ܐܝܢܐ ܩܕ ܟܘܬܐ ܗܘܚܐ ܡܝܕܘܢܐ، ܚܡܢ ܓܠܘܙܡ ܣܘܝܡ، ܒܩܕܡܝܬܘܗ ܡܐܟܕ ܠܢ ܐܝܐ ܐܓܪܬܬܐ حقيقي ܝܘ ܠܐ ܬܝܘ حقيقي، ܝܥܢܝ ܡܢ ܢܘܫܐ ܕܟܬܝܘ ܫܡܗ ܟܬܝܒܘܗ تحت ܕܝܐ ܐܓܪܬܬܐ، ܐܝܐ ܐܓܪܬܬܐ ܟܝܬܘ ܡܫܕܪܘ ܠسيدنا ܐܘ ܦܛܪܝܪܟܐ، ܒܬܪ ܡܕ ܟܬܝܘ ܐܓܪܬܘܗ authentic، ܝܥܢܝ ܕܟܬܝܘ ܫܪܘܠܘܗ، ܗܬܐ ܛܝܒܘ ܝܘ. ܒܣ ܠܐ ܬܝܘ ܐܝ ܡܥܢܝܕܐ، ܐܚܢܢ ܐܘ ܡܝܕܐ ܕܟܘܟܘܬܘ ܟܠܗ ܙܬܢ ܠܐ ܝܒܢ ܩܘܪܝܢܐ ܠܗ ܓܠܒܐ ܟܬܝܘ ܬܚܪܙܬܘ ܪܘܚܐ، ܠܐ ܝܒܢ ܩܘܪܝܢܐ ܢܘܩܙܢܝ ܟܠܗ، ܘܠܐ ܟܕܥܝܢܐ ܡܝܕܘܢܐ ܕܝ ܕܟܬܢܐ ܒܝܗ ܐܓܪܬܘܗ ܟܬܝܒܐ ܟܠܗ ܕܘܓܠܐ ܝܢܐ ܫܪܘܠܘܗ ܝܢܐ. ܗܬܐ ܣܬܟܝܬܘ ܝܥܢܝ. ܡܘܚܐ ܐܬܝܣܟ ܓܠܝܘܢܘܪܘܝܬ، ܠܐ ܝܒܢ ܥܡܩܝܢܐ ܓܠܒܐ ܒܣ ܥܪܘܘܬܐ ܕܟܝܬܘ ܒܝܗ ܐܓܪܬܘܗ ܡܝܕܐ ܕܠܝܬܠܢ ܐܘ ܡܟܢ ܐܘ ܕܣܝܡܝܢܐ control. ܗܢ ܟܡܐ ܚܘܢ ܟܡܝ ܦܠܢ ܐܓܪܬܘܗ، ܦܠܢ ܡܝܕܐ، ܦܠܢ ܡܝܕܐ، ܒܣ ܡܝܕܘܢܢܝ ܠܐ ܝܬܘ ܒܝܗ ܐܓܪܬܘܗ. ܒܐ documentܢܝ ܕܟܘ ܡܫܓܘܠܝ ܥܠܝܗ ܠܐ ܚܙܐ ܠܢ ܡܝܕܐ ܐܡܐ ܣܝܠܢܝ. ܒܬܪ ܟܝܬܘ ܫܬܓܠܝܐ ܓܠܒܐ documentܘܬ، ܗܘܠ 800 documentܘܬ. ܗܢ ܟܡ ܒܚܣܝܡܐ ܐܪܒܥܐ ܚܡܫܐ 10. ܐܚܪ̈ܢܐ ܡܢ ܟܡܝ. ܥܓܒܐ ܗܢܝ ܒܣ ܡܢܩܠܗ ܐܘ ܡܝܕܐ ܕܟܘܬܐ ܠܚܫܘܬܐ ܠܐ ܝܒܢ ܕܕܥܝܢܐ. ܡܘܚܐ ܗܬܐ، ܐܚܢܢ ܡܫܕܪ ܠܢ mail ܠܦܛܪܝܪܟܘܬܘܗ، ܐܡܪ ܠܢ ܗܘܚܐ ܡܝܕܐ ܟܝܬܘ، ܗܬܘ ܡܢ ܦܘܢܘܝܘ ܟܬܚܘ ܐܠܗ، ܚܘܙܝܢܐ ܫܠܬܝ ܠܢ ܦܘܢܘܝܘ، ܐܝܢܐ ܩܐ ܕܘܬܐ، ܘܐܚܢܢ ܚܕ platform ܚܐܪܐ، ܐܬܪܬܐ ܚܕ ܣܒܪ، ܐܝܢܐ ܩܕ objective ܡܝܣܡ debate، ܡܝܢܘܗܪ ܐܘ ܥܡܘ، ܟܠܢ ܐܚܢܢ ܚܕܝܪ̈ܐ ܕܡܝܕܝܢܐ ܡܫܬܐܠܢܘܬܘܗ، ܘܕܘܒܝܢܐ ܗܢܘ ܐܘ platform ܠܐ ܬܪܝ ܓܒ̈ܐ، ܡܝܬܫܓܠ ܥܠܗ. ܒܬܪ ܟܝܬܘ ܡܝܕܐ ܐܚܪܢܐ، ܐܡܐ ܣܝܠܢܝ ܠܝܬܢ ܡܝܕܘܢܐ ܚܕܬܐ، ܗܘܢ ܚܬܢܝ ܓܠܒܐ. ܓܠܒܐ ܢܩܘܬܐ ܚܙܐ ܠܢ، ܚܣܝ̈ܐ، ܩܫ̈ܐ، ܐܝܢܐ ܩܕ ܚܟܘܒ ܥܡܪܡܫܐ ܡܕܟܘܬܐ، ܟܘ ܣܘܝܡ ܠܗ، ܟܘ ܡܘܦܩ ܠܗ ܡܝܕܘܢܐ، ܒܣ ܐܘ مقصد ܥܓܒܐ ܒܬܪܐ ܡܢܝܘ. ܗܝ ܣܬܝܪ ܟܘܕܥܝܢܐ ܠܗ، ܥܠ ܟܘ ܚܘܙܝܢܐ ܣܝܡ، ܝܥܢܝ ܢܩܘܬܐ، ܟܠܐ ܒܣܘܕܪܬܠܝܐ. ܟܝܠܘܡܬܪ ܝܘ ܒܝܢ ܠܐ ܬܪܝ ܚܣܝ̈ܐ. ܡܝܕܐ ܕܟܝܬܘ ܝܣܢܝ ܩܘܬܬܐ ܝܪܒܬܘ ܠܐ. ܡܝܕܐ ܕܗܢܐ ܠܐ ܐܬܝ ܠܗ ܚܫܘܬܐ، ܐܚܢܢ ܟܒܥܝܢܐ ܘܚܣܝܕܢ. ܥܓܒܐ ܗܬܐ ܣܬܟܝܬܘ ܒܬܪܐ ܗܘ ܚܕ مقصد ܠܝܬܘ، ܠܐ ܝܒܢ ܕܕܥܝܢܐ، ܒܣ ܓܠܒܐ ܢܩܘܬܐ ܗܘ ܚܕ ܕܘܣܬ، ܟܘܡܚܘܐ ܟܝܬܘ مقصد غير ܣܬܐ ܒܬܪܐ. ܕܠܬܝܘ، ܐܘ ܡܕܐ ܟܠܗ، ܐܝܢܝ ܝܬܐ ܐܢܘܫܐ ܠܐ ܟܘ ܟܬܒܝ ܠܗ ܒܝܗ ܐܓܪܬܬܐ. ܝܥܢܝ، ܡܝܟܐ ܪܝܣܬܟ ܠܘܙܡ ܡܚܬܝܢܐ، ܣܝܡܢܐ ܕܩܐ ܒܣ، ܝܥܢܝ ܓܘܢܘܝܘ، ܐܘ ܗܢܘ، ܐܘ transparency ܐܘ ܝܘܡܐ ܚܙܐ ܠܢ ܘܚܒܪܝܕܢ ܐܝ ܕܝܢ ܐܨܠܢ ܟܬܒ ܠܗ ܥܠ ܝܙܒܘܬܘ، ܐܝ ܕܪܒܘ ܡܝܩܡ ܡܘܫܢܐ، ܐܘ ܬܗܘܝܘ ܕܘܚܫܘ ܚܕ ܡܪܕܘܬܘ ܒܥܝܬܘ ܢܘܩܨܬܘ ܝܘ. ܒܣ ܐܘ ܫܝܘ ܠܐ ܢܘ، ܥܓܒܐ ܒܣ ܒܥܝܬܘ ܝܘ؟ ܠܘ. ܒܝܢ ܕܫܘܬܘܣܐ ܕܘ ܥܡܝܕܢ ܣܬܐ، ܐܢ ܢܣܝܘܢܐ ܕܗܘܝ ܠܢ، ܠܬܝܘ ܝܠܝܦܘ ܕܦܘܬܚ ܐܝܕܘܬܐ ܡܚܘܐ، ܕܘܒܐ ܚܫܘܒܘ ܥܠ ܡܝܕܘܢܐ. ܘܒܚܪܝܬܘ ܡܐ ܝܥܝܬܘ ܡܢܝܘ، ܝܥܝܬܘ ܐܚܢܢ. ܐܝܢܐ ܩܕ ܐܚܢܢ ܠܐ ܡܚܬܝܢܐ ܐܗܢܢܝ ܐܛܠܒܢܝ ܩܘܡ ܕܐ ܚܣܝܐ ܕܐ ܦܛܪܝܪܟܐ، ܕܠܐ ܓܒܪܝܢܢܐ، ܗܢܟ ܟܘܬܐ ܠܐ، ܗܢܟ ܣܬܐ، ܝܥܢܝ ܠܘܚܫܘܬܐ. ܝܥܢܝ، ܐܘ ܗܢܘ، ܐܘ ܡܕܐ ܕܟܡܚܘܐ، ܒܬܪ ܕܘ ܡܝܕܢܘ، ܡܢ ܣܒܒܐ ܟܝܬܘ ܠܐ ܟܘܕܥܝܢܐ. ܒܬܪ ܡܢܛܝܢܐ ܠܒܘܠܝܢܐ، ܝܥܢܝ ܐܘ group ܕܟܡܕܥܐ ܒܐܘܪܡܘܝܘܬܘ، ܚܙܐ ܠܢ ܐܝ ܕܪܒܘ ܗܢܟ ܗܘܐ ܠܗ ܗܓܘܡܐ ܦܬܝܚܐ ܥܠ ܐܘ ܦܛܪܝܪܟܘ ܣܬܐ. ܐܝ ܕܪܒܘ، ܗܢܘ ܐܘ ܪܫܬܐ ܕܟܡ ܝܘܪܝܫܘ، ܕܒܪܝܬܘ ܟܠܝܘ، ܕܟܘܒܐ ܦܣܦܘܪܬܐ ܘܟܘܒܐ هوية، ܝܥܢܝ ܢܦܘܣܐ ܠܘ ܥܡܘ، ܡܕܥܐ ܠܗ، ܝܥܢܝ ܐܘܢܘܢܘ ܘܡܬܠܘܢܘ ܕܘ ܥܡܘ ܟܠܗ، ܝܥܢܝ ܗܬ ܚܕ ܚܕ ܐܡܪ ܗܬ ܙܠܡ ܕܘ ܕܝܢܘ ܗܬ ܠܘ، ܠسيدنا ܐܘ ܦܛܪܝܪܟܘ، ܢܦܝܩܝ ܡܩܒܠ ܕܝܕܗ ܠܘ ܦܬܘܚܘ ܕܘ تلفزيون ܠܐ ܡܣܝܠܢܝ، ܝܥܢܝ ܥܠ ܟܝܬܘ، ܐܘ ܫܝܠܘ complex ܝܘ، ܠܬܝܘ ܒܣ ܗܬܐ، ܥܓܒܐ ܗܢܘ ܡܢ ܣܗܡܘ ܟܬܠܗ، ܒܬܪ ܕܝ ܦܪܕܝܐ، ܠܐ ܟܘܕܥܝܢܐ. ܡܘܚܐ ܡܕܪܒܐ ܕܐܚܢܢ ܩܨܡܝܢܐ ܡܝܕܘܢܐ، ܠܐ ܝܒܢ ܩܨܡܝܢܐ، ܘܠܐ ܝܒܢ ܕܕܥܝܢܐ ܣܬܐ ܡܝܕܘܢܐ ܕܟܝܬܘ ܒܝܗ ܐܓܪܬܘ ܟܠܗ ܕܘܓܠܐ ܝܢܐ ܫܪܘܪܘܢܐ، ܟܡܥܙܡܝܢܐ ܡܬܪܐ ܓܒܐ، ܗܟܐ ܟܒܥܝ transparency ܚܕ ܟܡܝ، ܐܘ ܡܝܕܢܘ ܡܕܪܫ، ܟܠܐ ܐܘ تلفزيون ܚܕ platform ܚܝܪܘ ܟܐ ܒܬ ܗܘܐ. ܥܠ ܐܘܢܘ ܐܘ ܫܝܘ ܠܐ ܢܘ ܟܝܬܘ ܠܘ ܒܣ ܐܘ ܚܣܝܘ ܥܠ ܐܘ ܕܪܒܘ ܕܟܘܗܢܐ، ܥܠ ܢܘܫܐ civil ܣܬܐ ܐܘܢܘ ܡܫܝܐ ܠܝ ܥܠܗ، ܠܬܝܘ ܡܕܐ ܒܡܘ ܚܕ ܡܕܐ ܕܟܬܝܘ ܟܬܝܒܘ، ܐܚܫܘܒܐ، ܐܡܐ ܕܘܢܢܝ، ܢܘܫܐ civil، ܕܗܘܝ ܠܝ ܐܣܘܪܐ ܥܡܝܗ، ܟܡܝ ܐܘ ܡܝܕܢܘ، ܝܥܢܝ، ܐܡܐ ܕܘܢܐ ܟܠܗ ܕܟܘ ܟܬܒܝ، ܠܬܝܘ ܛܪܝܣܘ، ܝܥܢܝ، ܡܘܚܐ ܐܬܪܬܐ ܚܕ ܣܒܪ، ܐܝܢܐ ܩܕ ܚܕ ܐܢܝ ܕܘܬܐ ܦܬܝܚܐ ܕܠܘܬܢ ܩܘܡ ܕܘ ܥܡܘ ܡܚܘܢܐ، ܠܐ ܝܒܢ ܕܕܥܝܢܐ، ܒܣ ܗܢܘ ܠܐ ܓܢܝܢܐ، ܐܝ ܐܓܪܬܬܐ، ܘܡܕܐ ܕܦܗܡܝܢܐ ܚܕ ܡܐ ܕܡܚܐ ܠܗ ܐܝܕܗ ܬܚܬܐ، authentic ܝܘ ܫܪܘܠܘ ܝܘ، ܘܗܬܐ، ܛܝܒܘ ܝܘ، ܐܚܢܢ ܓܢܘܩܠܝܢܐ ܠܗ، ܒܣ ܐܙ ܥܪܘܬܐ ܓܛܘܪܝܢܐ ܠܗ ܐܠܗ ܕܘܬܢ ܗܢܟ ܡܚܟܠܐ ܝܥܢܝ. Okay، ܢܩܝܘ ܟܬܠܢ ܙܒܘܬܐ ܗܪ ܕܣܢܐ ܡܘ عراق ܗܬܐ ܣܐ ܛܝܒܘ، ܢܦܩ، Art News، ܛܝܒܘ ܕܟܡܚܟܐ ܟܝܬܘ ܐܘ ܡܣܚܘܪܘ ܕܡܝܣܡ ܩܡ ܡܕܝܢܬܐ ܕܐܫܘܪ، ܟܝܬܘ ܩܢܛܘ ܥܠܐ ܗܝܣܐ ܕܩܣܡ ܡܝܢܐ ܕܢܘܦܠ ܬܚܬ ܡܝܐ، ܟܝܬܘ ܛܝܒܘ ܚܡܠ ܢܦܩ، Art News. ܝܐ ܗܢܘ ܐܘܢܣܬܐ ܚܙܐ ܠܝ ܘܡܕܐ ܕܟܡܚܘܐ ܝܥܢܝ ܡܚܠܨ ܠܗ ܡܠܦܐ ܕܘ داعش، ܡܚܪܘܠ ܠܗ ܒܬܪ ܫܘܬܐܣܘܬܐ ܒܠܘܝܘ ܡܥܘܢ ܠܗ، غلبة ܕܡܥܡܪܐ ܠܗ ܝܢܐ ܩܚܪܬܘ، ܒܣ ܐܘܥܕܘ ܟܝܬܘ risk، ܡܘ ܡܝܕܐ ܕܐܡܐ problem ܪܒܘܢܐ ܒܘܡܐ ܕܢܚܘܡܨܥܘܝܘ، ܟܒܥܝ ܣܝܡܝ، ܗܢܘ، ܝܥܢܝ barrage، ܕܘ ܓܝܪܢ ܘܕܡܠܝ ܡܝܡܝܐ، ܘܗܬܐ ܟܛܪܝܘ ܬܘܐ risk ܐܢܐ ܩܐ ܚܬܬܐ، ܐܝ ܡܕܝܢܬܐ ܕܐܫܘܪ ܘغير ܡܝܕܘܢܐ غلبة ܕܟܬܢܐ، ܒܛܝܡܘ ܠܝܢܘ ܫܘܬܘ ܕܦܝܫܝ ܬܚܬ ܕܡܝܐ. ܚܘܙܝܢܐ ܗܬܐ ܣܬܘ ܩܕܪܐ ܕܐܟ ܕܚܣܢ ܟܝܦ ܓܬܘܐ ܠܟܬܘܐ ܚܘܙܝܢܐ. ܝܐ، normally ܫܘܠܛܢܘܬܐ ܕܘ عراق ܠܘܙܡ ܣܝܡܘ ܡܝܕܐ، ܝܥܢܝ محافظ ܝܢ ܣܝܡܘ، ܫܪܝܘܢܘ ܠܐ ܡܝܕܘܢܢܝ، ܝܥܢܝ ܗܢܝ ܡܝܕܐ، ܕܒܪܝܬܘ ܝܢܐ، تاريخ ܕܒܪܝܬܘ ܝܘ، ܝܥܢܝ ܟܠܘܙܡ ܡܦܩܠܗ ܡܘܪܘ UNESCO ܝܘ، بغير، ܫܘܬܐܣ̈ܐ ܕܟܠܘܙܡ ܥܒܕܝ ܥܠ ܡܝܕܢܐ ܕܡܟܠܢ ܗܘ ܚܕ ܨܒܘܬܐ. ܕܠܘ ܓܡܝܕܥܝ، ܝܥܢܝ، ܒܢܩܗܬܘ. ܗܢܘ ܚܣܘܪܘ ܠܒܪܝܬܘ ܟܠܗ ܝܘ. ܟܡܪܢܘ، ܟܡܪܢܘ ܠܘ ܒܣ ܗܢܘ، ܝܥܢܝ، ܚܣܘܪܘ ܠغلبة ܕܟܘܬܐ ܝܢܐ، ܝܥܢܝ، ܡܫܓܠܢ ܥܠ ܫܘܪܘ ܕܢܝܢܘܐ، ܡܝܩܡ ܬܪܝ ܬܠܬ ܬܚܪܣܝܘܬܐ ܡܫܓܠܢ ܕܥܝܪܝ ܝܢܐ ܩܚܪܬܘ، ܟܡܚܠܩܝ ܙܘܠܘ، ܥܠ ܫܘܪܘ، ܓܒ ܫܘܪܘ ܕܢܝܢܘܐ، ܟܬܪܠܗ ܕܘܟܬܐ ܕܬܠܝܡܘ ܕܙܘܠܘ ܛܡܘ، ܘܡܚܪܘܝ ܡܕܘܢܐ ܛܡܘ. ܐܘܕܘ ܐܛܝܒܘ ܚܬܘ كمان ܫܡܥܝܢܐ ܠܗ ܛܡܘ إنه ܗܝܫ ܕܩܚܪܬܘ ܒܫܘܪܘ ܕܢܝܢܘܐ ܣܢܩܐ ܐܫܠܛܘܢܘܬܘ ܝܘ ܕܕܘܟܬܘ، ܝܥܢܝ ܠܬܢܐ ܐܢܘܫ ܡܚܠܩܝ ܙܘܠܘ ܐܫܠܛܘܢܘܬܘ ܝܘ ܟܠܓ ܡܗܝܠܘ ܕܘܟܘܬܐ ܘܟܠܓ ܥܘܕܘ ܕܘܟܘܬܐ. ܩܛܪܘ ܛܡܘ ܕܢܛܪܘܬܢܟ ܘܫܘܠܐ ܠܗ ܕܥܕܩܘܬܐ، ܘܠܥܕܘ ܐܝܩܘܪܐ ܘܟܐ ܒܓܠܘܙܡܝ ܬܗܘܐ ܠܥܕܩܘܬܐ ܠܐ ܬܝܘ ܫܟܝܚܘ. ܐܥܡܐ ܕܟܬܢܐ ܛܡܘ ܠܓܡܚܝܣܝ ܒܛܝܡܘ ܕܥܕܩܘܬܢܝ ܕܟܝܬܘ ܒܝܢܝ ܕܘܬܝܐ، حتى لو ܠܬܘܢ ܡܨܝܪܐ ܐܝ ܒܝܐ ܟܝܒܢ ܠܓܢ، ܟܡܝܠܗ مصلى ܕܘܟܬܘ ܢܥܡܬܘ، جامع نعيمو ܛܝܘ، ܟܝܒܢ ܡܩܝܡܝ ܐܩܝܡܬܘ، ܢܘܫܘ ܕܡܩܪܘ ܡܝܢܐ، ܠܓܢ جامع الأقصى، ܥܠ ܕܟܡܝ إنه ܕܛܝܐ ܘܗܢܐ ܡܥܡܪܐ ܘܗܢܐ ܣܡܐ، ܓܡܚܝܣܝ إنه ܡܝܕܐ غلبة، غلبة، ܝܥܢܝ، ܛܝܘܬܘ ܒܒܪܝܬܐ ܟܠܗ ܩܝܡܘ ܠܓܢܗ، ܒܣ ܠܓܢ ܥܕܩܘܬܐ ܐܚܪܢܐ، ܡܝܕܐ ܕܘܢ ܛܝܡܬܪ، ܥܬܝܩܬܪ ܘܝܩܪܬܪ ܘܡܝܕܐ، ܠܓܡܚܝܣܝ ܒܐܝܢܐ ܐܠܨܝܘܬܘ إنه ܕܡܢܛܘܪܝ ܐܘ ܡܝܣܘܡܝ. ܫܘܘܠܢܘ ܕܡܕܝܢܬܐ ܕܐܫܘܪ، ܚܙܝܢܐ ܡܝܩܡ، كمان ܡܝܩܡ ܝܪܚܘ، ܐܡܝܪܗ ܥܠ ܐܡܝ̈ܐ ܕܩܠܬ ناحيتي غلبة، غلبة ܫܘܝܘܬܬܐ، ܚܙܐ كمان ܡܕܝܢܬܘ ܥܬܝܩܬܘ، ܐܬܘܪܝܬܘ ܥܬܝܩܬܘ، ܐܩܪܕܘܝܐ ܐܡܝܪܗ ܗܕܐ ܡܕܝܢܬܘ ܢܦܝܩܘ ܡܡܠܟܬܘ ܩܘܪܕܝܬܘ ܥܬܝܩܬܘ، ܒܢܗܪܐ ܕܕܓܠܐ، ܝܥܢܝ ܕܩܠܬ. ܝܥܢܝ ܥܡ ܚܒܘܠ ܡܝܓܒܘ ܓܚܙܝܢܐ ܓܢܦܠܝ ܘܡܝܓܒܘ ܓܡܘܦܩܝ، ܒܣ ܫܘܘܠܘ ܐܝ ܕܪܒܘ ܓܡܘܬܪܝ ܡܝܢܝܗ. ܟܬܘ ܒܣܘܪܝܐ ܗܘܝ ܗܘ ܡܝܕܢܘ، ܠܓܢ ܕܡܟܣ ܕܩܕܪܝ ܕܡܠܚܩܝ ܡܝܕܐ ܕܡܠܚܩܝ ܠܗ ܢܩܕ ܣܡܐ ܣܘܟܪܘ ܕܦܘܪܬ، ܥܠ ܢܗܪܐ ܕܦܪܘܬ، ܣܡܐ ܡܫܕܪܗ ܠܟܠܗ ܐܒܐ ܕܨܘܒܐ، ܐܘ ܠܣܓܝܘܬܐ ܕܐܒܐ ܕܨܘܒܐ ܕܒܪܝܬܘ، ܕܘܬܢ ܘܟܪܚܝ ܥܠ ܥܕܩܘܬܐ ܛܡܘ ܘܡܦܚܦܫܝ ܡܩܐ ܡܐ ܩܕܪܝ ܕܡܘܦܩܝ. ܦܐ ܓܚܙܝܢܐ ܒܒܬ ܥܬܝܩܬ ܟܝܬܘ ܒܚܠܒ، ܟܝܬܘ ܟܘܬܘ ܟܘܬܘ. ܝܥܢܝ ܐܘܚܐ ܚܙܢܟܐ ܢܥܡܬܘ صندوق نعيمو، ܟܝܬ ܐܝ ܒܚܡܫܘ ܐܫܬܘ ܦܠܩܐ ܢܥܝܡܐ ܚܙܢܐ. ܐܡܝ ܕܩܕܝܪܝ ܕܡܚܠܨܝ ܠܗ، ܡܢܣܝ ܠܗ ܡܚܠܨܝ ܠܗ ܡܝܩܡ ܡܕܙܝܘ ܒܡܝܐ. ܦܐ ܗܪܟܐ ܥܬܝܩܘܬܘ ܚܕ ܡܕܝܢܬܘ ܕܐܬܘܪ، ܬܝܘ ܡܕܝܢܬܘ ܡܫܡܗܬܘ، ܠܐ ܬܝܘ ܡܕܝܢܬܘ ܢܥܡܬܘ، ܩܪܝܬܘ ܢܥܡܬܘ، ܘܗܫ ܟܝܬ ܡܕܘܢܐ ܐܝܒܐ، أكيد ܠܐ ܠܬܚܣܢܐ ܟܝܬܘ، ܐܥܕܘ ܓܠܘܙܡ ܐܝܙܐ ܟܝܬܘ ܐܡ ܫܘܘܠܐ ܕܡܝܐ غلبة ܐܠܨܝܘ، ܓܠܘܙܡ ܐܥܕܘ ܡܝܬܩܡܘ، ܫܘܘܠܘ ܥܠ ܕܪܒܘ ܕܝܘܢܣܟܘ، ܥܠ ܕܪܒܘ ܕܐܒܐ ܕܨܘܒܐ ܕܐܪܟܝܘܠܘܓܝ، ܒܒܪܝܬܐ ܟܠܗ ܕܥܕ ܙܢܚܬܝ ܠܛܡܘ ܘܦܪܩܝ ܡܝܕܐ ܕܩܕܪܝ ܡܚܠܨܝ ܠܗ ܒܕܘܟܬܐ ܬܢܝ. ܝܐ. ܐܘܟܝ، ܗܢܝ ܡܢ ܟܡܢ ܡܝܕܐ ܕܟܬܒܐ ܓܒܝ ܟܬܠܢ، ܛܝܒܘ ܕܒܥܝܬܘܢ ܡܫܓܘܠܝܢܐ ܥܠ ܓܘܠܝܢ ܐܣܢܓ ܐܢ ܣܢܝ ܪܚܡܝܬܘ ܟܬܠܢ ܫܡܘ ܗܢܝ ܫܘܚܬܘ ܫܘܚܬܘ ܡܝܕܐ ܟܘ ܡܫܓܘܠܝܢܐ. ܓܘܠܝܢ ܐܣܢܓ. ܡܕܡ ذكر ܠܘܟ، ܗܝ ذكر ܠܘܟ ܕܡܝܢܐ ܟܡܘ ܚܒܪܐ ܥܠ، ܡܫܓܘܠܝܢܐ ܥܠ ܣܢܝ، ܡܢܝ ܐܣܒܘܬܘ ܚܪܝܬܘ ܥܠܘ ܓܠܝܘܢܘܪܢܘ ܕܘܝܟܝܠܝܟܣ. ܐܘܢܘ ܟܘܬܠ ܒܘܠܝ، ܝܥܢܝ ܐܡܝ ܕܘܢܐ ܕܓܘܠܝܢ ܐܣܢܓ ܡܘܦܩ ܗܘܐ ܠܗ، حتى ܢܦܩ ܗܘܐ ܥܠ سيدنا ܦܛܪܝܪܟܘ ܙܟܐ ܥܝܘܙ ܬܡܐ ܕܘܢܐ، ܗܘ ܟܘܬܠ ܒܘܠܝ ܟܠܗ ܡܢܝܘ، ܒܣ ܟܘܬܠ ܒܘܠܝ ܟܬܒܐ ܠܝ ܟܬܒܬܘ ܥܠ ܡܓܠܒܐ ܝܠܗ ܥܠ ܡܝܕܘܢܐ، ܝܥܢܝ ܐܘܝܪܘ ܥܠ ܡܝܕܢܘ ܟܘ ܒܥܢܘ ܕܡܫܓܢܘ. ܝܥܢܝ ܢܩܕ ܢܦܩ ܘܝܟܝܠܝܟܣ، ܢܘܫܐ ܠܝܬܘ ܒܒܪܝܬܘ، ܕܠܐ ܡܓܠܐ ܠܗ ܐܚܠܗ ܡܝܕܘܢܐ. حتى ܐܣܪܝ ܘܦܛܪܝܪܟܘ ܒܕܘܟܘܡܢܬܐ ܕܢܦܝܩܝ، ܟܬܒܐ ܝܠܗ ܥܠ ܟܘܬܠ ܒܘܠܝ ܒܠܫܢܐ ܡܫܚܠܦܐ. ܡܚܣܪܐ ܗܘܚܐ، ܡܚܣܪܐ ܐܝ ܚܐܪܘܬܐ ܕܘܩܘܠܘ. ܐܚܢܢ ܟܘ ܚܘܙܝܢܐ ܐܘܥܕܘ، ܐܗܐ ܟܘܪܡܢܓ، ܐܝܦܐ ܓܝܦܐ ܕܐܗܐ ܣܝܡܦܬܝ ܣܘܪܝܕܐ ܡܢ ܣܦܪܝܬܘ ܗܘܠ ܥܨܪܝܐ ܒܡܕܝܐ ܕܣܘܝܕ، ܡܕܓܠ ܠܗ ܗܘܠ ܕܡܕ ܒܣ، ܘܐܚܢܢ ܚܕܘ مقالة ܕܟܘ ܡܦܩܝܢܐ ܗܢܝ ܟܠܗ ܕܘܓܠܐ ܝܢܐ، ܠܐ ܗܘܐ ܠܢ ܕܪܒܘ. ܝܥܢܝ ܟܘ ܚܘܙܝܢܐ، ܗܪܟܐ ܐܝܢܐ ܩܕ ܟܠ ܡܕܐ ܟܘ ܦܝܫܘ مصلحة. ܘܟܠ ܡܕܐ ܗܘܠ ܕܘܟܬܘ ܟܝܬܘ ܐܝ ܚܐܪܘܬܐ ܕܘܩܘܠܘ. ܒܣ ܠܐ ܐܝܢܐ ܩܕ ܕܘܬܐ ܠܘܚܫܘ ܕغير، ܕܡܝܢܐ ܕܘܗܢܘ، ܕܡܕܒܪܘܢܐ، ܐܝܢܐ ܩܝܘ ܟܘ ܟܠܗ. ܘܓܘܠܝܢ ܐܣܢܓ ܗܘܝ ܩܘܪܒܘܢܘ ܕܘ ܡܝܕܢܘ. ܥܠ ܡܘܦܩ ܠܗ ܡܝܕܘܢܐ ܕܠܘܬܐ ܗܘܐ ܠܘܚܫܘ ܕܐ ܚܟܡܐ ܕܐ ܪܝܫܘܢܐ. ܗܢܘ ܥܝܒܘ غلبة ܪܒܘ ܝܘ، ܘܟܐ ܒܝ ܕܘܡܢܘ ܥܝܒܘ ܕܘ ܣܘܝܕܝܣܬܐ، ܕܓܘܠܝܢ ܐܣܢܓ، ܡܘܦܩ ܠܗ ܡܝܕܘܢܐ ܐܚܠܗ ܕܠܐ ܬܘܝܢܐ ܫܪܘܠܘ، ܘܒܬܪ ܢܦܝܠܘ ܐܝ ܕܥܒܝܕܐ، ܒܣ ܗܘܝ ܐܘܥܕܘ ܦܠܛ ܒܠܦܛ، ܕܘ system ܕܐܡܪܝܩܢܝܐ، ܘܟܝܒܢ ܕܡܝܢܐ ܫܘܓܠܐ غلبة زحمة ܝܥܢܝ. ܝܥܢܝ ܗܘ ܛܝܒܘ ܚܕ ܡܐ ܐܡܪ ܠܘܟ ܕܟܪܢ ܥܬܝܩܘ ܝܘ، ܘܡܕܘܡ ܠܗ ܗܢܝ ܙܒܢܘ ܝܪܝܟܘ، ܘܡܫܚܠܦ ܡܢ ܕܘܟܬܘ ܠܕܘܟܬܘ، ܡܢ سفارة ܕܟܘܠܘܡܒܝܐ، ܡܢ ܣܓܕܘܬܐ ܕܟܘܠܘܡܒܝܐ ܐܙܝܘ، ܥܒܕܘ ܨܦܝ ܒܠܢܕܘܢ، ܘܒܠܢܕܘܢ ܬܡܐ ܡܣܝܟ، ܘܥܒܕܘ ܟܬܘܐ ܫܘܘܠܐ ܕܡܝܬܣܠܡ ܠܐܡܪܝܟܐ، ܘܠܐ ܠܘ ܐܡܪܝܟܐ ܟܛܠܒܘ ܠܗ ܘܟܝܬ ܙܥܬܘ ܒܬܪ ܡܐ ܡܝܬܣܠܡ ܬܡܐ ܟܝܬ ܕܡܫܢܩ ܡܘܩܛܠ، ܚܕ ܡܝܡܐ ܕܒܪܕܝܢܘ ܐܥܠܐ ܣܬܝܢܐ. ܒܣ ܐܫܘܐ ܠܗ ܚܕ ܡܐ ܐܡܪ ܠܢ ܡܩܡ، ܟܡܐ ܝܘܡܐ ܡܝܕ ܦܣܩܘܢܘ ܒܚܩ ܕܝܕܗ إنه ܕܡܣܠܡ ܠܐܡܪܝܟܐ، ܙܥܘܬܐ ܕܟܬ ܗܘܐ ܬܡܐ إنه ܕܡܣܠܡ ܘܥܒܕܘ ܟܡܐ ܗܘܐ ܡܕ ܦܣܩܘܢܢܘ، ܒܣ ܟܬ ܙܒܢܘ ܕܫܒܬܐ 10 ܝܘܡܐ ܘܗܠܝܕܐ إنه ܕܟܠܢ مقابل ܕܦܣܩܘܢܢܘ ܐܘ ܡܕܥܪܝ ܒܝܬ ܕܝܢܘ ܢܩܗܪܝܬܘ ܕܥܪ ܕܘܪܫ ܫܘܠܢܘ. ܟܝܬ ܥܒܘܕܘ لجنة ܫܘܠܢܘ ܐܝܩܪܬܝܕܗ ܡܥܠܐ ܠܗ، ܛܠܒ ܠܗ إنه ܕܡܝܛܕܥܪ ܚܫܘܝܕܗ. ܒܣ ܐܫܘܐ ܠܗ كمان ܠܐ ܟܦܘܝܫ ܬܡܐ، ܓܘܠܝܐܢ ܐܣܢܓ ܦܪܨܘܦܗ ܚܝܘ. ܒܣ ܡܝܕܐ ܕܣܡ ܠܗ ܓܘܠܝܐܢ ܐܣܢܓ ܚܕ ܡܐ ܐܡܪ ܠܘܟ ܕܟܪܢ ܠܐ ܬܝܘ ܡܝܕܐ ܢܥܝܡܘ ܕܣܡ ܠܗ. ܒܣ ܟܡܐ ܗܘܐ ܓܠܝܘ ܡܘ ܒܡܘ ܡܢܝܘ ܣܘܟܘܠܘ إنه ܟܝܬܘ ܡܕܘܢܐ ܬܠܝܐ ܥܠ ܥܡܘ ܘܟܝܬܘ ܡܝܕܐ ܐܫܡܐ مفتح فمه، ܟܝܬܘ ܚܐܪܘܬܘ، ܟܝܬܘ ܕܝܡܘܩܪܛܝܘܬܘ. ܐܫܓܠܝܐ ܕܡܓܙܐ ܡܚܝܢܐ ܐܝܒܐ ܐܡ ܥܪܒܘ ܘܕܝܠܘܢܘ ܐܝܬ ܐܡܪܝܟܐ ܓܡܫܓܘܠܘ ܘܪܝܦܝ غلبة ܓܡܫܓܘܠܘ ܐܝܒܐ إنه والله ܐܝ ܚܐܪܘܬܘ ܐܢ ܐܬܪ̈ܘܬܢܝ ܕܥܪܒܘ ܗܢܝ ܠܝܬ ܐܝܒܝܐ مفتح فمه، ܠܝܬ ܚܐܪܘܬܘ، ܠܝܬ ܕܝܡܘܩܪܛܝܘܬܘ، ܠܝܬ ܡܝܕܐ ܠܐ ܟܬܪܝܬܘ ܐܢ ܢܘܫܐ ܕܡܫܓܘܠܝ ܬܪܝܘ ܐܡ ܡܕܝܬ ܡܕܐ ܬܒܥܝ ܕܣܝܡܝ ܐܓܠܝܘܢܘܪܐ. ܒܣ ܟܠܗ ܗܢܘ ܚܕ ܡܘܦܩ ܠܗ ܐܡ ܡܕܘܢܐ ܕܟܣܝܡܝ. ܩܝܠܟ معتبري ܠܗ ܗܢܘ ܣܬܢܐ مفتح فمه. ܩܝܠܟ ܚܫܒܝ ܠܗ ܕܝܡܘܩܪܛܝܘܬܘ. ܩܝܠܟ ܚܫܒܝ ܠܗ ܗܢܐ ܕܘܬܢ ܡܚܫܒܝ ܠܗ ܡܓܒܘ ܕܝܡܘܩܪܛܝܘ. ܡܢ ܣܡ ܠܗ ܡܝܕܐ غلطܘ ܠܐ ܬܝܘ ܗܢܐ ܕܓܡܫܓܘܠܝ ܐܝܒܐ. ܗܢܐ ܟܡܝܦܬܚܘ ܒܣ ܩܝ ܡܣܟܐ ܫܘܠܢܘ لأنه ܡܓܠܐ ܠܗ ܥܠ ܦܘܕܬܐ. ܡܓܠܐ ܠܗ ܥܠ ܐܡ ܡܕܘܢܐ ܕܗܢܐ ܓܬܠܢ ܘܠܢ ܥܠ ܥܡܘ ܕܟܣܝܡܝ ܘܠܢ ܐܝܕܘܬܝܗܝ ܨܒܝܥܐ ܒܐܕܡܘ ܕغلبة ܘܥܓܝܩܐ ܝܢܐ غلبة، ܗܢܘ ܝܘ ܡܝܕܐ ܕܠܐ ܡܬܢܚ. ܟܘܡܢܘ، ܗܝ ذكر ܠܝ، 2007 ܘܦܠܓܘܝܘ، ܘܥܕܘ ܡܘܦܩ ܠܝ ܟܬܒܝܘܬܢܝ ܒܡܓܠܬܘ ܕܘ ܚܘܝܘܕܘ، ܟܬܘܐ ܬܪܝ ܛܒ̈ܐ ܕܢܦܝܩܝ ܗܢܝ ܡܢ WikiLeaks. ܟܘ ܚܘܙܝܢܐ ܚܕܘ ܡܢܗ ܦܛܪܝܪܟܘ ܥܡܢܘܐܝܠ ܕܠܝ ܕܐܝܕܪܒܘ، ܟܘ ܡܫܬܥܐ ܥܠ ܬܪܝ ܚܒܠܐ، ܟܘ ܐܡܪ ܒܡܓܠܬܘ ܕܘ ܚܘܝܘܕܘ ܢܦܩ document ܡܢ WikiLeaks، ܐܝܕܪܒܘ، ܘܦܛܪܝܪܟܘ ܕܥܕܬܘ ܟܠܕܝܬܘ، ܟܬܘܠܝܟܝܬܘ، ܥܡ ܐܡܪܝܟܢܝܐ ܝܢܐ ܩܕ ܟܘ ܡܫܓܘܠܘ، ܟܘ ܒܘ ܣܪܛܘ، ܗܢܘ، ܝܥܢܝ، ܟܘ ܒܘ ܣܪܛܘ ܕܦܠܝܓܘܬܘ ܕܥܕܬܘܬܐ، ܘܠܐ ܟܘ ܒܗ خدمة، ܠܐ ܟܘ ܒܗ ܣܪܛܘ ܕܐܡܫܝܚܘܝܐ، ܕܡܝܢܐ ܐܡܫܝܚܘܝܐ، ܥܕܬܘܬܐ ܕܢ ܟܠܗ ܥܡ ܚܕܘܕܐ ܝܢܐ. ܟܙܐ ܒܚܣܪܐ ܚܕ ܚܕ ܐܡܪ ܐܘܢܘ ܝܥܝ ܬܘ ܪܒܬܘܢܘ، ܝܥܢܝ ܐܘܢܘ ܡܘܕܘ محطة. ܗܬܐ ܒܣ ܠܪܘܠ ܟܘ ܐܡܪ ܡܕܚܪܢܘ. ܐܠܘ ܠܘܓܠ ܥܡ ܐܣܘܪ̈ܐ ܥܡ ܐܡܪܝܟܢܝܐ، ܘܡܪܒܐ ܡܕܚܪܢܘ. ܗܬܐ ܢܦܝܩܘ ܗܘܐ ܒܕܘܟܘܡܢܬܐ ܗܫ ܟܢܐ ܗܪܟܐ، ܒܓܘ ܕܘ ܚܘܝܘܕܘ ܟܘ ܚܘܙܢ ܘܥܡ ܘܚܕܘ ܒܬܪ ܥܒܪ ܩܘܪܠܗ، ܟܐ ܒܗ ܚܘܙܐ. ܘܗܬܐ ܣܬܐ مقالة ܕܟܬܝܒܐ ܝܠܗ ܐܝܕܪܒܘ، ܙܟܐ ܥܝܘܙ ܘܦܛܪܝܪܟܘ، ܗܫ ܒܬܪ 2011 ܐܘ ܕܘܟܘܡܢܬܢܘ ܢܦܩ ܗܘܐ، سيدنا ܦܛܪܝܪܟܘ ܙܟܐ ܥܝܘܙ ܡܢ ܡܪܒܐ، ܬܡܘ ܐܝܕܪܒܘ، ܗܘܚܐ بشكل أبداً ܕܠܘ ܚܫܘܒܘ، ܕܠܘ، ܝܥܢܝ ܟܘ ܒܗ ܫܘܩܠ ܥܡ ܪܝܫܘܢܐ، ܥܡ ܐܢܝ ܕܟܘ ܕܝܫܝ ܘܥܡ ܐܝܕܢ، ܘܣܪܝܘܝܘ، ܘܬܡܘ ܟܘ ܡܚܬ ܟܘ ܐܡܪ، 10 ܕسبتمبر ܕ11، ܘܒܝܘܛܢܘ ܐܡܐ ܣܝܠܢܝ ܟܠܗ ܕܗܘܝ ܒܐܡܪܝܟܐ، ܒنيويورك، ܗܢܝ ܒܬܪܝܗܝ ܐܝ صهيونية. ܗܢ ܣܬܐ ܬܡ منطق بعثي ومنطق عرب مقابل ܕܝܗܘܕܝܐ. ܝܥܢܝ ܟܠܗ ܡܝܚܘ ܐܝܕܪܒܘ، ܡܪܒܠܗ ܘܥܡ ܐܝܕܢ ܕܠܝܬ ܠܗ ܡܗܘ ܫܩܘܠܐ ܕܠܝܬ ܠܗ علاقة ܥܡ ܝܣܪܝܠ، ܟܘܝܢܐ ܕܫܡܢ ܐܠܗ ܥܠ ܕܪܒܘ، ܕܘ system عربي ܝܥܢܝ، ܘܦܛܪܝܪܟܘ ܒܗܢܝܕܐ ܟܘ ܡܚܘܐ، ܟܘ ܡܚܬ ܗܬܐ ܒܩܕܘܪܐ ܕܝܗܘܕܝܐ ܐܠܗ ܕܪܠܗ ܐܝ صهيونية ܕܪܠܗ، ܐܗܢܐ ܒܢܝܘܢܐ ܕܐܡܪܝܟܐ. ܗܢܝ ܡܦܩܝ ܠܗ ܚܕ WikiLeaks، ܝܥܢܝ، ܗܘܝ ܠܗ ܡܣܝܡܘܢܘ role ܒܓܠܒܐ ܡܕܘܢܐ، ܠܘ ܡܕܒܪܘܢܐ ܕܐ ܓܘܠܝܐܢ ܐܣܢܓ. ܝܐ، ܗܝ ܟܫܘܒܐ ܡܬܫܓܠ ܫܡܘܥܐ ܠܣܢܐ، ܝܥܢܝ، ܒܫܪܘܪܐ ܡܕܐ ܕܣܡ ܠܗ ܛܪܐ ܠܗ ܙܡܘܡܐ ܪܒܐ ܒܒܪܝܬܘ ܟܠܗ، ܘinvestigative، ܝܥܢܝ، ܓܠܝܢܘܪܐ ܗܘܚܐ ܚܕܘܬܐ ܐܘ ܚܕܘ group ܟܬܠܗ ܢܘܩܘܣܐ ܟܬܒ ܒܒܪܝܬܘ، ܐܝܢܐ ܩܐ ܗܢ ܣܬܢܐ ܕمحكم ܟܬܘܒܐ ܕܪܒܘ ܪܒܬܘ ܠܓܠܝܢܘܪܘܬܘ ܚܪܬܘ investigative. ܝܐ، إن شاء الله ܡܛܐ ܠܝ ܚܐܪܘܬܐ ܕܝܗ، ܛܠܒܝܢܐ ܠܗ ܚܐܪܘܬܘ. ܘܕܟܪܢ ܟܡܢܘ ܟܬܒܐ ܟܘܡܢܬܪ̈ܐ ܡܕܐ، ܟܘܡܢܬܪ̈ܐ ܕܢ ܫܓܠ ܐܕܝܘܡ ܒܫ ܟܬܒܐ ܡܕܐ، ܠܐ ܟܬܒܐ ܥܠܘ ܗܢܘ، ܥܠܘ ܣܝܦܘ comment، ܗܢܘ، ܗܬܣܬܐ ܟܡܐ ܚܒܝܒܐ ܫܡܘ ܗܢܘ، ܐܘ ܝܘܡܐ، ܐܘ ܫܘܚܠܦܐ ܕܐܘ ܝܘܡܐ، ܡܢ ܡܥܢܐ ܟܬܠܗ ܚܕ ܫܡܐ ܕܢܚܘ ܓܒܪܝܐܝܠ ܟܐܡܪ ܒܝܘܡܢ̈ܐ 5000 ܚܙܝܪܢ، ܘgenocide ܕܘ ܣܝܦܘ ܝܘ، ܩܝܐ ܐܚܢܢ ܠܐ ܟܣܝܡܝܢܐ ܬܚܪܣܝܘܬܐ. ܐܚܢܢ ܚܕ تلفزيون ܠܐ ܟܡܝܕܝܢܐ ܐܘ ܙܒܢܢܘ محاطب، ܐܚܢܢ ܓܘ ܟܠܝܢܐ ܥܠ 24 ܒܝܪܚܐ ܕܢܝܣܢ، ܘܝܘܡܐ ܕܡܕܝܐ ܕܒܪܝܬܐ ܟܠܗ ܟܐ ܡܫܓܘܠܐ ܥܠ ܝܙܒܘܬܬܐ، ܐܚܢܢ ܣܬܝܢܐ ܩܝܐ ܓܘ ܡܫܓܘܠܝܢܐ. ܥܠ ܒ15 ܒܚܙܝܪܢ، ܐܚܢܢ ܚܘܒܘ ܚܕ ܓܘ ܡܫܓܘܠܝܢܐ، ܒܝܢ ܚܕܘܕܐ ܓܘ ܡܫܓܘܠܝܢܐ. ܒܣ ܐܝܢܐ ܩܕ ܣܝܡܝܢܐ ܬܚܪܣܝܘܬܐ ܝܐ ܣܝܡܝܢܐ ܡܝܕܘܢܐ، 24 ܒܢܝܣܢ، ܟܝܬܘ chance ܩܘܠܝܢܐ ܣܬܐ ܡܫܡܥ ܙܬܪ. ܡܝܚܣ ܪܚܪܬ ܣܬܐ ܟܝܬܘ ܐܢܫ̈ܐ ܕܟܐ ܣܝܡܝ ܚܛܪܙ ܥܠ ܝܘܡܢ̈ܐ، ܚܕ ܗܪܟܐ ܚܪܝܢܐ، ܡܚܒܝܢܐ ܠܗ، ܫܒܘ، ܫܒܘ. ܟܐܡܪ ܒܬܪ 107 ܫܢ̈ܐ، ܝܥܢܝ، ܘܫܘܚܠܦܐ ܕܘ ܝܘܡܢ̈ܐ ܠܐ ܬܘܐ ܛܪܝܣܐ، ܓܘܢܝܐ ܗܘܚܐ ܘܐܝܟܠܝܬܐ ܕܗ، ܘܗܬܐ ܟܐ ܡܬܝܩܢܐ ܡܚܙܝܬܐ، ܕܟܡ ܬܚܩ ܒܝܢܐ ܫܐ ܘܫܐ ܡܬܝܩܢܐ ܟܐ ܦܠܓܝ ܚܙܝܬܬܐ، ܗܢܘ ܐܘ ܙܒܢܐ ܘܫܘܚܠܦܐ ܕܘ ܙܒܢܐ، ܓܠܒܐ ܦܘܕܐ ܪܒܐ ܝܘ، ܟܐ ܡܡܬ ܘܫܐ ܝܥܢܝ. ܐܝܢܐ ܩܝܐ ܟܡܐ ܡܕ ܟܬܒܐ ܓܒܝ ܗܢܘ، ܡܕ ܚܪܢܐ ܕܠܘܦܘ ܫܝܢܐ ܩܝܐ ܬܚܪܣܝܬܢ ܡܬܝܡܝܢܐ ܠܗ. ܦܪܓܘܢܐ ܡܝܩܪܐ، ܡܬܢܐ ܠܝ ܚܪܬܐ ܕܝ ܬܚܪܣܝܬܢ ܕܛܝܒܐ. ܬܘܕܝ ܣܓܝ ܕܗܘܝ ܕܘܠܢ، ܦܪܓܘܢܐ ܕܦܪܓܚ ܥܠܝܢܐ، ܘܡܦܨܘܚܝܢܐ ܣܢܝ ܫܒܬܐ ܕܘܬܐ ܕܚܘܙܝܢܐ ܩܘܢܐ ܩܚܬܘ، ܗܪܟܐ ܐܣܝܪܝܐ TV. ܬܘܕܝ ܣܓܝ ܘܠܐ ܠܝ ܛܘܒܐ.